Pterosaur, marvelous ideas. Exclusive marble at lowest prices in Europe. Flooring, kitchen counters and bathrooms. Strong capabilities in cut-to-size marble floors starting at 39 euros per square meter. Deliveries throughout Europe. Get your quotation within 24 hours on the Pterosaur Marble website or on the phone number on the screen. Hej och välkommen till oss på Gotobed. Vi säljer sängar och sovrumstillbehör av högsta kvalitet från välkända varumärken. Carpe Diem är en utav de tillverkarna som vi samarbetar med. Och just nu har vi flertal erbjudanden som garanterar att du gör din bästa sängaffär. Så besök oss på www.gotobed.se eller någon utav våra butiker i Sickla köpkvarter eller Kungens Kurva. Och du, vi kan sängar. Designa är ett modernt och mångsidigt företag med ett unikt koncept och erbjuder material inom bygg, måleri och badrum. Läs mer på www.designa.se. Du kan också besöka butiken på Bergaholmsvägen 10 i Södertälje. Designa, allt för ditt bygge. ܡܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܐܕܝܘܡ ܐܣܬܐ ܒܬܚܪܙܬܘ ܕܬܫܪܝܬܘ ܕܛܝܒܐ، ܐܕܝܘܡ 17 ܒܝܪܚܐ ܕܐܝܠܘܠ 2019. ܘܟܘܬ ܟܠܢ ܩܐ ܓܢܘܩܠܝܢܢ ܟܘ ܐܛܝܒܐ ܐܫܘܫܘܛܐ ܕܟܘܐ ܚܕܪܐ ܕܘܥܐ ܡܝܕܢ ܒܐܬܪ̈ܘܬܐ ܡܫܚܠܦ̈ܐ، ܡܘ ܥܝܪܩ، ܡܝ ܣܘܪܝܐ، ܡܝ ܬܘܪܟܝܐ ܘܗܘ ܚܕ ܡܝ ܕܘܟܘܬܐ ܓܝܪ ܐܣܬܐ. ܐܕܝܘܡ ܐܣܬܐ ܐܘܢܐ ܘܫܡܥܢܐ ܒܘ ܣܬܘܕܝܘ ܥܡܝܟܘ ܒܩܦܝܨܘܬܐ ܗܘ ܚܕ ܐܘ ܪܝܫܘ ܕܬܚܪܙܬܘ ܐܝ ܢܘܩܙܘ ܩܡܝܬܘ ܕܓܕܪܫܝܢܐ ܠܗ، ܐܘ ܟܢܘܫܝܘ ܕܗܘܝ ܒܥܢܩܪܐ ܐܬܡܠ ܥܠ ܣܘܪܝܐ، ܒܝܢ ܪܘܣܝܐ، ܬܘܪܟܝܐ ܘܐܝܪܢ، ܗܢܘ ܡܢ ܗܘܝ ܡܝܢܗ. ܐܝ جمهورية ܕܡܝܢܐ عربية ܕܣܘܪܝܐ، ܟܕ ܡܪܠܢ ܒܘ ܥܝܪܩ ܐܣܬܐ داعش ܟܘ ܡܩܛܘܠܘ، ܟܘ ܡܩܫܘܥܘ، ܒܣ ܐܘ ܡܚܝܕܐ، ܐܘ ܐܝܕܝܘܠܘܓܝܐ ܕܐ ܟܘ ܫܘܓܠ، ܟܘ ܡܗܠܟ ܒܐܬܪ̈ܘܬܐ ܬܢܝ ܒܫܟܠܬ ܡܫܚܠܦ̈ܐ، ܗܪ ܟܣܬܐ ܐܬܝܘ ܒܩܡܘܬܝܢܐ ܒܚܡܐ ܒܙܒܘܬܘ ܗܬܐ ܓܢܘܩܠܝܢܢ ܟܘܝܘ. ܐܕܠܒ ܡܢ ܟܘܐ ܒܘ ܟܢܘܫܝܢܐ ܕܥܢܩܪܐ ܡܢ ܡܝܪܐ ܥܠܗ. ܐܫܝܚܘܬ، ܝܥܢܝ ܐ ܥܫܪܝܘܬܐ ܕܟܝܬܘ ܒܕܝܪ ܐܙܘܪ، ܡܢ message، ܡܢ ܡܠܬܘ ܟܒܥܝ ܡܫܡܥܝ، ܠܐ ܟܘܪܡܢܓܠܝܐ ܦܓܐ، ܟܡܝ ܠܐ ܟܡܩܒܠܝܢܐ ܐܘ ܡܕܐ ܕܟܘܐ، ܓܕܪܫܝܢܐ ܠܗ ܗܬܐ. ܒܘ ܥܝܪܩ ܟܝܬܘ ܙܒܘܬܘ ܕjournalist ܐܣܦܢܝ ܕܝܟܘ ܐܪܓܐ، ܐ ܚܝܠܐ ܕܝ ܦܫܡܪܓܐ ܕܒܪܙܢܝ ܙܒܛܗ ܘܚܒܫܗ، ܗܢܘ ܩܝܘ ܣܡܗ ܓܡܫܓܘܠܝܢܐ ܥܠܗ. سيدنا ܦܛܪܝܪܟ ܚܘܠܘ ܐܝܣܩܘ ܣܡܠܗ ܡܩܪܚܘܢܘܬܘ interessant ܚܘܙܝܢܐ ܗܬܐ ܡܢ ܟܘܒܥ ܕܘܡܪ، ܠܐ ܝܟܘ ܟܘܒܥ ܡܫܕܪ ܐܝ ܐܓܪܬܐ ܕܗ. ܥܡܢܘܐܝܠ ܚܘܫܒܐ ܛܪܝܠܗ ܡܘ ܦܪܠܡܢܬܘ ܢܦܩ ܒܬܪ ܡܕ ܝܘܢܕܡ ܟܢܐ ܥܒܪ ܡܝ ܕܘܟܬܐ. ܘܟܬܠܢ ܓܝܪ ܫܝܠܐ ܐܣܬܐ ܚܠܝܛܐ ܐܫܡܘ ܡܘ ܣܘܝܬ ܐܓܪܬܘ ܝܐ ܟܬܒܬܘ article ܡܢܚܬܐ ܠܐܘܙܓܢ ܟܠܕܘ ܝܥܩܘܒ ܪܘܥܝܘ ܥܠ ܐܘ ܫܝܠܘ ܕܝ ܛܒܝܬܘ ܘܥܠ ܐ ܡܚܘܝܐ ܕܟܘܐ ܒܘ ܣܘܝܬ ܓܡܫܓܘܠܝܢܐ، ܦܪܠܡܢܬܘ ܟܡܝ ܚܠܝܩ، ܝܐ ܓܡܚܠܩ ܦܪܠܡܢܬܘ ܗܘܝ ܟܢܘܫܝܘ ܐܥܠܐ ܒܘ ܐܪܡܢܝܣܬܢ، ܗܬܐ ܐܘ ܐܨܠܝܕܐ ܡܢ ܝܘ ܓܕܘܥܪܝܢܢ ܟܘ. سيدنا ܚܣܝܘ ܓܘܪܓ ܨܠܝܒܐ ܣܡܠܗ ܡܡܠܘ ܒܘ ܝܘܡܘ، ܒܘ ܕܘܟܪܘܢܘ ܕܝ ܐܫܘܪܐ ܕܗܢܐ ܕܐ ܥܠܘܝܐ، ܕܐ ܫܝܥܐ. ܗܪܟܐ ܡܢ ܡܕܘܢܐ ܡܪܠܗ، ܗܢܘ ܓܕ ܡܠܚܩܝܢܢ ܟܘ ܡܫܡܥܝܢܐ ܠܗ ܡܝ ܩܘܠܗ، ܘܚܣܝܐ ܚܬܐ ܟܘܐ ܒܣܘܪܝܐ. ܗܢܝ ܟܠܗ ܓܡܠܝܡܝܢܐ ܢܐ ܐܘܢܘ ܫܡܥܢ ܓܘ ܥܒܪܝܢܐ ܒܙ ܥܪܘܬܬܐ. ܫܡܥܢ ܒܘܕܝܢܐ ܡܘ ܗܢܘ ܡܘ ܟܢܘܫܝܘ ܕܗܘܝ ܐܬܡܠ ܒܥܢܩܪܐ. ܣܘܪܝܐ، ܠܘ ܣܘܪܝܐ ܠܐ ܬܘܐ ܛܡܘ طبعا، ܒܣ ܡܝ ܕܪܒܐ ܕܣܘܪܝܐ ܟܝܬܘ ܪܘܣܝܐ ܘܐܝܪܢ ܘܬܘܪܟܝܐ. ܡܢ ܢܦܩ ܐܝ نتيجة ܕܘ ܟܢܘܫܝܢܐ ܡܢ ܡܪܠܗ ܐܘ ܡܕܐ ܕܟܝܘ ܐܘܠܨܘܝܘ ܐܝܒܗ؟ ܝܥܢܝ ܗܢܘ ܐܘ ܟܢܘܫܝܘ ܕܚܡܫܝܘ ܕܟܘܐ، ܐܘ ܟܢܘܫܝܘ ܩܡܘܝܘ ܟܬܘܐ ܒܫܬܘ ܕ2017، ܥܘܕܘ ܐܚܢܐ ܒܫܬܘ ܕ2019، ܗܢܘ ܐܘ ܟܢܘܫܝܘ ܕܚܡܫܝܘ ܕܟܘܐ، ܥܠ ܫܘܝܘܬܐ ܕܬܠܬܐ ܪ̈ܫܢܐ ܕܬܠܬܐ ܐܬܪ̈ܘܬܐ ܕܪܘܣܝܐ ܘܐܝܪܢ ܘܬܘܪܟܝܐ ܥܠ ܫܘܘܠܐ ܕܣܘܪܝܝܐ ܛܡܐ. ܟܕܥܝܢܐ ܐܬܠܬܐ ܐܬܪ̈ܘܬܢܝ ܗܢܢܐ ܕܟܬܢܐ ܐܕܡܢ̈ܐ ܕܐܣܬܢܐ ܕܐܘܝܘܬܐ ܕܟܡܝܣܘܡܐ ܛܡܐ ܐܘ ܢܣܝܘܢܐ ܕܫܪܝܐ ܕܩܛܪܐ ܕܟܝܬܐ ܒܣܘܪܝܐ، ܝܥܢܝ ܐܫܪܝܐ ܦܘܠܝܛܝܩܝܐ ܠܩܛܪܐ ܕܟܝܬܐ ܒܣܘܪܝܐ، ܘܕܡܫܪܐ ܗܘܐ ܠܗ ܒܙܒܢܢܟ ܝܥܢܝ. ܡܕܐ ܚܕܬܐ ܒܟܢܫܝܢܐ ܕܣܝܡ ܐܬܡܠ ܡܫܓܠܗ ܐܝܒܗ ܐܘ ܒܢܦܩ ܡܢܗ ܒܘܝܢܐ ܒܚܪܝܬܐ ܕܡܡܠܠܐ، ܒܘܝܢܐ ܟܚܘܝܣ ܥܠ ܟܡܐ ܢܘܩܙ̈ܐ ܟܒܥܢܐ ܦܬܢܐ ܥܠܝܗܝ ܟܪܝܐ. ܢܘܩܙܐ ܩܡܝܐ ܗܘ إنه ܣܘܪܝܐ ܗܝܝܐ ܡܫܠܛܬܐ ܥܠ ܪܘܚܐ، ܗܝܝܐ ܝܥܢܝ ܟܬܠܗ ܣܝܕܝܕܐ، ܟܢܛܪܐ ܪܘܚܐ ܒܚܝܠܐ ܕܟܬܠܗ، ܗܝܐ ܐܪܥܐ ܫܪܝܐ، ܟܬܠܗ استقلاليܕܐ، ܘܗܝܐ ܡܚܝܕܬܐ ܝܐ ܐܪܥܝܕܐ ܟܠܙܡ ܕܡܚܝܕܐ ܘܠܐ ܟܘܐ ܕܡܦܠܘܓܐ ܘܠܐ ܕܘܐ ܬܡܕܐ ܐܝܒܗ. ܕܬܪܝ ܡܫܓܠܢ ܕܣܬܢܐ ܐܝܒܗ ܥܠ إنه ܗܢܐ ܕܠܐ ܟܡܩܒܠܝ ܐܓܘܠܢ ܕܘܐ ܠܐ ܗܕܘܝܐ ܒܬܪ ܡܦܣܩܢܐ ܕܡܬܠܐ ܐܡܪܝܟܐ ܘܒܬܪ ܡܦܣܩܢܐ ܕܐܝܣܪܐܝܠ، ܥܠ إنه ܐܡܪܝܟܐ ܡܘܕܐ ܣܬܢܐ إنه ܐܓܘܠܢ ܗܘܝ ܦܠܩܐ ܡܐ ܐܝܣܪܐܝܠ. ܗܪܟܐ ܟܠܗ ܟܡܝ إنه ܗܢܐ ܠܐ ܟܡܩܒܠܝ ܐܡܕܢܐ إنه ܕܡܝܣܡ، ܟܡܝ ܠܗ تهويد، ܝܥܢܝ ܡܝܣܘܡܐ ܗܕܝܬܐ ܐܓܘܠܢ. ܘܟܡܐܢ ܗܢܐ ܣܬܢܐ ܟܘܢܢ مقابل ܕܗܓܘܡܐ ܕܟܣܝܡܘܢܢ ܐܝܣܪܐܝܠ ܥܠ ܕܘܟܘܬܐ ܒܐܪܥܘܬܐ ܕܣܘܪܝܐ، ܒܡܚܝܬܘܬܐ ܒܛܝܣܬܘܬܐ ܘܒܡܕܘܢܢܝ. ܢܘܩܙܐ ܕܬܠܬ ܕܟܠܢ ܐܥܠܗ إنه ܗܝܐ ܫܘܘܠܐ ܕܐܕܠܒ، ܗܘ ܣܬܢܐ ܡܪܗ إنه ܟܠܙܡ ܡܢܚܬܝܢܐ ܐܒܠܒܘܠܐ ܘܩܛܪܐ ܕܟܝܬ ܒܐܕܠܒ ܘܡܚܝܘ ܕܟܠܗ ܟܘܐ ܛܡܐ، ܣܝܡܝܢܐ ܡܚܦܝܢܐ التوتر ܟܡܝ ܠܗ ܕܟܝܬ ܛܡܐ. ܕܢ ܐܪܒܥ إنه ܗܢܐ ܗܬܐ ܣܬܢܐ غلبة ܡܪܢܐ ܐܘܠܨܝܬܐ ܕܟܠܝܢܐ ܓܒܐ، إنه ܗܢܐ ܠܐ ܟܡܩܒܠܝ ܕܡܚܠܩ ܐܝܟܢܝܘܬܐ ܚܕܬܐ، واقع ܚܕܬܐ ܒܣܘܪܝܐ، بحجة إنه والله ܟܝܬܐ ܩܪܘܒܐ مقابل ܕܡ ܐܪܗܒܢ̈ܐ. ܘܡܪܗ ܣܬܢܐ ܠܐ ܟܡܩܒܠܝ، ܒܐܫܡܐ ܡܪܗ ܠܐ ܟܡܩܒܠܝ ܕܡܝܣܡ ܡܕܒܪܢܘܬܐ، ܫܘܠܛܢܐ ܝܘܬܢܝܐ ܐܘ ܡܕܒܪܢܘܬܐ ܝܘܬܢܝܬܐ. ܡܕܢܐ ܗܢܐ ܟܡܝ ܡܕܐ ܠܬܝܐ ܢܡܘܣܝܐ ܕܡܝܣܡ ܡܕܢܐ. ܗܬܐ ܐܓܪܬܐ ܠܐ ܩܪܕܘܝܐ. ܒܚܪܝܬܐ ܡܘܕܥܗ إنه ܫܘܘܠܐ ܕܣܥܬܐ ܢܡܘܣܝܬܐ ܬܐܝܡ. ܝܥܢܝ ܗܘܝ ܐܬܝ ܠܗܘܝܐ إنه ܡܬܦܩܐ ܡܬܐܘܝܠܢ ܟܠܗ ܐܓܒ̈ܐ ܥܠ ܢܫܡܢ̈ܐ ܕܣܥܬܐ ܢܡܘܣܝܬܐ. ܗܢܐ ܐܢ ܢܘܩܙ̈ܐ ܗܘܚܐ ܚܡܫܐ ܐܫܬܐ ܢܘܩܙ̈ܐ ܫܪ̈ܫܝܐ ܕܡܫܓܠܢ ܐܝܒܝܗ، أكيد ܡܫܓܠܢ ܗܢܐ ܣܬܢܐ ܒܨܒܘܬܐ ܒܝܢܬܝܗܝ ܚܕ ܐܬܪ̈ܘܬܐ، ܟܠ ܬܪܝ ܐܬܪ̈ܘܬܐ ܠܚܕܘܕܐ ܡܫܓܠܢ ܣܬܢܐ، ܒܣ ܐܚܢܢ ܚܕ ܡܐܡܪ ܠܝ ܫܘܘܠܐ ܕܣܘܪܝܝܐ ܗܘ ܕܟܡܗܡܠܢ ܒܕܪܩܘ ܩܡܝܐ. ܦܘܬܝܢ ܡܘܕܥ ܠܗ ܣܬܢܐ ܒܬܪ ܣܡܗ ܚܕ press conference، ܠܩܝܘ ܥܡ ܓܠܝܘܢܘܪ̈ܐ، ܡܫܓܠܢ ܐܝܒܗ ܦܘܬܝܢ ܡܪ ܠܗ إنه ܗܘ ܢܩܚܪܬܐ ܡܐܟܕ ܠܗ ܥܠ ܐܚܕܘܝܘܬܐ ܕܢ ܐܪܥܘܬܐ ܕܣܘܪܝܐ، ܠܐ ܟܡܩܒܠ ܕܡܦܠܘܓܝ، ܘܟܐܡܪ ܒܬܪ ܡܐ ܕܘܐ ܫܪܝܐ ܠܩܛܪܐ ܕܟܝܬ ܒܣܘܪܝܐ، ܟܠܗ ܐܫܘܘܠ̈ܐ ܕܟܬܢܐ ܡܨܝܪ̈ܐ ܒܫܝܢܐ ܕܣܘܪܝܐ ܘܒܬܪܘܪ ܕܟܝܘܐ ܒܣܘܪܝܐ، ܢܩܝܟܐ ܟܠܙܡ ܫܘܠܛܢܘܬܐ ܕܣܘܪܝܐ ܡܕܥܪܐ، ܗܬܐ ܣܬܢܐ ܐܠܨܝܬܐ ܝܐ، ܕܡܕܥܪܐ ܫܘܠܛܢܘܬܝܕܐ ܥܠ ܟܠܗ ܐܢ ܐܪܥܘܬܐ ܕܣܘܪܝܐ. ܝܥܢܝ ܢܩܚܪܬܐ ܕܥܪܐ ܫܘܠܛܢܘܬܐ ܕܣܘܪܝܐ، ܕܘܝܐ ܡܟܪܟܐ ܫܘܘܠܐ ܕܣܘܪܝܐ ܟܠܗ، ܢܩܝܟܐ ܠܐ ܟܕܘܐ ܡܕܒܪܢܝܘܬܐ ܗܪܟܐ ܘܛܡܐ ܢܩܝܐ ܡܥܢܬܐ ܒܫܓܠܝܬܐ. طبعا ܡܕܐ ܚܪܢܐ ܣܬܢܐ ܡܪܗ ܦܘܬܝܢ، وبالنسبة ܠܚܝܠܘܬܐ ܢܘܟܪ̈ܝܐ ܕܟܝܬ ܒܣܘܪܝܐ، ܗܢܝ ܣܬܢܐ ܟܠܗ ܟܠܙܡ ܡܓܪܫܝ، ܘܫܟܝܚܘܬܐ ܕܐܡܪܝܟܐ، طبعا ܐܢ ܚܝܠܘܬܐ ܦܠܚܘܝܐ ܕܠܬܢܐ ܢܡܘܣܝܐ ܛܡܐ. ܘܟܐܡܪ ܣܬܢܐ إنه ܫܟܝܚܘܬܐ ܕܐܡܪܝܟܐ ܛܡܐ، ܘܬܪܡܦ ܕܝܠܢܐܝܬ ܡܪ ܠܗ إنه ܟܕ ܡܓܪܫܝܢܐ. ܟܐܡܪ ܐܚܢܢ ܝܥܢܝ ܟܚܝܪܝܢܐ ܥܠ إنه ܐܡܕܢܐ ܟܕ ܕܘܐ. ܝܥܢܝ ܐܡܪܝܟܐ ܟܕ ܡܓܪܫܐ ܒܚܪܝܬܐ ܡܐ ܣܘܪܝܐ. ܗܢܐ غلبة ܡܐܟܕ ܠܗ ܐܥܠܗ ܛܡܐ. ܡܟܠܢܘ ܗܪܟܐ ܫܡܥܢ ܐܘ ܗܢܐ ܕܟܡܬ ܐܝ ܣܥܬܐ ܕܘ ܢܡܘܣܐ ܐܣܢܝܐ. خالص. ܝܥܢܝ ܡܢܝ ܡܥܢܐ ܕܐ؟ ܝܥܢܝ ܗܢܟ ܡܒܝܢܐ ܣܥܬܐ ܕܟܡܫܓܠܐ ܥܠ ܐܘ ܢܡܘܣܐ ܐܣܢܝܐ، ܝܣܬܐ ܐܘ ܡܝܣܝܢܝܕܐ ܚܕ ܢܘܩܙܐ ܫܦܝܥܝܢܐ ܠܗ، ܝܥܢܝ ܦܐܫ ܐܘ ܡܬܫܓܠ ܥܠܗ. ܠܐ، إنه ܗܢܐ ܡܬܚܡܝ ܐܢ ܢܫܡܢ̈ܐ ܕܡܬܚܬܝ ܛܡܐ ܐܝܒܗ، ܡܬܐܘܝܠܢ، ܡܬܦܩܐ ܟܠܗ ܐܓܒ̈ܐ ܐܥܠܗ، ܘܚܕ ܡܐܡܪ ܠܗ ܓܝܪ ܦܬܪܣܘܢ، ܟܕ ܡܘܕܥ ܐܥܠܗ ܒܠܟܐ ܒܚܪܝܬܐ ܕܝܪܚܢܐ، 26 ܒܝܪܚܐ، ܒܟܢܫܝܐ ܓܘܢܝܐ ܕܟܡܝܣܡ ܒܐܡܘܬܐ ܡܚܝܕܘܬܐ، ܟܕ ܡܘܕܥ ܒܠܟܐ ܛܡܐ، ܐܘ ܒܠܟܐ ܡܛܡܐ ܡܝܬܡܪ ܪܫܡܐܝܬ إنه ܡܫܪܐ ܠܗ ܥܒܘܕܐ ܕܣܥܬܬ̈ܐ. ܐܘܟܝ، ܗܪܟܐ ܟܝܬ ܡܕܐ interessant، ܝܥܢܝ ܐܘ ܟܢܫܝܢܐ ܒܐܢܩܪܐ، ܡܒܝܢ ܠܗ ܐܘ ܚܛܘܛܐ ܥܠ ܐܘ ܫܘܓܠܐ ܕܝ ܣܘܚܬܐ ܐܝ ܣܘܢܝܬܐ ܐܝ ܚܬܬܐ. ܘܗܪܟܐ ܓܝܪ ܦܝܬܪܣܘܢ ܟܡܩܒܠ ܐܘ ܡܕܐ ܕܢܦܩ ܡܘܟ ܢܫܝܢܐ ܐܝܢܐ ܩܝܘ. ܗܢܐ، ܠܬܢܐ ܗܢܐ ܕܣܡܐ، ܝܥܢܝ، ܗܝ ܐܩܬܪܐ ܟܡܪܢܐ ܦܐܫ ܟܠܙܡ، ܝܥܢܝ، ܐܢܫ̈ܐ ܟܠܗ ܦܐܫ ܟܕܥܝ ܠܗ. ܓܢܝܦ ܠܐ ܦܐܫ ܠܗ ܕܘܪܐ ܒܫܪܝܐ ܕܩܛܪܐ ܕܣܘܪܝܐ. ܝܥܢܝ ܗܢܐ ܟܠܗ ܡܥܩܒܢ̈ܐ ܟܚܘܙܢ. ܐܫܘ ܘܠܐ ܕܫܪܝܐ ܕܩܛܪܐ ܕܣܘܪܝܐ ܐܥܕܐ ܠܝܬܐ غير ܐܣܬܢܐ ܟܠܗ ܟܥܒܕܐ ܥܠܗ. ܐܣܬܢܐ ܝܥܢܝ ܐܬܠܬܐ ܐܬܪ̈ܘܬܐ ܬܢܝ. ܪܘܣܝܐ ܘܐܝܪܢ ܘܬܘܪܟܝܐ ܝܥܢܝ. ܐܬܠܬܐ ܬܢܝ ܐܥܕܐ ܡܬܦܩܐ، ܟܠ ܚܕ ܡܢ ܓܡܬܠ ܠܟܦܪܩ، ܒܣ ܐܬܠܬܐ ܡܬܦܩܐ ܥܠ ܣܥܬܬ̈ܐ ܢܡܘܣܝܬܐ، ܥܠ ܢܫܡܢ̈ܐ ܟܠܗ، ܐܓܒ̈ܐ ܟܠܗ ܡܬܦܩܐ. ܒܣ ܓܕܘܒܢ ܪܫܡܝܘܬܐ ܠܣܥܬܐ ܢܡܘܣܝܬܐ، ܘܠܐ ܐܡܘܬܐ ܡܚܝܕܘܬܐ، ܐܕܝܐ إنه والله ܐܫܒܝܠܐ ܕܪܒܐ ܕܓܢܝܦ، ܗܘ ܝܘ ܕܟܠܗ ܟܡܠܟ. ܦܗܢܐ ܐܫܓܠܝܬ̈ܐ ܐܡܝܢܐܝܬ ܐܚܢܢ ܟܠܗ ܟܡܠܟܝܢܐ ܠܦܘܬ ܕܩܢܘܢܐ، ܕܦܣܩܢܐ ܕܢܦܩ ܡܐ ܐܡܘܬܐ ܡܚܝܕܘܬܐ 2254، ܘܒܥܝܢ ܕܙܒܢܐ، ܐܝܟܐ ܡܕܐ ܟܡܬܘܕܥ ܪܫܡܐܝܬ ܥܠ ܫܘܫܛܐ ܚܕܬܐ ܟܡܚܬܝ ܠܗ ܒܐ ܐܡܘܬܐ ܡܚܝܕܘܬܐ. ܡܘܚܐ ܓܝܪ ܦܝܬܪܣܘܢ ܡܒܪܟܐ، ܗܢܐ ܐܬܠܬܐ ܒܟܢܫܝܢܐ ܣܬܢܐ، ܡܒܪܟܐ ܥܒܕܐ ܕܟܣܡ ܠܗ ܓܝܪ ܦܝܬܪܣܘܢ ܘܡܪܗ إنه ܟܕܣܢܕܝ ܠܗ. ܝܐ، ܗܢܐ ܝܘ ܓܠܒܐ interessant ܝܘ ܩܝܟܐ ܟܠܢܐ ܥܠ ܐܘ ܫܝܐ ܠܢܐ. ܒܘ ܙܒܢܢܐ ܟܠܗ، ܒܢ ܫܢܢܝ ܟܠܗ، ܒܐ ܐܝܬܘܝܘܬܐ سياسي، ܕܘܟܬܐ ܠܐ ܟܘܪܡܢܓ ܠܝܘ. ܒܟܢܫܝܢܝ. ܝܥܢܝ، ܐܥܕܐ ܐܝܢܐ ܩܕ ܬܘܪܟܝܐ ܘܐܝܪܢ ܘܪܘܣܝܐ ܪܘܕܢ ܥܠ ܡܕܐ، ܘܡܚܬܝ ܠܗ ܐܢܐ ܩܐ ܒܣܝܦܐ ܕܐ ܐܡܘܬܐ ܡܚܝܕܘܬܐ ܒܓܝܪ ܦܝܬܪܣܘܢ، ܘܕܘܒܠܗ قالب ܚܘܙܬ ܝܥܢܝ ܗܢܐ ܟܘܬܦܩܝ ܐܘ ܫܝܐ ܠܗ. ܐܝ معنى ܕܐ ܬܡܣܬܐ ܐ ܟܘܪܡܢܓ ܠܬܐ مفتح ܦܝܡܐ ܥܠ ܛܒܠܝܬܐ، ܘܐܥܕܘ ܡܕܐ ܕܟܡܚܘܐ، ܘܒܝܘܡܢ ܝܐ ܚܪܝܐ، ܒܕܠܗ ܡܝ ܚܣܪܐ ܕܐ ܟܘܪܡܢܓ، ܣܝܡܝ parasite، ܣܝܡܝ ܩܘܠܐ، ܣܝܡܝ ܓܙܢܘܬ، ܝܘ ܩܝܘ ܐܚܢܢ ܟܘܒܝܬܠܢ سلاح، ܟܡܝܬܘ ܐܝ ܡܚܪܝܒܘ، ܓܒܘܪܐ ܗܬܘ، ܒܛܠܐ ܗܬܘ، ܙܘܟܘ ܩܛܠܘ ܡܩܛܠܘ، ܒܣ ܥܠ ܛܒܠܝܘܬܐ ܕܐ ܒܙܪܐ ܒܣܘܪܝܐ، ܠܬܢܐ ܒܬܘ ܕܘܟܬܐ. ܒܕܠܗ ܡܫܓܘܠ ܝܐ ܫܝܐ ܠܢܝ ܝܥܢܝ. ܐܥܕܘ ܐܝܢܐ ܩܕ ܒܕܠܗ ܕܡܚܝܣܝ ܝܥܢܝ. ܒܕܠܗ ܡܚܝܣܝ. ܝܥܢܝ، ܐܝܢܐ ܩܕ ܥܠ ܛܒܠܝܬܐ ܠܘܬ، ܐܝܢܐ ܩܕ ܡܦܠܘܓܐ ܐܝܬܠܡܬܐ. ܝܥܢܝ تمام، ܣܡܢܐ ܠܘܟ ܐܘ ܫܘܓܠܐ ܥܓܝܩܐ ܕܐܡܪܝܟܐ ܬܡܐ ܒܠܟܝ، ܒܣ ܥܠ ܛܒܠܝܬܐ ܠܐ ܡܚܬ ܠܗ ܠܘܟ. ܝܥܢܝ ܗܢܟ ܒܕܠܗ ܡܚܫܒܝ ܐܡܪܝܟܢܝܐ، ܩܝܘ ܟܡܘܚܬܠܢ، ܝܥܢܝ ܦܘܡܦܐ ܒܛܠܐ ܗܬܘ، ܓܒܘܪܐ ܗܬܘ، ܒܣ ܒܐ ܒܙܪܐ، ܫܡܝܢܐ ܠܝܬ، ܐܚܢܢ ܠܝܬ، ܠܬܢܐ ܫܟܝܚܐ ܝܥܢܝ. ܥܠ ܐܘܟܐ ܐܥܕܘ ܗܬܐ، ܐܝܢܐ ܩܝܘ ܟܘܝܘ، ܗܢܘ، ܝܥܢܝ ܕܪܓܐ ܚܕܬܐ، ܡܫܩܠܐ ܚܕܬܐ ܐܝܢܐ ܩܝܘ ܒܣܘܚܬܐ ܕܢܡܘܣܐ ܕܣܘܢܝܐ. ܘܒܫܪܝܐ، ܬܪܡܝܢܐ ܦܘܠܝܛܝܩܝܐ ܠܩܛܪܐ ܕܟܝܬ ܒܣܘܪܝܐ، ܝܥܢܝ. لأنه ܐܥܕܘ ܟܠܗ، ܟܠ ܡܕܐ ܡܨܝܪܐ ܝܘ ܒܫܪܝܐ ܦܘܠܝܛܝܩܝܐ. ܝܥܢܝ ܥܠ ܝܪܥܐ ܟܠܗ ܟܘܐ ܡܗܘܐ ܘܫܩܘܠܐ، ܟܠܗ ܟܘܐ ܡܬܦܩܐ ܝܢܐ ܥܠ إنه ܟܡܢܕܦܝ ܐܡܕܐ ܕܟܠܗ ܟܝܬ ܬܡܐ، ܒܫܠܝܘ ܙܝܢܐ ܚܪܝܬܐ ܕܣܡܘܠܢ ܒܐܕܠܒ، ܓܝܣܐ ܕܣܘܪܝܐ ܘܡܘܕܥ ܠܗ ܥܠ ܪܘܣܝܐ إنه ܠܐ ܦܐܫ ܟܡܘܚܢ، ܘܟܦܬܚܝ ܡܥܒܪܐ ܕܫܝܢܐ ܕܡܘܦܩܝ ܐܝܒܗ ܒܟܡܝܠܗ ܒܬܠ ܕܗܘܪ، ܕܢܦܩܝ، ܬܪܡܝܢܐ ܐܢܫ̈ܐ ܬܡܐ ܝܠܝ ܟܒܥܝ ܢܦܩܝ ܡ ܐܕܠܒ، ܘܕܙܢ ܠܕܘܟܘܬܐ ܚܪ̈ܢܐ ܕܟܬܢܐ ܠܗ ܠܬܚܡܝܕܐ ܕܫܘܠܛܢܐ ܘܦܬܚܐ ܕܪܒܢܐ، ܘܥܘܕܘ ܣܢܐ ܡܘܕܥܐ إنه 13 ܒܝܪܚܐ ܗܘܝ ܡܛܝܒܐ ܠܓܢ ܡܣܬܩܒܠܝ ܐܢܫ̈ܐ ܕܟܒܥܝ ܡܗܙܡܝ ܡ ܐܕܠܒ، ܒܣ ܬܡܐ ܣܬܢܐ جبهة النصرة ܠܟܠܗ ܟܒܥܐ. ܐܡܕܐ ܕܟܒܥܢܐ ܕܡܪܢܐ ܠܗ إنه ܦܠܚܘܝܬ ܐܫܪܝܐ ܟܡܚܘܐ ܐܙܘܠܐ ܝܘ ܠܬܝܘܡܐ ܠܚܪܝܬܐ، ܒܐܘܪܚܐ ܕܟܬܝܘ ܡܬܐܘܝܐ ܐܥܠܗ، ܡܬܦܩܐ ܐܥܠܗ، ܪܘܣܝܐ ܡܓܒܐ، ܣܘܪܝܐ ܡܥܡܐ، ܘܡܓܒܐ ܚܪܢܐ ܬܘܪܟܝܐ ܝܘ بالنسبة ܠܐܕܠܒ، ܠܫܘܘܠܐ ܕܐܕܠܒ. ܫܘܘܠܐ ܕܦܐܫ ܚܪܢܐ ܕܡܛܐ ܠܘܟ بحث ܕܝܕܗ ܗܘ ܕܐ ܩܘܪܕܝܐ، ܝܥܢܝ ܐܚܢܢ ܢܩܕ ܟܡܝܢܐ ܩܘܪܕܝܐ، ܟܠܢ ܩܨܕܝܢܐ كمان ܐ PYD، ܟܠܢ ܩܨܕܝܢܐ ܐ PKK، ܟܠܢ ܩܨܕܝܢܐ ܐ ܡܕܒܪܢܘܬܐ ܝܬܢܝܬܐ ܕܟܝܬ ܬܡܐ، ܒܣ ܠܐ مجلس وطني كردي ܕܟܬܝܘ ܗܫ ܫܟܝܚܐ ܒܣܩܒܠܘܝܘܬܐ ܘܟܬܠܗ ܐܡ ܡܬܠܢܝ ܕܣܬܢܐ ܒܣܥܬܐ ܢܡܘܣܝܬܐ. ܝܥܢܝ ܗܢܟ ܟܬܐ ܐܡ ܡܬܠܢܝܬܐ ܘܟܘܬܐ ܠܒܘܠܝ ܡܡܠܐ ܕܡܝܩܪܐ. Parenthèse ܫܡܥܢ، ܝܥܢܝ ܒܚܪܝܬܐ ܐ ܟܘܪܕ ܟܝܬܘ، ܝܥܢܝ ܢܫ̈ܐ ܕܡܫܓܠ ܒܝ ܙܒܘܬܬܐ، ܟܝ ܒܝ ܕܐܡܪ، ܠܐ ܟܝܬܘ ܟܘܪܕ ܥܠ ܛܒܠܝܬܐ. ܗܬܐ ܝܘ. ܒܣ ܠܬܝܘ PYD، ܗܢܐ ܫܝܐ ܠܗ ܚܪܢܐ ܝܥܢܝ. ܗܬܐ ܝܘ. ܗܢܐ ܐܡܕܐ ܕܟܒܥܝ ܕܡܝ ܠܗ إنه ܐ ܩܘܪܕܝܐ ܫܟܝܚܐ ܝܢܐ، مجلس وطني كردي ܫܟܝܚܐ ܝܘ ܬܡܐ، ܥܡ ܕܢܦܩ ܦܠܩܐ ܡܢܗ ܚܕ ܓܒܐ ܕܚܡܝܕ ܕܪܘܝܫ ܢܦܩ ܡܢܗ ܘܣܛܪ، ܒܣ ܗܫ ܫܟܝܚܐ ܝܘ ܒܣܩܒܠܘܝܘܬܐ، ܗܫ ܫܟܝܚܐ ܝܘ ܒܣܥܬܐ ܕܣܘܘܕܐ، ܘܡܡܬܠܢܝ ܕܗ ܬܪܡܝܢܐ ܒܣܥܬܐ ܢܡܘܣܝܬܐ ܫܟܝܚܐ ܝܢܐ. ܘܟܘܬܐ ܠܒܘܠܝ ܡܡܠܐ ܕܡܝܩܪܐ ܓܒܪܝܐܝܠ ܡܘܫܐ، ܕܟܬܘܐ ܒܙܒܢܝܕܐ ܗܘܐ ܡܫܠܗ ܕܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܡܪܠܗ إنه ܠܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܟܬܠܗ ܬܪܝ ܡܡܬܠܢ̈ܐ ܒܣܥܬܬ̈ܐ ܐܢܡܘܣܝܬܐ، ܒنفس ܙܒܢܐ ܕܩܘܪ̈ܕܝܐ ܘܡܢܝܢܬ̈ܐ ܪܒܐ، كمان ܟܬܐ ܬܪܝ ܡܡܬܠܢ̈ܐ، ܘܗܘܐ ܛܡܐ ܟܐܡܪ ܓܚܙܝܢܐ إنه ܗܬܐ ܫܡܢܬܐ، يعني ܠܓ ܡܚܘܝܐ ܐܝܪ̈ܘܬܐ ܛܡܐ ܐܩܘܪ̈ܕܝܐ. ܠܓ ܡܬܠܐ ܐܩܘܪ̈ܕܝܐ كاملة، لأنه ܠܓ ܡܚܘܝܐ ܐܝܪ̈ܘܬܐ، لأنه ܬܪܝ، ܐܚܢܐ ܒܡܢܝܢܝܕܢ ܐܢܐ ܥܝܡܐ ܘܗܢܐ ܒܡܢܝܢܬ̈ܐ ܪܒܐ، ܐܝܬܠܢ ܟܬܪ ܬܪܝ ܡܡܬܠܢ̈ܐ. ܒܣ ܟܬܐ ܡܡܬܠܢ̈ܐ حتى ܒܣܥܬܐ ܐܢܡܘܣܝܬܐ ܕܟܡܝܣܘܡ. ܒܣ ܐܫܪܝܐ ܐܫܘܠܐ ܕܣܥܬܐ ܐܢܡܘܣܝܬܐ، ܐܫܘܪܝܐ ܐܝܒܐ ܡܨܝܪܝܐ ܒܓܠܒܐ ܫܘܘܠܐ. ܐܥܕܘ ܟܚܙܝܢܐ ܚܕܐ ܡܐ ܫܘܘܠܐ ܣܬܢܐ، ܥܝܪܩ، ܘܙܝܪܐ ܕܒܪܘܝܬܐ ܕܥܝܪܩ ܛܠܒܠܗ إنه ܣܘܪܝܐ ܕܥܪܐ ܠجامعة عربية، ܠܚܕܢܝܘܬܐ ܥܪܒܝܬܐ، ܘܡܕܥܪܝ ܐܗܕܐ ܡܘܬܝܕܐ ܛܡܐ ܒܬܪ ܡܐ ܡܬܟܠܝܐ ܒܬܪ 2011، ܒܬܪ ܡܐ ܡܫܪܐ ܠܗ ܩܘܡܐ ܒܣܘܪܝܐ. ܛܡܐ ܒܡܗܘܐ ܘܫܩܘܠܐ ܕܟܠ ܟܘܐ ܛܡܐ، ܡܪܗ إنه ܓܠܘܙܡ ܟܡܐ ܢܘܩܙ̈ܐ ܕܣܝܡܘܠܢ ܫܘܠܛܢܘܬܐ ܕܣܘܪܝܐ، حتى ܕܡܝ ܬܩܒܠܐ ܡܝ ܬܕܥܪܐ. ܘܡܚܨܐ ܡܪܗ ܐܫܘܠܐ ܕܓܠܘܝܐ، ܘܒܟܢܫܝܢܐ ܕܬܪܡܝܢܐ ܕܣܝܡ ܒܐܢܩܪܐ ܥܘܕܐ ܒܚܪܝܬܬܐ، ܓܠܒܐ ܣܗܡܐ ܪܒܐ ܟܬܘܐ ܐܫܘܠܐ ܕܓܠܘܝܐ ܘܕܥܪܐ ܕܓܠܘܝܐ، ܐܝ ܕܪܒܐ ܓܕܘܐ، ܥܘܕܐ ܟܬܝܢܐ ܐܪܕܘܓܢ ܡܟܘܡܪ ܐܥܠܗ. ܬܪܝ ܐܫܘܠܐ ܚܪܢܐ إنه ܐܢ ܢܫ̈ܐ ܕܟܬܢܐ ܡܗܙܡܐ ܡܦܠܚܘܬܐ ܡܕܐ ܕܡܫܪܐ ܩܛܪܬܐ ܡܐ عسكرية ܕܟܝܬ ܥܠܝܗ، ܕܛܠܝܒܐ ܝܢܐ وكذا، ܗܢܝ ܣܬܢܐ ܫܘܘܠܢܐ ܓܠܘܙܡ ܡܫܪܐ ܘܠܦܘܝܫ، ܥܘܕܐ ܒܚܪܝܬܬܐ ܡܘܦܩܠܗ بشار الأسد، ܡܘܦܩܠܗ ܦܣܩܘܢܐ، عفو عام ܟܡܝܠܗ. ܠܬܝܘ ܓܠܒܐ ܥܠ عسكرية، ܒܣ ܟܝܬܘ ܦܠܩܐ ܡܢܗ ܣܬܢܐ ܓܡܫܓܠ ܥܠ عسكرية، ܒܠܟܐ ܗܢܘ ܣܬܢܐ ܕܪܒܘܝܘ ܕܓܡܫܓܠ ܐܝܒܗ. طبعا ܗܢܘ ܙܐ ܬܪ ܡܕܐ ܠܐ ܣܪܚܘܢܐ ܝܘ، يعني ܠܫܘܘܠܐ ܕܟܝܬ ܐܝܒܗ جرائم، ܟܝ ܒܗ ܩܛܠܐ، ܟܝ ܒܗ ܓܢܘܒܐ، ܟܝ ܒܗ ܢܗܘܒܐ. ܙܐ ܬܪ ܓܡܘܝܕ ܫܘܘܠܢܝ ܠܐܝܕܘ، ܒܣ ܟܝܬܘ ܫܘܘܠܐ ܕعسكرية ܣܬܢܐ ܒܐܝܕܘ، ܛܡܐ ܣܬܢܐ ܡܝܕܘܝܘ ܒܦܣܩܘܢܢܐ ܕܡܕܠܗ بشار الأسد، ܒܠܟܐ ܗܢܘ ܣܬܢܐ ܟܙܐ ܒܥܝܢ ܕܕܘܟܬܘ. ܐܫܘܠܐ ܕܬܠܬ ܕܟܛܠܒܝ ܐܝܒܗ ܗܘܐ إنه ܐܫܘܠܐ ܢܡܘܣܘܝܐ ܐܘ ܐܫܪܝܐ ܦܘܠܝܛܝܩܘܝܐ ܠܩܛܪܐ ܕܣܘܪܝܐ ܕܡܠܟ ܕܘܣܬ ܠܩܕܡ ܫܦܝܪܐ، ܘܗܪܟܐ ܓܚܙܝܢܐ كمان ܒܟܢܫܝܢܐ ܕܣܝܡ ܒܐܢܩܪܐ ܗܢܘ ܣܬܢܐ ܡܝܕ. ܛܡܐ ܓܡܫܓܠ ܚܕ ܡܐ ܟܐܡܪ أحمد شكري، ܕܟܬܝܘ ܘܙܝܪܐ ܕܒܪܘܝܬܐ ܕܡܨܪ، ܛܡܐ ܣܬܢܐ ܟܐܡܪ ܠܓܢ ܕܫܘܘܠܐ ܕܕܥܪܐ ܕܣܘܪܝܐ، ܟܐܡܪ ܒܬܪ ܡܐ ܣܘܪܝܐ ܕܣܝܡܐ ܐܡ ܡܕܘܢܢܝ ܟܠܗ، ܐܢܩܝܟܐ ܕܥܘܪܝܕܐ ܠܚܕܢܝܘܬܐ ܥܪܒܝܬܐ، ܠجامعة عربية، ܓܕܘܐ ܫܘܘܠܐ ܕܙܒܢܐ ܘܓܡܝ ܩܪܪ ܐܢܩܝܟܐ ܐܝܡܐ ܓܕܙܐ. ܐܝܐ ܥܠ ܐܪܥܐ ܟܚܙܝܢܐ ܫܚܠܘܦܐ، ܐܬܡܠ ܚܙܐ ܠܝ ܫܕܝܐ، يعني ܫܪܟܐ ܕܐܘܬܠܐ ܪܒܐ ܕܒܪܝܬܐ ܚܕܐ ܡܢܝ. فرنسا. ܦܬܚܠܗ ܦܐܫ ܐܘܬܠܘܬ ܗܢܐ ܒܘܫܡ. يعني ܟܘܒܕܢ ܕܥܪܝ ܐܗܢܐ، ܐܢܐ ܣܘܪ̈ܐ normal ܠܘ normal. ܐܝ ܬܘܬܘ ܕܐܢܩܪܐ، ܡܢ ܬܥܒܬܬܐ، يعني ܡܢ ܐܬܢ ܠܚܕܘܕܐ ܥܠܘ ܫܝܘܠܐ ܕܐܝܕܠܒ. ܐܘܢܘ ܡܕܐ ܕܫܡܥܢܐ ܐܕܝܘܡܐ ܡܨܬ ܠܝ ܣܦܪܝܬܐ ܥܠܘ ܚܒܪܝܕܢ ܡܪܟ ܬܘܡܣ ܡܐ ܐܡܪܝܟܐ، ܕܟܘܒܐ ܡܩܪܚܘܢܘܬܐ ܠܐ ܡܕܝܪ ܡܫܚܠܦܐ ܘܒܝܢ ܬܢܝ ܐܬܪܟܣܬܐ. ܟܐܡܪ، يعني، ܗܝܐ ܟܘܣܘܝܡ ܗܘܟܐ analyse، ܡܢܘ ܢܘܓ ܡܘܦܩܢܐ ܫܝܘܠܐ ܡܦܢܝ ܐܥܠܐ ܥܠܘ analyse ܐܢܣܬܐ ܡܢ ܟܡܐ ܕܫܡܥܢ، ܘܛܝܒܘ ܒܘܣܬܐ ܚܕ ܗܢܘ ܡܘܕܥܘܢܘܬܐ ܕܘ ܒܝܢܐ ܠܗ. ܗܝܐ ܟܐܡܪ، يعني، ܟܠ ܐܘ ܫܝܘܠܐ ܗܘܝܘ ܥܠܝ ܡܫܝܢܘܬܐ ܕܝܣܪܝܠ. ܘܝܣܪܝܠ ܐܝܢܐ ܩܕ ܒܚܫܒܘܢܐ ܛܪܝܘ ܐܘܩܪܒܘ ܡܕܘܡ، ܐܒܠܒܘܠܐ ܡܕܘܡܝ، ܠܛܒܘܬܐ ܕܝܘ. ܒܣ ܟܐܡܪ، بالعكس، ܡܩܕ ܡܚܪܒܝܘ ܥܡܢܘ، ܡܩܕ ܬܘܐ ܐܘ سلاح ܒܝܕܘܬܝܗ، ܟܬܘܢ ܝܠܝܦܐ ܠܐܘܩܪܒܘ ܘܠܘ ܚܪܒܘ، ܘܝܠܝܦܐ ܠܘ سلاح ܙܬܪ. يعني، ܐܝ ܩܢܛܘ ܥܠ ܝܣܪܝܠ ܓܕ ܙܝܕܘ ܠܘ ܓܢܩܨܘ. ܡܘܚܐ ܐܘ ܫܝܢܘ ܕܘܬܐ ܠܣܘܪܝܐ، ܗܬܐ ܠܓܢ ܕܘ ܫܝܢܘ ܕܝܣܪܝܠ ܣܬܐ ܛܒܬܘ ܝܘ. ܘܐܝܕܠܒ ܐܘ ܫܝܘܠܐ ܕܐܝܕܠܒ ܟܠܗ ܗܢܘܝܘ ܘܪܝܕܐ مهم ܐܕܪܒܐ، ܕܟܙܢ ܡܐ ܚܠܒ ܠܘܫܡ، ܟܡܝ M4 ܝܐ ܘM5 ܢܐ. يعني، ܐܘ ܐܝܗܢܐ ܟܠܗ ܥܠܬܐ، يعني، ܣܘܪܝܐ ܡܚܪܪܘܠܘܟ، ܡܢܕܦܘܠܘܟ، ܒܣ ܐܘ ܘܪܝܕܐ ܕܟܘ ܢܩܠܝ ܚܝܐ، ܡܘܟܠܘ، ܫܬܘܝܘ، يعني، ܐܘ ܡܕܐ ܕܟܘܬܠܗ ܟܠܗ، ܐܕܪܒܐ ܠܬܢܐ تحت control ܝܕܐ، ܠܓ ܡܩܒܠܘ، يعني، ܡܘܚܐ. ܘܡܘܚܐ ܓܡܕܘܡ ܐܘ ܫܝܘܠܐ ܕܐܝܕܠܒ، ܬܘܪܟܝܐ ܡܢ ܕܡܘ ܛܪ ܕܡܘ، ܗܢ ܓܡܕܘܡܝ ܒܘ ܗܢܬܐ، ܒܘ ܐܘܦܪܣܝܘܢܬܐ، ܒܘ تنظيف ܬܡܘ. ܡܢ ܟܡܐ ܕܥܠܝ ܚܝܪܬܘ ܕܘ ܡܪܟ ܘܡܢ ܗܘܝ ܗܢܟ ܡܢ ܐܬܢ ܠܚܕܘܕܐ. ܒܫܘܘܠ ܓܬܝܢܘ ܠܚܝܪܬܘ ܕܡܪܟ ܒܬܪ ܓܬܝܢܘ. ܫܘܘܠܐ ܕܝܣܪܝܠ ܘأمنية ܕܝܣܪܝܠ ܘܡܩܝܣ ܝܣܪܝܠ ܓܡܗܡܠܗ ܕܙܘܝܕ ܡܕܘܡ ܐܩܪܒܘ ܒܣܘܪܝܐ. ܐܩܪܒܘ ܕܣܘܪܝܐ ܕܡܕܘܡ ܗܝܐ ܡܕܐ ܕܟܒܥܘܠܗ ܝܣܪܝܠ إنه ܕܣܘܪܝܐ ܕܡܚܠܘ ܙܬܪ ܘܙܬܪ ܕܘܝܘ أضعف، ܕܘܝܘ ܡܚܠܬܘ ܙܬܪ. ܕܣܘܪܝܐ. ܗܢܘ ܐܫܘܐ ܠܢܘ غلب ܓܡܗܐ ܡ ܐܝܣܪܐܝܠ، لأنه ܒܥܐ ܣܘܪܝܕܐ ܥܡ ܪܘܣܝܐ، ܐܘܥܕܘ ܟܠܟ ܕܥܪܘ ܢܩܐ ܚܝܬܘ ܓܡ ܡܕܥܪܘ ܫܡܢܬܘ ܡܚܝ ܠܝܕܐ، ܐܘ ܓܕܘܬܢ ܐܝܘ ܡܕܘܬܢ ܓܡ ܡܕܥܪܘ ܫܡܢܬܘ ܡܚܝ ܠܝܕܐ. ܒܣ ܓܠܘܙܡ ܣܬܢܐ ܕܕܥܝܢܐ إنه ܪܘܣܝܐ ܘܐܝܣܪܐܝܠ ܐܐ ܣܘܪܬܐ غلبة ܛܘܢܐ. ܡܢ ܩܕ ܡܝܢܐ ܦܘܬܝܢ، ܡܢ ܩܕ ܐܬܝ ܠܫܠܛܢܘܬܘ ܒܛܡܘ، ܗܢܝ 13 ܢܩܬ ܓܠܘܩܢ ܥܡ ܚܕܘܕܐ ܒܡܘܣܟܘ ܢܬܢܝܗܘ ܘܦܘܬܝܢ. 13 ܢܩܬ ܒܡܘܣܟܘ. ܘܗܢܘ ܣܢܐ ܓܡܚܘܐ ܡܩܝܣܐ ܐܐ ܣܘܪ̈ܐ ܩܘܝܢܐ ܒܝܢܘܬܝܗܝ. ܕܬܪܝ، ܐܫܘܐ ܠܘ ܕܐܡܢܝܐ ܕܐܝܣܪܐܝܠ، يمكن ܐܡܢܝܐ ܕܐܝܣܪܐܝܠ ܒܙܒܢܘ ܕܟܬܘܐ ܐܝܒܐ ܐܫܠܛܢܘܬܘ ܕܣܘܪܝܐ، ܒܬܪ ܡܩܪܘܒܘ ܕ73، يمكن ܐܡܢܝܐ ܕܐܝܣܪܐܝܠ ܡܓܒܘ ܕܣܘܪܝܐ، ܒܬ ܚܘܡܝܕܐ ܥܡ ܣܘܪܝܐ، ܠܬܘܢ ܒܫܝܢܘ ܚܕ ܙܒܢܘܟܐ. ܐܘ ܠܝܬܘ ܐܬܝ ܐܬܪ ܫܠܛܢܘܬܘ ممكن ܕܐܬܝ ܥܠ ܝܪܥܘܟܐ، ܕܘܒܘ ܫܝܢܘ ܠܐܝܣܪܐܝܠ ܙܬܪ ܡܫܝܢܢܘ. ܢܩܝܘ ܐܫܘܐ ܠܘ ܕܐܝܣܪܐܝܠ ܡܢܝܘ ܕܟܒܥܘ ܠܗ ܡܐ ܣܘܪܝܐ، ܟܒܥܘ ܐܝܪܢ ܡܐ ܣܘܪܝܐ، ܕܡܪܚܩܘ ܡܝܪܐ، ܕܡܪܚܩܝ ܐܢܐ ܣܘܪ̈ܐ ܡܐ، ܟܡܝܠܗ، ܡܐ الشيعة ܕܐܝܪܢ، ܘܗܢܘ ܟܕܥܝܢܐ ܐܡܝܕܐ ܕܓܡܙܥ ܐܝܣܪܐܝܠ ܝܘ ܐܘܥܕܘ ܙܬܪ ܡܝܕܐ. ܐܢ ܟܬܠܐ شيعة ܒܬܝܡܢܘ ܒجنوب ܕܠܒܢܢ، ܘܟܝܬܘ الشيعة ܣܬܢܐ ܕܩܘܢ ܒܣܘܪܝܐ، ܥܡ ܫܠܛܢܘܬܘ ܕܣܘܪܝܐ ܘܣܢܕܝ ܣܘܪܝܐ، ܢܩܝܟܐ ܓܡܝܬܫܓܠ. حتى ܒܟܢܫܝܢܘ، ܐܡܝܕܐ ܕܡܫܓܠܢ ܐܥܠܗ إنه ܕܡܟܠܢ ܐܡ ܚܝܬܘܬܐ ܕܪܘܣܝܐ، ܕܐܝܣܪܐܝܠ ܒܣܘܪܝܐ، ܗܘ ܐܫܘܐ ܠܘ ܟܘܬܝܘ ܣܒܒ ܕܐܝܪܢ ܟܬܝܘ ܫܟܚܬܘ ܒܟܢܫܝܢܝ، ܘܫܘܐ ܠܢܘ غلبة ܓܡܗܡ. ܒܣ ܡܩܝܣ مهم ܝܘ ܬܪܡܝܢܐ ܪܘܣܝܐ، ܪܘܣܝܐ ܐܝܫ ܟܢܫܝܘ ܕܣܡܠܐ ܐܚܪܘܝܘ ܕܦܘܬܝܢ ܗܢܐ ܠܦܝܬ ܐܥܠܗ ܟܡܘ ܝܘܡܐ ܒܝܢ ܦܘܬܝܢ ܘܢܬܢܝܗܘ. ܦܗܢܐ ܐܝ ܣܘܪ̈ܐ ܒܝܢܘܬܝܗܝ ܟܡܝܢܐ ܝܢܐ ܘܡܚܝܬܐ ܝܢܐ ܟܠ ܡܝܕܐ ܥܠ ܛܒܠܝܬܘ. ܐܫܘܐ ܠܘ ܚܪܢܘ ܗܘ اللي ܡܢ ܗܘܝ ܛܡܘ ܠܓܢ ܕܐܕܠܒ، ܐܫܘܐ ܠܘ ܚܡܡܝ ܠܘ ܚܕܘ ܡܢܘ ܩܙܝܘܬܐ ܡܪܗ ܐܝ ܕܪܒܘ ܕܡܗܕܢ ܐܝ ܟܢܘܬܐ ܛܡܘ. ܛܡܘ ܡܫܓܠܗ ܐܪܕܘܓܢ، ܡܪܠܗ ܐܢܘ ܩܙܝܘܬܐ ܕܝܕܝܢܐ ܐܚܢܐ ܠܓܕ ܡܝܠܝܢܐ ܠܢ ܡܐ ܛܡܘ ܐܘܥܕܘ، ܒܣ ܒܫܓܠܝܐ ܕܡܪܘܠܗ ܦܘܬܝܢ، ܡܪܗ ܠܟܦܘܝܫ ܐܝܢܐ ܫܟܝܚܘܬܘ ܠܚܝܠܘܬܐ ܠܬܢܐ ܪܫܡܘܝܐ ܒܣܘܪܝܐ، ܒܙܒܢܘ ܕܩܘܝܡ ܒܬܪ ܡܐ ܡܗܠܟ ܫܡܢܬܘ ܐܫܘܐ ܠܘ، ܗܢܐ ܟܠܗ ܓܕ ܢܦܩܝ، ܠܓܕ ܦܝܫܝ ܡܛܡܘ. ܦܒܫܓܠܝܐ ܛܡܘ ܐܚܝܘܨܘ ܕܬܘܪܟܝܐ ܥܠ ܐܫܘܐ ܠܘ ܕܐܕܠܒ، ܟܬܘܐ غلبة ܢܩܘܨܘ ܚܕ ܡܝܕܐ ܕܓܡܛܠܒ، ܘܦܘܕܘ ܕܐܝܟܘ ܝܘ، ܥܡ إنه ܬܘܪܟܝܐ ܟܡܘ إنه والله ܐܘܥܕܘ جبهة النصرة، ܓܒܝܢܐ ܝܣܬܢܐ ܡܚܬܘ ܝܘ ܥܠ ܠܝܣܬܐ ܕܬܪܘܪ، ܒܣ ܟܠܗ ܒܪܝܬܘ ܟܕܥܘ ܐܐ ܣܘܪ̈ܐ، ܐܘܥܒܘܪܘ ܕܐܪܕܘܓܢ ܠܐܕܠܒ ܘܠܥܦܪܝܢ ܡܩܝܣ ܡܣܬܥܡܠܗ جبهة النصرة، ܡܩܐ ܟܬܠܗ ܐܝ ܣܘܪ̈ܐ ܥܡܐ. ܦܐܫܘܐ ܠܢܘ ܘܠܐ ܩܕܪ ܕܣܘܝܡ ܐܣܪܣܝܬܢܘ ܐܡ ܫܝܢܘ ܕܚܕܘܪ ܐܕܠܒ ܕ10 ܟܝܠܘܡܬܪ̈ܐ ܕܡܫܓܠܢ ܐܝܒܗ ܪܘܣܝܐ ܘܬܘܪܟܝܐ، لأنه ܐܥܠܗ ܣܬܢܐ ܡܚܬܐ 12 ܢܘ ܩܙܝܘܬܐ ܕܬܘܪܟܝܐ ܒܐܕܠܒ، ܥܠ ܠܐ ܩܕܪܝ ܡܡܛܢ ܐܫܘܐ ܠܘ ܠܚܪܝܬܘ. ܒܬܪ ܡܝܢܐ ܐܫܘܐ ܠܘ ܕܣܘܪܝܐ ܩܕܝܪܘ ܕܥܒܪܘ ܘܡܝܕܘ ܚܘ ܚܢ ܫܝܚܘܢ. ܘܒܬܪ ܡܐ ܚܢ ܫܝܚܘܢ ܚܕ ܡܐ ܡܪܠܝ ܡܪܗ إنه ܓܕ ܣܝܡܝ ܫܠܝܘ ܙܝܢܘ، ܠܓܢ ܦܬܚܝ ܐܝ ܕܪܒܘ ܠܣܘܘܕܘ، ܠܓܢ ܦܬܚܝ ܕܪܒܘ ܠܟܢܫܝܢܘ، ܠܓܢ ܡܝܡܬ. ܒܣ ܐܡܝܕܐ ܕܡܪܠܗ ܦܘܬܝܢ ܛܡܘ، ܡܪܠܗ ܣܘܪܝܐ ܐܙܝܬ ܩܝܕܝܘ ܕܡܕܦܥܘ ܥܠ ܝܪܥܝܕܐ، ܘܐܚܢܐ ܓܕ ܡܥܕܪܝܢܐ ܒܡܝܕܢܘ، ܝܥܢܝ. ܦܐܫܘܐ ܠܘ ܐܕܠܒ ܐܙܠܘ ܝܠ ܛܡܘ. ܚܕ ܡܪܠܝ ܠܘܟ ܡܥܒܪܘ ܕܬܚܘܡܐ ܕܣܡܗ ܒܬܠ ܕܗܘܪ، ܗܢܘ ܕܡܦܩܝ ܐܢܘܫܐ ܡܫܝܢܐ، ܥܘܕ ܫܠܛܢܘܬܘ ܕܣܘܪܝܐ ܟܠܟ ܚܝܨܘ ܐܥܠܗ، ܠܓܢ ܓܪܫܘ ܐܡ ܐܢܘܫܐ ܡܛܡܘ، ܕܠܬܢܐ ܡܥܡܐ ܫܪܫܘܝܐ ܡܐ ܛܡܘ، ܝܥܢܝ ܡܐ ܐܕܠܒ، لأنه ܟܕܥܝܢܐ ܐܕܠܒ ܐܬܝ ܠܗ ܓܠܘܝܐ ܡܐ ܣܘܪܝܐ ܟܠܗ، ܐܝܟܘ ܟܝܬܘ ܕܘܟܬܘ ܟܠܗ ܟܬܝܘ ܠܗ ܓܠܘܝܐ. ܦܗܢܐ ܟܠܗ ܕܢܦܩܝ ܡܐ ܛܡܘ ܘܒܠܟܐ ܕܥܪܝ ܠܓܢ ܡܝܣܡ ܫܪܘܝܘ ܠܩܛܪܬܐ ܕܟܝܬ ܛܡܘ، ܗܢܘ ܡܝܕܐ ܟܠܟ ܥܘܕܘ ܥܡܐ. ܝܥܢܝ ܟܝܒܢ ܕܡܝܢܐ ܐܕܠܒ ܡܓܒܘܪ ܓܨܦܝܘ، ܒܣ ܓܕ ܦܪܣܝ ܠܗ ܡܒܪܒܙܝ ܠܗ ܥܠ ܐܘ ܙܒܢܘ، ܘܠܓܢ ܬܘܪܟܝܐ ܣܬܐ ܒܦܘܬܢ ܒܝܬܬܘ ܡܚܠܨܘ ܪܘܚܐ ܡܓܪܘܫܘ ܡܐ ܬܡܘ. ܬܡܘ ܐܘܚܐ ܕܡܝܢܐ ܟܘܠܝܢܐ ܦܝܫܝܢܐ ܒܣܘܪܝܐ، ܐܘ رژيم ܘܪܘܣܝܐ ܟܢܐ ܗܝܕܝ ܗܝܕܝ ܟܡܢܕܦܝ ܐܕܠܒ. ܗܡ ܥܠ ܛܒܠܝܬܘ ܘܗܡ ܣܬܐ ܥܠ ܝܪܥܘ ܒܣܚܐ. ܒܣ ܒܥܝܢܝ ܙܒܢܘ ܠܬܢܐ ܚܠܝܐ، ܠܟܘ ܟܘܠܢ ܚܠܝܐ ܕܡܫܓܠܝ ܐܝ ܡܝܟܢܝܙܡܐ ܒܗܢܘܣܬܐ، ܒܓܘܙܪܬܣܬܐ. ܘܠܪܘܠ ܡܝ ܓܘܙܪܬܘ ܕܡܝܢܐ ܒܕܝܪ ܙܘܪ. ܟܘ ܚܘܙܝܢܘ ܚܙܝܠܝ ܡܐ ܟܡܘ ܕܘܟܘܬܐ، ܪܝܫܘܢܐ ܕܥܫܪܝܘܬܐ ܪܒܐ ܐܝܬܘܝܘܬܐ ܥܡ ܪܘܣ، ܗܢܝ ܟܡܝ ܐܚܢܐ ܠܓ ܡܩܒܠܝܢܐ ܫܠܛܢܘܬܘ ܘܐܝ ܫܠܛܢܘܬܘ ܕܟܘܪܡܢܓ ܟܘ ܣܝܡܝ أمر واقع ܥܠܝܢܐ، ܐܚܢܐ ܣܘܪܝܐ ܚܝܬܘ ܘܠܓ ܡܩܒܠܝܢܐ ܚܝܠܐ ܕܚܘܕܡ ܣܘܝܡ ܚܕܘܡܘ ܕܐܝܣܪܐܝܠ ܘܕܐܡܪܝܟܐ. ܗܢܘ ܡܢ ܟܘ ܡܕܪ ܫܡܥܢ ܚܪܟܐ ܬܢܝ. هي، ܒܟܢܫܝܢܘ ܟܡܐܢ ܕܐܢܩܪܐ ܟܠܗ ܫܘܐܠ̈ܐ ܟܕ ܡܡܠܠܢ ܡܨܝܪ̈ܐ ܝܢܐ ܒܚܕܘܕܐ، ܒܟܢܫܝܢܘ ܕܐܢܩܪܐ، ܝܥܢܝ ܐܡ ܥܩܒܘܢ̈ܐ ܟܠܗ ܚܪ̈ܐ ܘܕܚܝܪܬ ܕܡܕܐ ܕܟܬܘܒܐ، ܡܚܝܣܬ ܟܝ ܕܒܗܪܘ ܝܪܘܩܘ ܒܫܘܘܠܘ ܕܣܪܣܝܬܘ ܡܫܝܢܘ ܕܟܕ ܣܝܡܘܠܗ ܬܘܪܟܝܐ ܘܐܡܪܝܟܐ ܒܓܘܙܪܬܘ ܐܘ ܕܪܡܝܢܐ ܒܡܕܢܚܘ ܕܦܪܬ ܘܒܓܪܒܝܘ ܕܣܘܪܝܐ، ܐܢܘ ܐܣܪܣܝܬܢܘ ܕܡܝܣܡ ܐܝܪܢ ܡܩܒܠܬܘ ܝܘ ܐܝܒܗ ܒشكل ܡܢ ܐܫܟܐܠ، ܘܪܘܣܝܐ ܣܬܢܐ ܘܗܝ ܐܠ ܣܝܛܪܝܘ ܟܡܐܢ ܡܩܒܠܬܘ ܝܘ ܐܝܒܗ، ܘܗܬܐ ܬܪܝ ܬܠܘܬ ܢܩܬ ܗܘܝ ܡܡܠܘ ܟܡܚܘܐ ܐܢܘ ܟܝܬ ܩܒܘܠܢܘ، ܐܢܘ ܡܩܒܠ ܝܢܐ ܒܫܘܘܠܢܘ. ܗܢܘ ܡܕܐ ܕܟܬܘܪ̈ܐ ܒܣ ܟܡܐܢ ܒܥܝܢ ܕܙܒܢܘ ܟܡܫܓܘܠܝ ܒܐܘܝܘܬܘ ܕܥܕܢܐ، ܝܠܝ ܟܦܬܚܘ ܕܪܒܘ ܠܬܘܪܟܝܐ ܘܗܬܐ ܐܘܝܘܬܘ ܣܡܘܐܠܗ ܗܫ ܡܝܩܡ ܚܐܦܙ ܐܣܕ ܣܡܘܐܠܗ ܢܩܬ ܫܘܘܠܐ ܕܥܒܕܐܠܠܗ ܐܘܓܠܢ، ܕܡܘܦܩܘܢ ܡܢ ܣܘܪܝܐ. ܟܚܙܝܢܐ ܛܡܘ ܐܢܘ والله ܩܬܠܐ ܬܘܪܟܝܐ ܕܥܒܪܘ ܗܘܠ 500 ܟܝܠܘܡܬܪܬ ܒܢ ܐܪܥܘܬܐ ܕܪܡܝܢܐ ܕܣܘܪܝܐ، ܠܓܢ ܬܪܘܪ ܕܟܝܬܘ ܒܣܘܪܝܐ، ܕܩܨܕܝ PKK، ܕܟܝܬ ܛܡܘ ܕܡܕܦܥܝ ܐܠܗ. ܫܘܘܠܢܘ غلبة ܘܟܕ ܥܝܢܐ ܢܩܕ، أول ܢܩܕ ܕܥܪ ܐܥܕܘ ܡܬܘܕܥ ܪܫܡܘܐܝܬ ܐܢܘ ܟܡܝ ܬܩܒܠ ܐܝܒܗ ܘܫܘܠܛܢܘܬܐ ܕܣܘܪܝܐ ܟܡܩܒܠܘ ܐܝܒܗ، ܡܬܘܕܥ ܡܕܢܘ ܒܠܩܝܘ ܕܐܪܕܘܓܢ ܥܡ ܦܘܬܝܢ ܒܡܘܣܟܘ. ܡܫܓܠܢ ܐܝܒܗ. ܦܐ ܫܘܘܠܢܘ ܟܡܚܘܐ ܗܘ ܝܘ ܐܘ ܐܚܝܪܬܘ ܕܟܒܥܝܠܗ. ܘܣܪܣܝܬܢܘ ܡܫܝܢܘ ܟܕ ܡܟܠܐ ܟܒܥܘ ܕܡܘܠܗ ܐܡܪܝܟܐ، ܐܘ ܟܒܥܘ ܗܝ ܘܩܪܕܘܝܐ ܟܒܥܝ ܕܡܚܘܠܗ ܐܥܕܘ ܕܢܟܣܝܡܝܠܗ، ܡܪܗ ܡܐ 5 ܗܘܠ 14 ܟܝܠܘܡܬܪ. ܠܘ ܟܕ ܡܟܛܠܒܠܗ ܬܘܪܟܝܐ ܗܘܠ 30، 32 ܟܝܠܘܡܬܪ. ܡܐ 5 ܗܘܠ، ܟܚܙܝܢܐ ܐܡܢܝܘܢܘ ܕ5 ܗܘ ܝܘ ܐܫܟܝܚܘ. ܒܠܟܝ ܢܩܝܟܐ ܓܕܘܐ ܗܢܘ ܐܫܪܘ ܝܘ ܚܪܘ ܝܘ ܠܩܛܪܘ ܕܣܪܣܝܬܢܘ ܡܫܝܢܘ. ܒܣ ܥܡ ܡܘܚܐ، ܡܪܗ ܒܟܢܫܝܢܘ ܗܫ ܕܐܢܩܪܐ ܐܢܘ ܠܓ ܡܩܒܠܝ ܠܘ ܫܘܠܛܢܘ ܝܘܬܘܢܘܝܘ، ܘܠܓ ܡܩܒܠܝ ܣܬܢܐ ܦܘܠܘܓܘ ܒܘܬܪܘ ܕܣܘܪܝܐ ܕܘܐ، ܘܠܓ ܡܩܒܠܝ ܐܡܕܐ ܕܟܣܝܡܘܠܗ ܐܡܪܝܟܐ ܛܡܘ، ܗܬܐ إشارة ܘܨܘܥܘ ܝܘ ܠܩܪܕܘܝܐ. ܐܡܕܢܘ ܟܡܚܘܐ ܐܪܘܣ ܗܫ ܪܗܘܛܐ ܝܢܐ ܒܬܪܗ، ܟܚܙܝܢܐ ܣܡܗ ܠܩܝܘ ܟܡܐܢ ܒܫܒܬܐ ܕܦܐܬ، ܡܫܐܠܗ ܕܪܡܝܢܐ ܡܓܝܣܘ ܕܪܘܣܝܐ ܕܟܬܢܐ ܒܣܘܪܝܐ، ܥܡ ܥܫܪܬܘ ܕܒܓܪܐ، ܕܟܬܝܘ ܐܫܐ ܚܝܕܐ ܦܘܙ ܒܫܝܪ، ܡܫܓܠܢ ܛܡܘ، ܘܛܡܘ ܟܝܬܘ ܒܝܕܝܘܬ ܐܠܐ ܘܩܘܠܘ ܣܬܢܐ، ܟܡܫܓܘܠܝ ܥܠ ܐܢܘ ܗܢܐ ܟܡܝ ܥܠ ܪܘܚܝܐ، ܐܢܘ ܐܚܢܐ group ܡܙܝܢܐ ܝܢܐ، ܗܢܝ ܕܒܓܪܐ، ܘܐܚܢܐ ܡܛܝܒܐ ܝܢܐ، ܐܢܘ ܕܥܒܪܝܢܐ ܕܪܡܝܢܐ ܐܬܚܘܡܐ، طبعا ܠܐ ܟܐܡܪ ܐܬܚܘܡܐ، ܐܬܚܘܡܐ ܠܐ ܕܟܘܬܬܐ ܝܥܢܝ، ܟܐܡܪ ܓܠܘܙܡܝ ܬܢܕܦ ܩܕܪܝܢܐ ܡܢܕܦܝܢܐ ܡܬܚܘܡܐ ܕܥܝܪܩ ܗܘܠ ܪܩܐ. ܟܐܡܪ ܐܕܘܟܬܬܐ ܟܠܗ ܓܠܘܙܡܝ ܬܢܕܦܘ، ܘܐܕܘܟܬܬܐ ܠܝܬ ܫܟܝܚܘܬܐ ܠܩܪܕܘܝܐ ܐܝܒܗ، ܘܠܝܬ ܘܠܘ ܩܪܕܘܝܐ ܟܚܘܝܐ ܒܕܘܟܬܬܐ. طبعا ܗܢܐ ܗܘܚܐ ܟܡܝܠܗ ܒܣܘܟܘܠܢܘ، ܘܟܐܡܪ ܐܚܢܐ ܠܓ ܡܩܒܠܝܢܐ ܠܘ ܫܘܠܛܢܘ ܩܪܕܘܝܘ، ܠܘ ܩܪܕܘܝܐ، ܘܠܘ ܐܡܪܝܟܘܝܐ، ܘܠܘ حتى ܐܙܘܙ̈ܐ ܕܝܣܪܝܠ، ܠܐ ܡܪܠܗ ܝܣܪܝܠܘܝܐ، ܡܪܠܗ ܐܙܘܙ̈ܐ ܕܝܣܪܝܠ، ܘܚܝܠܘ ܕܟܬܠܗ ܕܟܡܫܕܪܘܠܗ ܒܠܟܐ ܥܠ ܕܪܒܘ ܕܓܝܪ ܢܘܫ̈ܐ، ويمكن ܗܬܐ ܣܬܢܐ إشارة ܠܐܙܘܙ̈ܐ ܕܟܘܬܢ ܥܠ ܕܪܒܘ ܕܩܛܪ ܘܡܐ ܩܛܪ ܘܗܢܝ، ܐܕܝܬ، ܟܐܡܪ ܐܢܘ ܗܢܝ ܟܠܗ ܠܓ ܡܩܒܠܝܢܐ ܕܘܢ ܛܡܘ، ܐܚܢܐ ܠܓ ܡܩܒܠܝܢܐ ܓܝܪ ܡܫܘܠܛܢܘ ܚܐ، ܗܘ ܕܒܫܐܪ ܐܠܐܣܕ ܕܘܐ ܥܠ ܡܪܝܫܝܢܐ. ܝܥܢܝ ܗܬܐ ܣܬܢܐ ܚܕܘ ܡܥܫܪܝܘܬܐ ܪܒܐ ܕܟܝܬ ܒܣܘܪܝܐ، ܐ ܒܓܪܐ ܠܬܢܐ ܢܥܝܡܐ ܒܣܘܪܝܐ، ܟܠܢ ܟܡܐܢ ܡܚܘܐܠܢ ܐܟܠܝܬܬܐ. ܒܣ ܠܓܢ ܕܣܪܣܝܬܢܘ ܡܫܝܢܘ ܗܫ ܟܕ ܡܪܢܘ، ܐܪܕܘܓܢ ܡܪܠܗ ܒܟܢܫܝܢܘ، ܡܪܠܗ ܐܚܢܐ ܟܕ ܒܝܢܐ ܙܒܢܘ ܕܬܪܝ ܫܒ̈ܐ ܦܐܫ، ܝܥܢܝ ܗܘܠ ܚܪܝܬܘ ܕܝܪܚܢܘ، ܐܢܘ ܕܡܝܣܡ ܡܕܐ، ܡܘܝ ܕܡܕܐ ܥܠ ܝܪܥܘ ܩܪܝܚܘ. ܝܥܢܝ. ܕܡܚܘܐ ܥܠ ܝܪܥܘ، ܕܡܕܢܘ ܕܠܐ ܡܝܣܡ، ܐܚܢܐ ܡܛܝܒܐ ܝܢܐ ܕܩܝܡܝܢܐ ܒܥܒܘܕܘ ܠܚܘܕܝܢܐ، ܕܣܝܡܝܢܐ ܠܗ. ܣܝܡܝܢܐ ܡܕܘܢܐ ܥܠ ܝܪܥܘ ܠܚܘܕܝܢܐ ܕܠܘ ܥܕܪܘܢܐ ܕܢܘܫܘ ܘܕܠܘ ܢܛܪܝܢܐ ܦܘܢܘܝܘ ܡܢܘܫܘ. ܗܪܟܐ ܟܝܬ ܡܕܐ interessant ܒܘܫ ܝܘܠܢܘ، ܝܥܢܝ ܐܡܪܝܟܐ ܣܡܠܗ ܐܘܝܘܬܘ ܥܡ ܬܘܪܟܝܐ ܠܓܢ ܡܚܡܝܘ ܘܢܛܪܘ ܐܬܚܘܡܝܕܐ ܘܚܘܠܩܘ ܡܫܝܢܘܬܘ ܡܩܒܠ ܕܡܢ؟ ܡܩܒܠ، ܝܥܢܝ ܒܥܝܢܐ ܕܬܘܪܟܝܐ ܡܩܒܠ ܕܝܗ ܦܝܓܐ. ܒܣ ܐܡܪܝܟܐ ܥܡܢ ܟܘ ܣܝܡܘ، ܟܘ ܟܪܟܘ ܕܘܪܝܐ ܥܠ ܐܬܚܘܡܐ، ܠܓܢ ܕܝ ܡܫܝܢܘܬܬܐ ܒܘ ܣܪܣܝܬܢܐ ܕܟܒܥܝ ܣܝܡܝ، ܥܡܝܗ ܦܝܓܐ. ܝܥܢܝ ܐܡܪܝܟܐ، ܐܘ ܡܕܐ، ܐܘ ܣܘܣ ܕܟܘܒܘ ܠܬܘܪܟܝܐ، ܓܕ ܚܘܠܩܝܢܐ ܗܪܟܐ ܣܪܣܝܬܘ، ܓܕ ܣܝܡܝܢܐ ܡܫܝܢܘܬܘ، ܒܥܝܢܐ ܕܬܘܪܟܝܐ، ܟܡܘ ܝܥܢܝ ܓܡܢܕܦܐ ܬܡܘ ܡܝܗ ܦܝܓܐ. ܒܣ ܐܡܪܝܟܐ بالعكس ܟܘ ܣܝܡܘ، ܝܥܢܝ ܝܐ ܐܪܕܘܓܢ ܒܝܕܥܬܘ ܟܡܗܘܪ، ܠܓܢ ܒܘ ܦܬܝܚܘ ܚܘܙܐ ܬܘܢܘ ܠܓ ܡܩܒܢܘ، ܠܐ ܟܘ ܩܘܕܪ ܣܘܝܡ ܡܕܐ. ܝܥܢܝ ܗܬܐ ܚܕܝ ܥܕܐ ܓܚܟܘ ܝܘ ܥܠ ܬܘܪܟܝܐ، ܟܘ ܚܝܘܕܘ. ܡܪܘܠܗ ܐܪܕܘܓܢ. ܘܝܣܬܐ ܓܡܚܒܝܘ. ܗܝܐ ܗܘܠܗ ܬܪܬܝ ܫܒܢܝ ܗܘܠܝ ܚܪܝܬܘ ܕܐܝܠܘܠ. ܐܝܢܐ ܩܝܘ ܓܡܚܒܐ، ܚܘܙܝܢܐ ܐܘ ܗܘܐ ܪܝܕܐ ܡܢ ܥܡܠܘ ܟܝܬܘ ܒܬܪܗ، ܓܡܚܒܐ. ܒܣ ܐܘ ܡܕܐ ܕܟܡܚܒܐ، ܡܕܐ ܟܝܬܘ، ܗܢܘ، ܒܠܟܐ ܐܪܕܘܓܢ ܚܙܐ ܠܗ ܬܪܡܦ، ܡܚܬܝܢܐ ܒܘܠܘ، ܬܪܡܦ ܒܥܠܡܢ ܡܙܓܪܛ ܠܗ، ܡܗܘܪ ܠܗ، ܩܕ ܛܘܪܢܘ ܠܘܟ، ܩܕ ܡܚܡܚܢܘ ܠܘܟ، ܝܥܢܝ ܩܕ ܡܢܚܬܝܢܐ ܠܘܟ ܠܝܪܥܘ، ܟܕ ܢܘܪܬ ܟܘܪܝܐ، ܟܕ ܐܘ ܐܝܪܢ، ܟܕ ܒܢܙܘܝܠܐ. ܥܠܢܝ ܟܠܗ ܕܡܙܓܪܛ ܠܗ ܒܬܪܐ ܙܠܗ ܐܘܡܪ ܬܘܟ ܣܝܡܝܢܐ ܫܝܢܘ. ܐܘ ܡܝܕܢܘ ܣܡ ܠܗ ܒܬܘܪܟܝܐ ܣܬܐ، ܡܗܕܕܐ ܠܗ ܬܘܪܟܝܐ، ܐܘܡܪ ܕܡܘܚܬ ܪܘܚܟ ܒܟܘܪܕ، ܐܘ ܐܝܩܘܢܘܡܝܐ ܕܟ ܓܡܦܪܦܣܢܘ ܠܗ. So ܒܠܟܐ ܐܡܐ ܕܘܢܢܝ ܟܘ ܚܘܙܢ، ܝܥܢܝ ܟܘܡܢܘ ܠܡܚܠܩܝܢܐ ܐܘ احتمال ܕܐܪܕܘܓܢ ܬܘܪܟܝܐ، ܕܠܐ ܣܝܡܘ ܡܕܐ ܒܣܘܪܝܐ، ܗܝܟ ܠܐ ܬܝܘ ܥܓܒܘ ܕܣܝܡܘ ܣܬܐ ܡܕܐ ܕܣܘܪܝܐ، ܥܠ غالبا ܢܩܘܬܐ ܚܙܐ ܠܗ ܐܗܐ ܩܪܛܐ ܕܬܪܡܦ. ܐܘ ܡܕܐ ܕܟܘܡܪ. ܘܐܝ ܕܪܒܘ ܚܠܦ، ܗܡܝܫܐ ܚܠܦܝ. ܝܐ، ܐܘ ܡܕܐ ܕܟܘܡܪ ܒܬܪ ܐܘ ܡܕܐ ܕܟܘܣܘܝܡ، ܠܐ ܟܘܙܘܒܬ ܚܕܘܕܐ ܝܥܢܝ. ܡܕܐ ܕܟܬܝܘ ܗܪ ܟܣܬܢܐ ܠܨܘܝܘ ܒܫܘܘܠܢܘ ܘܒܫܘܘܠܐ ܕܟܢܫܝܢܘ، ܡܕܐ ܚܬܘ ܕܛܪܚ ܠܗ ܬܪܡܦ. ܗܘ ܡܫܘܪܝܐ ܕܩܘܡܘ ܒܣܘܪܝܐ، ܡܪ ܠܗ إنه ܟܒܥܝܢܐ ܣܝܡܝܢܐ ܕܘܟܬܘ ܡܫܝܢܬܘ ܥܠ ܬܚܘܡܐ ܕܣܘܪܝܐ. ܘܐܡ ܐܓܠ ܗܘܝܐ ܕܡܝܬܘ ܒܠܝ ܠܛܡܘ. ܢܩܐ ܕܣܝܡܘ ܐܘܝܘܬܬܐ 7 ܒܝܪܚܘ ܕܦܐܬ، ܢܩܐ ܕܡܪܗ إنه ܐܘܝܘܬܘ ܕܥܡ ܐܡܪܝܟܐ ܘܬܘܪܟܝܐ ܠܓܢ ܕܡܣܝܘܡܘ ܕܣܪܣܝܬܘ ܡܫܝܢܘ، ܗܘܝܘ ܡܛܝܒܬܘ ܟܠܓ ܡܕܪܘܫܘ، ܘܣܝܡ ܐܠܗ ܒܐܘܪܦܐ ܣܡܢ ܠܗ ܛܡܘ ܢܘܩܙܬܘ ܠܓܢ ܕܪܫܝ ܥܡ ܚܕܘܕܐ ܘܣܝܡܝ control ܥܠ ܟܠ ܡܕܐ. ܡܕܐ ܚܬܘ ܕܐܒܥ ܡܪܗ إنه ܬܢܩܝܟܐ ܡܪܗ إنه ܠܝܬܘ ܫܚܠܘܦܘ ܕܝܡܘܓܪܦܝ ܛܡܘ، ܘܠܐ ܓܡܝܛܡܬܐ ܠܛܡܘ غير ܐܗ ܥܡܘ ܕܕܘܟܬܘ. ܓܡܝܬܕܥܪ ܕܘ ܒܥܕܘܥܪ ܗܘ ܓܡܝܬܕܥܪ. ܒܣ ܐܗ ܥܡܘ ܕܠܬܢܐ ܡܕܘܟܬܝܘ، ܗܢܟ ܠܐ ܓܡܝܬܕܥܪܝ، ܗܘ ܚܘܐ ܐܫܓܠܝܐ. ܒܣ ܐܘܥܕܘ ܡܕܐ ܕܡܪ ܠܗ ܬܪܡܦ، ܗܘ غالبا interessant ܝܘ، غالبا ܓܠܘܙܡ ܚܕ ܡܚܕ ܙܘܗܘܪܘ ܥܠܗ ܡܪ ܠܗ، ܡܣܝܡܝܢܐ ܡܕܝܬܘ ܠܐ ܓܠܘܝܐ ܒܣܪܣܝܬܢܘ ܡܫܝܢܘ. ܘܩܕ ܦܬܚܝܢܐ معبرܘ بين ܬܘܪܟܝܐ ܘܣܘܪܝܐ، ܠܓܢ ܐܗ ܓܠܘܝܐ ܕܡܕܥܪܝܢܐ ܠܢ، ܩܝ ܩܕ ܦܝܫܝ ܒܬܘܪܟܝܐ، ܬܪܕܘܬܢ ܠܣܘܪܝܐ ܘܚܘܝܢ ܒܝܪܥܬܐ، ܒܝܪܥܘ ܕܣܘܪܝܐ، ܘܗܢܝ ܒܕܘܟܬܬܐ ܕܡܝܬܠܝܡܝ ܟܠܗ ܛܡܘ، ܘܐܚܢܐ ܣܬܢܐ ܡܛܝܒܝܢܐ ܕܡܥܕܪܝܢܐ، ܕܡܝܣܡܐ ܒܘܬܐ، ܡܝܬܥܡܪܐ ܒܘܬܐ، ܕܘܢ ܣܝܡܐ ܡܡܝܩܐ ܘܡܡܝܬܚܬܝ ܛܡܘ، ܐܕܝܥܐ ܕܒܪܟܝܬܢܐ، ܒܡܢ ܩܕ ܡܚܬܢܐ ܛܡܘ، ܘܓܠܘܙܡ ܗܢܘ ܫܘܘܠܘ ܥܘܕܘ ܐܢܘ ܫܝ كمان ܟܠ ܚܝܪܝ ܥܠܗ، هل يا ترى ܐܫܪܘܝܢܘ ܕܩܛܪܘ ܗܘ ܒܠܟܐ ܕܡܥܕܪ ܕܡܫܪܐ ܩܛܪܘ ܕܐܗ ܓܠܘܝܐ ܕܟܝܬܘ ܒܬܘܪܟܝܐ، ܘܕܡܢܩܨܝ تهديدات ܕܬܐ ܠܐܘܪܘܦܐ، إنه ܒܟܢܫܝܢܘ ܕܣܝܡ ܒܐܢܩܪܐ، ܟܝܬ ܐܘܝܘܬܐ ܐܘ ܟܝܬ ܐܫܓܠܝܐ ܕܡܝܛܡܬܢ ܐܗ ܓܠܘܝܢܝ ܟܠܗ ܡܝܬܚܬܝ، ܡܝܬܥܒܪܝ ܠܣܘܪܝܐ ܒܣܪܣܝܬܢܘ ܡܫܝܢܘ، ܗܘ ܕܘܐ ܚܝܪܬܘ ܚܪܝܬܘ ܘܫܪܘܝܘ ܚܪܘܝܘ ܠܩܛܪܢܘ، ܒܠܟܐ ܟܡܪܢܘ ܗܫ ܠܐ ܓܡܚܘܐ، لأنه ܡܬܦܥܠܘܢܘܬܬܐ غالبا ܡܨܪܬܘ ܝܘ. حتى ܚܕ ܡܢܘܫܐ ܕܓܡܥܩܒܝ ܥܠ ܫܘܘܠܢܘ ܡܪܗ، ܡܡܥܩܒܘܢܐ، ܡܪܗ، ܐܝ ܢܩܝܘ ܐܗ ܓܠܘܝܢܝ ܟܒܥܝ ܕܥܪܝ ܬܪܙܢܐ ܠܕܘܟܘܬܐ ܕܟܝܬܢܐ ܠܬܚܡܝ ܡܫܠܛܘܢܘܬܘ ܝܥܢܝ. ܟܝܒܢ ܢܩܝܟܐ، ܒܣ ܬܘܪܟܝܐ ܟܡܘ ܗܢܝ ܡܗܙܡܐ ܡܫܠܛܘܢܘܬܘ. ܦܐܝ ܕܪܒܘ ܥܘܕܘ ܓܡܕܥܪܝܢܐ ܠܕܘܟܘܬܐ ܕܠܬܚܡܝ ܕܫܠܛܘܢܘܬܘ، ܒܣ ܫܠܛܘܢܘܬܘ ܦܬܚ ܠܗ ܥܘܕܘ ܐܬܪܥܐ غالبا ܠܓܢ ܟܠ ܚܕ ܟܘܒܥ ܡܛܪܨ ܐܝܟܢܘܬܝܕܐ ܘܘܕܥܝܕܐ ܡܕܐ ܕܟܝܬܘ ܡܕܐ ܕܠܝܬ، ܡܛܝܒܘ ܝܘ ܠܓܢ ܣܘܝ ܡܕܐ. ܡܝ ܚܝܪܬܘ ܕܘ ܥܡܝܕܢ ܥܠ ܐܘ ܫܝܠܢܘ ܡܕܐ ܐܘ ܫܚܠܘܦܢܘ ܕܟܘܝܐ ܫܡܥܢ. ܝܘܡܐ ܕܚܡܫܘܝܬܐ ܚܪܣܬܘ ܕܟܬܘܐ ܠܢ ܚܝܬܘ ܥܡ ܐܘ ܡܝܩܪܘ ܦܟܪܝ ܝܚܘ، ܐܬܝ ܗܘܐ comment ܡܘ ܥܡܝܕܢ ܡܗܢܐ ܡܝ ܩܡܫܠܘ، ܥܠ ܐܘ ܫܝܠܘ ܕܟܘܪܡܢܓ ܘܕܐܝ ܓܘܙܪܬܘ ܘܗܠ ܐܘ تهديد ܬܘܪܟܝܐ ܡܩܝܣ ܫܪܘܠܘ ܝܠܗ ܬܝܘ ܫܪܘܠܘ. ܗܢܐ ܡܟܘܪܕ ܟܡܝ ܡܥܠܡܐ ܗܘܐ ܚܡܬܐ ܒܕܠܗ ܢܘܩܠܝ ܡܝ ܓܘܙܪܬܘ ܠܘܫܡ، ܚܝܕܘܪܐ ܕܘܫܡ. ܡܝ ܙܘܚܬܘ ܕܥܒܪܘ ܬܘܪܟܝܐ. ܐܘ ܡܕܐ ܕܟܝܬܘ ܒܝ ܓܘܙܪܬܘ، ܝܥܢܝ ܠܘ ܒܣ ܡܝ ܝܥܢܝ ܐܟܘܪܕ. ܐܟܘܪܕ، ܗܢܐ ܡܟܘܪܕ ܒܕܠܗ ܡܗܙܡܝ. ܗܕ ܫܡܝܥܬ ܡܕܐ، ܝܥܢܝ ܗܘ ܚܕ ܣܝܢܝܠܐ ܛܝܒܐ ܚܛܢܝ ܡܛܝ ܠܘܟ؟ ܐܟܘܪܕܘܝܐ ܪܫܡܘ ܐܝܬ ܡܪܗ ܟܠܢ ܓܢܩܠܝ ܐܗܐ ܚܝܠܘܬܬܐ ܠܦܕܘܟܘܬܐ ܠܦܬܝ ܡܢܘ ܕܬܚܘܡܐ، ܝܥܢܝ ܟܠܢ ܓܡܪܚܩܝ ܬܪܡܝܢܐ 15، 20 ܟܝܠܘܡܬܪ̈ܬܐ ܝܠܝ ܟܠܟ ܛܠܒܘ ܐܝ ܒܝܐ ܬܘܪܟܝܐ ܘܐܡܪܝܟܐ، إنه ܚܝܠܘܬܬܐ، ܐܢܘ ܩܙܝܘܬܐ، حتى ܟܝܬܘ غالبا ܡܪܗ إنه ܡܕܐ ܟܠܟ ܟܘܐ ܛܡܘ ܒܣܪܣܝܬܢܘ ܡܫܝܢܘ، حتى ܐܝܟܘ ܟܝܬܘ تونيلات ܦܬܝܚ̈ܐ، ܐܝܟܘ ܟܝܬܘ ܢܘܩܙܝܘܬ̈ܐ ܣܝܡ̈ܐ ܝܢܐ، ܐܝܟܘ ܣܝܡ̈ܐ ܣܬܘܪ̈ܐ ܟܝܬܘ ܛܡܘ، ܟܠܗ ܗܢܝ ܟܠܢ ܓܡܝܬܚܪܘܝ ܘܓܡܝܬܝܠܝ ܒܣܪܣܝܬܢܘ ܐܡ ܫܝܢܘ، ܘܐܘ ܙܝܢܘ ܝܩܘܪܘ ܟܠܗ ܓܡܓܪܫ ܡܕܟܘܬܢܟ، ܐܗ ܚܝܠܘܬ̈ܐ ܕܝܗ ܦܓܐ SDF ܝܢܐ، ܡܕܐ ܕܟܒܥܬ ܡܚܬ ܫܡܝܐ، ܟܝܒܐ ܗܢܐ ܟܠܗ ܟܠܢ ܓܡܓܪܘܫܝ. ܒܣ ܒܥܝܢ ܕܙܒܢܘ، ܟܢ ܓܚܘܙܢ ܟܝܬܘ إشارات ܢܩܚܪܝܬܘ، ܥܠ إنه غلبة ܢܘܫ̈ܐ ܡܪܗ إنه ܢܩܚܪܝܬܘ ܐܩܪܕܘ ܝܡܫܪܝܠܢ ܕܒܪܡܝ ܦܘܬܝܗ ܠܦ ܫܠܛܘܢܘܬܐ ܠܦ ܕܪܡܣܘܩ. ܒܣ إنه ܕܢܩܠܝ ܐܗ ܚܝܠܘܬ̈ܐ ܠܦ ܕܪܡܣܘܩ، ܠܦ ܡܕܐ، ܠܐ ܓܡܬܝܩܢܘ. ܠܐ، ܗܢܝ civil ܡܗܙܡܐ ܝܥܢܝ. Civil ܗܬܐ ܡܛܝܒܐ ܝܢܐ ܟܠ ܢܩܐ ܕܡܗܙܡܝ ܡܕܟܘܬܢܟ، ܐܗ civil ܟܬܢܐ ܒܡܕܢܚܘ ܕܦܪܘܬ، ܠܬܢܐ ܛܠܝܒܐ ܡܕܘܟܬܘ، حتى ܡܫܠܛܘܢܘܬܘ ܠܬܢܐ ܛܠܝܒܐ. ܐܕܝܐ ܟܠܗ ܛܡܘ ܟܠܢ ܓܚܘܝܢ ܚܕ ܡܟܝܢܐ ܟܕܥܝܢܐ ܫܠܛܘܢܘܬܘ ܫܟܚܬܘ ܝܘ ܒܩܡܫܠܘ ܘܬܪܡܝܢܐ ܒܚܣܟܐ ܐܬܪ̈ܐ ܡܕܝܢܘܬ̈ܐ ܪܒܐ ܒܓܘܙܪܬܘ ܕܣܘܪܝܐ ܟܠܗ، ܒܡܕܢܚܘ ܕܣܘܪܝܐ ܟܠܗ، ܐܢܐ ܟܫܟܝܚܐ ܝܢܐ ܫܠܛܘܢܘܬܘ. ܐܕܟܘܬܐ ܝܠܝ ܟܠܢ ܓܡܓܪܘܫܝ ܐܝ ܒܝܗ، ܟܠܢ ܓܡܗܙܡܝ ܐܝ ܒܝܗ، ܟܡܪܢܘ ܟܠܢ ܓܡܪܚܩܝ ܡܬܚܘܡܐ، إنه ܒܚܝܪܬܝܕܝ ܟܠܢ ܓܙܢܐ ܠܦ ܪܩܐ ܘܕܟܘܬܢܝ. ܘܒܠܟܐ ܗܬܐ ܝܘ ܣܬܢܝ ܚܕܘ ܡܥܝܠܘܬܐ ܝܘ ܕܥܫܪܝܘܬܐ ܕܥܪܒ، ܕܠܟܠܢ ܓܡܩܒܠܝ، ܘܡܪܠܢ ܟܢܫܝܢܘ ܕܣܝܡ، ܘܕܠܟܠܢ ܓܡܩܒܠܝ ܐܫܟܝܚܘܬܐ ܕܐܩܪܕܘܝܐ ܛܡܘ، ܒܠܟܐ ܗܬܐ ܣܬܝ ܚܕܘ ܡܐ إشارات ܝܘ، لأنه ܟܕܥܝ ܐܩܪܕܘܝܐ، ܒܬܪ ܡܕܐ ܕܗܘܝ ܒܥܦܪܝܢ، إنه ܠܝܬܘ ܚܕ ܥܠ ܪܝܫܗ ܡܛܠܬܘ، شمسية ܥܠ ܪܝܫܗ، إنه ܠܐ ܓܩܬܠܝ ܡܕܐ، إنه ܠܬܘܝ ܥܡܝܐ ܦܓܐ ܠܐ ܩܬܠܝ. ܐܢܐ ܩܕ ܓܡܘܚܐ ܐܪܕܘܓܢ ܐܘ ܓܥܒܪܝ ܐܬܪܟ، ܠܐ ܓܡܫܝܠܝ ܡܢܗ. ܦܗܢܐ ܠܐ ܓܕܢܛܪܝ ܕܘܐ ܡܚܝܐ ܘܗܘܝ ܚܕ ܡܕܐ ܕܗܘܝ ܒܥܦܪܝܢ، ܗܢܐ ܓܡܓܪܘܫܝ، ܐܘ ܓܡܪܚܩܝ ܫܡܢܬܘ ܡܬܚܘܡܐ ܠܓܢ ܐܕܟܘܬܢܟ ܐܘ ܠܓܢ ܕܫܝܢܬܐ، ܝܥܢܝ ܕܠܘܢ ܒܕܟܘܬܐ ܕܩܪܘܒܘ. ܐܘܟܝ، ܡܕܐ ܚܪܘܝܐ ܡܕܝܢܐ ܡܣܘܪܝܐ ܫܡܥܢ ܥܕܘ، ܐܝ ܕܘܟܬܘ ܕܕܥܫ ܟܝܟܘ ܐܝܒܐ، ܚܠܩܠܗ mentalité ܒܝܢ ܕܘ ܥܡܘ. ܘܟܚܘܙܝܢܐ ܐܗܢܢܝ، ܐܗ ܣܝܢܝܠܢܝ، ܐܗ ܐܫܪܬܢܝ، ܒܓܕܕ ܣܬܐ، ܒܥܝܪܩ ܣܬܐ، ܘܥܕܘ ܟܠܘܩܝܢܐ ܒܥܝܢܝ ܡܕܘܢܐ ܒܣܘܪܝܐ. ܬܪܬܝ ܥܠܝܡܘܬܐ ܕܗܘܢ ܟܡܝ، ܝܥܢܝ ܕܟܬܘܢܐ ܡܫܝܚܘܝܐ ܗܘܢ ܛܝܐ. ܐܝ ܙܒܘܬܬܐ ܕܗܘܝܘ ܒܚܡܐ ܟܝܒܘܟ ܕܘ ܒܬܠܢ ܐܕܐ ܬܠܝܐ ܪܝܕܐ ܡܢܝܘ؟ ܡܩܡ ܕܙܝܢܘ ܠܐ ܦܐܫ ܡܕܐ ܚܛܝܒܘ ܚܪܘܝܐ ܕܡܪܢܘ ܥܠ ܣܪܣܝܬܢܘ ܐܡ ܫܝܢܘ. ܦܪܝܣ ܒNew York Times إنه ܟܝܬܘ ܡܕܐ 150 ܥܣܟܪ ܕܐܡܪܝܟܐ ܓܕ ܡܝܫܕܪܝ ܠܣܪܣܝܬܢܘ ܐܡ ܫܝܢܘ ܕܓܕ ܡܝܣܡ ܛܡܘ ܠܓܢ ܡܫܬܘܬܦܝ ܒܕܘܪܝܬ ܕܓܕ ܡܝܣܘܡܝ ܒܣܪܣܝܬܢܘ. ܒܣ ܥܕܘ ܚܕ ܡܪܝܫܘܢܐ ܕܚܝܠܘܬܐ قيادة مركزية ܕܐܡܪܝܟܐ، ܩܢܛܪܘܢܝܬܘ ܫܡܗ Kenneth McKenzie، ܡܪܠܗ ܐܚܢܐ ܠܐ ܓܕ ܡܫܕܪܝܢܐ ولا عسكري ܚܕ ܚܬܘ ܠܛܡܘ، بالعكس ܟܠܢ ܓܥܘܕܝܢܐ ܠܓܢ ܐܬܢܚܝܬܘ ܕܡܢܝܘܢܘ. ܐܝܙܐ ܓܕ ܣܝܡܝܢܐ ܓܕ ܡܘܠܦܝܢܐ ܢܘܫ̈ܐ ܛܡܘ، ܐܝܕܪ ܒܘ ܛܥܢܝ ܐܝ ܙܝܢܘ ܕܩܕܪܝ ܡܚܡܢ، ܝܥܢܝ ܦܘܠܝܣ ܛܡܘ ܐܚܢܐ ܕܣܝܡܝܢܐ ܠܗ. ܦܗܬܐ ܣܬܢܐ ܠܢܝ ܕܟܡܝ إنه ܐܡܪܝܟܐ ܗܝܟ ܓܕ ܡܫܕܪܘ ܠܐ ܓܕ ܡܫܕܪܘ. ܕܥܪܢܘ ܠܫܘܘܠܢܘ ܕܝܕܘܟ، ܡܕܢܘ ܬܪܝܨܘ ܗܘܝ، 9 ܒܝܪܚܘ ܕ9، ܒܟܢܫܝܘ ܕܓܡܝܣܡ ܟܡܝܠܗ ܒܡܘܬܒܘ، ܬܪܡܝܢܐ ܕܐܘܚܕܘܢܘ ܕܚܡܐ، مجلس محافظة حماة، ܒܫܟܝܚܘܬܘ ܕمحافظ ܕܚܡܐ، ܕܟܬܝܘ ܫܡܗ محمد الحزوري، ܝܬܝܒܝ ܘܛܡܘ ܡܕܐ ܦܣܩܘܢܘ، ܐܘ ܡܕܐ ܬܪܝ ܦܣܩܘܢ̈ܐ، ܚܕ ܡܢܝܘܢܝܕܐ 473، ܘܐܚܪܢܘ ܡܢܝܘܢܝܕܐ 482، ܕܓܡܩܒܠܝ ܐܝ ܒܝܗ، إنه ܟܝܬܘ ܬܪܝ ܒܢܘܬܐ ܡܫܝܚܘܝܐ ܗܘܢ ܛܝܐ، إنه ܡܫܗܪܗ ܐܘ ܡܘܕܝܠܢ إنه ܗܘܢ ܗܢܐ ܛܝܐ، ܬܪܝ ܒܢܘܬܐ ܝܢܐ ܠܬܢܐ ܓܘܝܪ̈ܐ، ܘܗܘ ܣܬܢܐ ܐܢܐ ܩܐ ܗܢܘ محمد الحزوري ܬܪܘܝ محافظ ܕܚܡܐ، ܟܠܗ ܓܡܫܬܒܗܪ ܣܬܢܐ ܛܡܘ، إنه ܗܘ ܟܬܘܠܗ ܣܗܡܘ ܒܩܪܘܝܬܐ ܕܓܢ ܕܘܢ ܛܝܐ ܐܗ ܬܪܝ ܒܢܘܬܢܝ. ܡܢܗ ܐܗ ܒܢܘܬܢܝ ܠܐ ܓܡܗܡ، ܒܣ ܐܝ ܫܘܘܠܘ ܕܓܡܗܡ، إنه ܡܘܬܒܘ ܕܐܘܚܕܘܢܘ ܕܚܡܐ، ܐܘ ܕܐܝܢܐ ܕܘܟܬܘ ܒܣܘܪܝܐ ܘܒܓܝܪ ܕܟܘܬܐ ܣܬܢܐ. ܡܢܝܘ ܐܘܠܝܬܝܕܐ؟ هل ܗܘ ܗܘܝ دار إفتاء؟ ܗܘܝ ܕܘܟܬܘ ܕشريعة؟ ܗܢܝ ܝܕܝܥܐ ܝܢܐ، ܝܥܢܝ ܟܠܝܢܐ ܐܚܢܐ ܕܐܬܝܢܐ ܡܣܘܪܝܐ ܟܕܥܝܢܐ، إنه والله ܛܡܘ، ܗܢܝ ܫܘܘܠܬܐ ܒܣ ܬܫܡܫܬܘ ܝܘ، ܐܢ ܟܬܝܘ ܡܕܐ ܥܒܘܕܘ ܒܐܘܪܚܐ ܝܘ، ܒܡܝܐ ܝܢܐ، ܒܡܝܐ ܥܓܝܩܐ ܘܠܐ ܒܡܝܐ ܕܫܬܘ ܝܘ، ܓܡܥܩܒܝ ܐܗ ܫܘܘܠܢܝ ܒܒܢܝܘܢܐ، ܡܕܐ ܕܟܝܬܘ ܡܕܐ ܓܠܛܘ، ܡܕܐ ܕܟܝܬܘ ܡܕܐ ܡܨܝܪܘ ܒܬܪܦܝܟ، ܗܢܝ ܝܢܐ ܐܗ ܫܘܘܠܐ ܕܓܡܝܕܝܢܐ ܠܐܝܕܘ. ܒܣ ܫܘܘܠܐ ܕܕܝܢܘ ܘܥܝܬܘܬܐ ܘܓܘܝܡܥ ܘܗܢܘ ܗܘܝ ܛܝܐ ܘܗܢܘ ܡܕܐ ܚܬܘ ܝܘ، ܠܬܝܘ ܡܩܒܠܘ. ܒܣ ܗܢܘ ܣܬܢܐ ܓܡܚܘܐ ܬܪܝ ܡܕܘܢ̈ܐ. ܐܘܠ ܢܩܐ ܓܡܚܘܐ ܐܡܝܚܘ ܛܝܐ ܘܐܡܝܚܘ ܕܕܥܫ ܗܝܫ ܫܟܝܚܘ ܝܘ. حتى لو ܡܐ ܐܙܝܐ ܕܥܫ ܒܣ ܐܡܝܚܘ ܫܟܝܚܘ ܝܘ. ܐܝܟܘ ܕܓܚܙܐ ܠܗ ܕܘܟܬܘ ܢܩܒܘ ܒܗܪܘ ܕܢܘܦܩ ܡܢܗ، ܛܡܘ ܓܢܘܦܩ ܠܚܘܠܘ ܘܓܢܩܚܪܝܬܘ ܩܘܐ ܘܓܡܫܓܠ ܐܝܒܗ. ܗܢܘ ܡܓܒ ܐܚܪܢܐ ܟܡܚܘܙܬܢܐ ܐܫܠܛܢܘܬܐ ܕܕܘܪܝܕܐ ܡܢ ܝܘ ܗܪܟܐ. ܝܐ ܐܡܐ ܐܫܠܛܢܘܬܐ ܗܫ ܠܒܪܡ ܠܗ ܦܘܬܐ ܠܓܢ ܕܐ ܫܘܘܠܢ̈ܐ ܟܬܠܗ ܫܘܘܠܐ ܠܣܝܛܪ ܟܠܗ ܓܥܘܕܐ ܐܥܠܝܗ، ܝܐ ܐܡܐ ܐܫܠܛܢܘܬܐ ܡܩܒܠܬܐ ܝܘ ܒܡܝܕܢܐ ܘܟܦܬܚܘ ܐܘ ܕܪܒܐ ܠܢܘܫܢ̈ܐ ܐܛܝ̈ܐ ܐܚܢܦ̈ܐ ܕܟܝܬܘ ܒܣܘܪܝܐ، ܗܢܐ ܟܣܬܢܐ ܕܟܬܢܐ ܓܡ ܐܪܚ ܫܬܐ ܟܬܘܢ ܫܡܢܬܘ ܥܡ داعش ܘܥܡ قاعدة ܘܥܡ ܡܢܝ ܘܥܡ جبهة النصرة، ܗܢܝ ܗܫ ܟܦܫܐ ܕܘܟܬܘ ܒܟܢܫܘ ܛܡܘ، ܘܟܡܣܟܬܘ، ܟܡܣܡܝܘ ܥܝܢܝܗ ܐܢܗܘ ܐܬܪܘ ܗܫ ܟܡܠܟܘܢܘ على الشريعة، ܡܘܚܣܢܐ ܟܡܩܒܠܝ ܡܝܣ ܡܝܕܢܘ. ܗܢܝ ܬܪܝ ܫܘܘܠ̈ܐ ܓܠܒܐ ܪܨܘܝܐ ܝܢܐ ܛܡܘ. ܘܡܕܐ ܣܬܢܐ ܡܨܝܪܘ ܐܝܒܗ ܗܢܝ، ܐܢܗܘ كمان ܢܦܩ ܥܠ ܕܦܘ ܕ CBN News، ܗܬܐ ܕܦܘ ܟܥܒܪܘ ܒܫܘܘܠ̈ܐ ܕܡܫܝܚܘܝܐ، ܐܘ ܡܫܓܘܠܘ ܒܫܘܘܠ̈ܐ ܡܫܝܚܘܝܐ ܓܘܢܘ ܐܝܬ، ܝܥܢܝ، ܒܒܪܝܬܘ، ܝܥܢܝ، ܘܒܡܕܢܚܘ ܡܨܥܘܝܘ ܣܬܢܐ. ܡܢܚܬ ܠܗ ܐܢܗܘ ܚܕ report ܬܫܪܘܪܘ ܟܡܫܓܘܠܘ ܐܢܗܘ ܡܢ 2011 ܗܘܠ ܠܥܕܘ، ܗܢܝ ܡܢܝܘܢܐ ܕ124 ܥܕܬܘܬ̈ܐ ܡܬܚܪܘܝ، ܝܐ بشكل ܟܡܝܠܘ ܝܐ ܐܡܐ بشكل ܪܒܘ، ܝܥܢܝ، ܡܬܚܪܘܝ ܒܩܪܒܢܐ ܕܡܫܪܝ ܠܗ ܡܢ 2011 ܥܠ ܗܘܠ ܠܥܕܘ ܠ2019. ܘܟܬܘܐ ܕܘܪܘ ܪܒܘ ܒܡܕܐ ܕܗܘܝ ܟܡܝ ܠܫܠܛܢܘܬܐ ܕܣܘܪܝܐ. حتى ܟܡܝ ܐܢܗܘ 61% ܡܢ ܡܢܝܘܢܢܘ ܕ124 ܗܢܐ ܕܘܟܘܬ̈ܐ ܐܫܠܛܢܘܬܐ ܡܚܠܐ. ܐܫܠܛܢܘܬܐ ܡܚܠܐ ܡܢܦܝܠܢ ܓܠܒܐ. ܘܐܚܪ̈ܢܐ ܬܪܡܝܢܐ ܐܚܝܠܘܬ̈ܐ ܡܙܝܢ̈ܐ ܘܣܩܒܠܘܝܘܬܐ ܘܠܐ terror ܘܠܐ داعش ܘܠܐ جبهة النصرة ܗܢܐ ܝܢܐ ܕܡܚܪܘܝ ܡܝܕܢܘ. ܡܩܝܣܐ ܡܢܝܘܢܢܝ دقيق ܝܢܐ ܘܠܐ ܠܘ، ܠܐ ܬܝܘ ܗܢܘ ܐܘ ܫܘܘܠܘ، ܒܣ ܐܘ ܫܘܘܠܢܘ ܣܬܢܐ ܟܡܚܘܐ ܐܢܗܘ ܐܝܟܢܘܬܐ ܕܡܫܝܚܘܝܐ ܗܫ ܥܣܩܘ ܝܘ ܛܡܘ، ܘܗܫ ܢܘܫܘ ܠܟܠܗ ܟܡܚܬ ܒܘܠܘ ܥܠܝܗ ܛܡܘ، ܘܗܢܘ ܣܬܢܐ ܚܕ ܡܟܠܐ ܟܘܐ ܒܥܝܪܩ، ܝܥܢܝ ܐܫܟܝܚܘܬܬ̈ܐ ܒܡܕܢܚܘ ܡܨܥܘܝܘ ܟܡܚܘܐ، ܗܫ ܠܐ ܬܝܘ ܡܩܒܠܬܘ، ܐܘ ܠܝܬ ܢܘܫܘ ܡܫܬܘܬܦܘ ܥܡܝܗ ܒܪܢܝܘ، ܐܢܗܘ ܕܚܘܝܐ ܥܡܝܗ ܒܫܝܢܘ، ܗܫ ܪܢܝܢܘ ܠܐ ܬܝܘ ܫܟܝܚܘ ܛܡܘ. ܡܛܬ ܠܡܘܕܥܢܘܬܐ ܕܐܥܠܡܘܬܢܝ ܕܟܡܝ ܗܘܢ ܩܠܝܒܝ ܠܝܛܝܘܬܐ، تابع ܬܝܢܐ ܥܕܬܘܝܐ ܝܢܐ ܫܡܥܘܢ؟ ܗܝܡܢ ܠܘ. ܐܘܟܝ. حتى ܐܫܡܘܢܝܗ ܠܐ ܡܛܝܢܘ ܐܠܝܗ، ܒܣ ܐܘ ܦܣܩܘܢܘ ܡܝܕ، ܝܥܢܝ، ܛܡܘ ܘܟܬܝܒܘ ܝܘ ܒܕܦܐ. ܟܡܚܘܐ ܠܓܢ، ܝܥܢܝ ܗܫ ܟܝܬܘ، ܝܥܢܝ حتى ܓܒ ܡܫܝܚܘܝܐ، ܠܐ ܬܝܘ ܒܣ ܓܒ ܛܝܘ ܕܩܘܠܒ ܡܩܠܒ ܕܝܢܝ ܕܝ ܟܡܩܛܠ. ܗܫ ܟܝܬܘ ܐܚܢܐ ܡܫܝܚܘܝܐ شاحنة، ܢܩܐ ܕܚܘܙܢ ܚܕܘ ܡܢ ܒܢܘܬܬ̈ܐ ܓܘܝܪܘ ܚܛܝܘ، ܐܘ كذا ܟܝܬ ܢܩܐ ܕܟܙܢ ܩܛܠܝ ܘܟܣܝܡܝ. ܐܢܐ ܩܐ ܠܓܢ ܕܐ أمنية ܝܘ ܠܓܢ ܡܢܝܘ ܠܐ ܡܚܬܐ ܐܫܡܘܢܝܗ، ܗܢܘ ܗܫ ܡܝܕܢܘ ܠܐ ܩܕܪ ܕܡܛܝܢܘ. ܠܘ ܥܠ ܕܟܚܘܙܝܢܐ ܐܢܐ ܩܘܬܐ، سيدنا ܐܘ ܦܛܪܝܪܟܘ ܐܦܪܝܡ ܟܪܝܡ ܟܝܘܬܘ ܥܡ ܒܫܪ. ܚܙܐ ܠܢ ܐܝ ܕܪܒܐ ܒܫܪ ܐܣܕ ܐܙܐ ܠܗ ܙܪ ܠܗ ܥܕܬܘܬ̈ܐ ܡܫܚܠܦ̈ܐ، ܗܘܐ سريان روم أرثوذكس، سريان كاثوليك، فلان. ܝܥܢܝ، ܐܝܕܐ داعش ܓܙܠܐ ܘܡܚܝܕܐ ܓܫܘܓܠ ܒܓܘ ܕܘ رجيم، ܢܥܠܗ ܢܘܚܬ ܥܠ ܐܘ رجيم ܐܢܐ ܣܬܝܢܐ ܩܐ. ܝܥܢܝ ܡܝ ܚܝܪܬܐ ܕܘ ܥܡܝܕܢ، ܐܝܕܐ ܬܪܬܝ ܥܠܝܡܘܬ̈ܐ ܕܗܘܢ ܒܘ ܨܒܝܘܢܬ̈ܐ ܗܢ ܩܛܝ̈ܐ، ܠܐ ܝܒܢܕ ܡܝܢܐ ܡܕܐ، ܝܥܢܝ ܒܘ ܨܒܝܘܢܬ̈ܐ ܝܘ. ܒܣ ܐܝܕܐ ܐܘ محافظ ܕܟܡܐ ܕܚܡܐ، ܛܘܪܐ ܡܘܫܓܠܘ ܥܡ ܢܝܕܐ ܟܠܗ ܕܚܘܙܐ ܐܘ ܦܘܠܚܢܝܕܐ ܐܘ ܪܒܘ، ܐܘ ܐܡܬܢܘ ܝܘ، ܬܪܬܝ ܥܠܝܡܘܬ̈ܐ ܡܫܝܚܘܝܐ، ܕܡܫܒܗܪ ܐܦ ܕܗܘܢ ܛܝ̈ܐ، ܢܥܠܗ ܢܘܚܬ ܥܠܘ ܣܬܝܢܐ ܩܝܘ. ܝܥܢܝ ܐܝܢܐ ܩܝܘ ܐܚܢܐ ܟܠܘܙܡܐ ܟܘܗܢܝܕܢ ܕܝ ܥܕܬܘ ܡܫܝܠܝ. ܐܝܢܐ ܩܕ ܝܬܒܝ ܥܡ ܪܝܫܘܢܐ ܕܣܘܪܝܐ، ܡܗܙܡ ܠܢ ܡܝ داعش. ܨܦܝܢܐ ܒܠܐ ܦܐ ܕܟܘܪܡܢܓ، ܗܢܟ ܣܬܣܡܐ ܩܢܘܢܐ ܕܝ ܛܝܘܬܘ ܒܪܩܐ ܘܗܪܟܐ ܬܡܘ، ܐܘܥܕܘ ܟܡܝܢܐ ܐܚܢܐ ܟܠܢ، ܝܥܢܝ، ܡܝ ܚܝܪܬܘ ܕܠܪܘܠ، ܐܥܕܬܘܬ̈ܐ ܕܘ ܥܡܝܕܢ ܟܠܗ positive ܟܘܚܝܪܝ ܠܘ رجيم. ܛܪܙܢ ܡܘܚܢܬ̈ܐ ܒܦܘܬܐ ܕܘ رجيم. ܛܪ ܡܚܫܒܝ ܐܝܢܐ ܩܝܘ، ܗܬܐ ܡܢܝܬܐ. ܝܥܢܝ ܡܢ فرق ܟܬܠܘܟ ܐܝܢܐ ܩܝܘ ܡܝ داعش، ܡܢ فرق ܟܬܠܘܟ ܡܐ ܟܘܪܡܢܓ. ܝܥܢܝ، ܐܠܐ ܐܚܢܐ ܐܘ ظلمܝܕܢ ܒܣ ܓܡ ܝܚܠܦ، ܝܥܢܝ، ܠܟܘܬܐ ܚܕ إنسان ديمقراط ܚܘܠܩ ܫܘܝܘܬܘ ܠܥܡܐ ܕܟܘܥܘܝܫ ܟܠܗ ܬܡܘ. ܒܣ ܠܓܢ ܕܘ ܫܘܦܪܬ ܣܬܓ ܡܣܬܥܡܠܬ ܠܢ، ܝܥܢܝ. ܠܘܙܡ ܡܡܛܠ ܒܘܠܐ ܐܘ ܡܝܕܢܘ. ܗܝ، ܝܥܢܝ، ܐܫܠܛܢܘܬܘ ܩܝ ܟܣܝܡܐ ܗܘܟܐ ܘܠܓܢ ܕܘ ܫܘܦܪܘ ܟܡܣܬܥܡܠܘ ܫܘܘܠܢܘ، ܟܡܪܢܘ ܗܢܘ ܩܪܝܚܘ ܝܘ ܓܠܒܐ ܢܩܬ ܡܫܓܠܢ ܐܝܒܗ. ܒܣ ܐܟܠܝܬܘ ܕܚܕ ܣܝܕܢ، ܕܩܫܐ، ܕܟܘܗܢܐ ܠܘ ܒܣ ܕܝ ܕܝܢܐ، ܕܟܠܗ ܐܡܫܝܚܘܝܐ ܕܟܝܬ ܛܡܘ، كمان ܛܡܘ ܣܬܢܐ ܓܠܘܙܡ ܕܕܥܝܢܐ ܠܗ، ܐܢܗܘ ܟܠܗ دائما، ܝܥܢܝ، ܟܝܬ ܗܬܐ ܡܝܚܘ ܕܓܪܥܝܘܬܘ، ܐܢܗܘ والله ܡܢܝܘ ܐܘ ܪܝܫܘ، ܗܘܘ ܝܘ، ܠܐ ܓܚܙܝܢܐ ܡܕܐ ܕܟܣܡܠܗ، حتى ܓܙܝܢܐ ܓܡܫܓܠܢܐ ܟܠ ܡܕܐ، ܒܣ ܡܕܐ ܕܟܣܡܠܗ ܗܘ ܠܐ ܓܚܙܝܢܐ ܠܗ، ܘܠܐ ܩܬܠܝ ܡܫܓܠܢܐ ܐܝܒܗ. ܝܥܢܝ ܗܢܐ ܠܬܝܘ ܡܕܐ ܚܕܬܐ على ܥܕܬܝܕܢ، ܝܥܢܝ ܡܫܓܠܝܢܐ ܗܫ ܡܩܡ ܡܢ ܣܝܦܐ، ܕܡܫܓܠܝܢܐ ܒܝܘܡܐ ܕܥܬܡܢܝܝܢ، ܓܡܫܓܠܝܢܐ ܗܘܠ ܣܝܦܐ، ܕܡܫܓܠܝܢܐ ܡܕܐ ܕܗܘܝ ܒܬܪ ܗܘܠ ܥܕܐ ܟܠܝ ܓܡܕܘܡ، ܘܟܠܢ ܓܚܙܝܢܐ ܥܕܢ ܟܝܬ غالبا ܡܬܠܐ ܒܚܝܐ ܥܕܐ على ܩܘܡܝܢܐ ܣܬܢܐ، ܐܝܡܐ ܟܬܘܐ ܟܠܝܬܐ، ܠܐ ܥܕܬܘܬܝܕܢ، ܠܐ ܦܛܪܝܪܟܐ، ܠܐ ܟܗܢܐ، ܠܐ ܚܣܝܐ، ܟܠܗ ܥܕܬܘܬܐ ܕܟܬܢܐ ܒܡܕܢܚܐ ܡܨܥܝܐ ܟܠܗ ܛܡܟܐ، ܟܬܐ ܟܠܝܬܐ ܩܘܝܬܐ، ܩܪܚܬܐ، مقابل ܕܫܠܛܢܘܬܐ. ܟܬܐ ܟܠܝܬܐ ܩܪܚܬܐ ܘܩܘܝܬܐ مقابل ܕܥܡܬܐ، مقابل ܚܡ ܬܘܕܝܬܐ ܚܪܬܐ ܠܬܐ. ܗܢܐ ܡܕܢܐ ܝܠܦܝܢܐ ܐܥܠܗ ܘܠܐ ܓܡܝܬܫܓܠ ܐܝܒܗ. ܠܐ ܓܢܛܝܢܐ ܠܒܘܠܐ ܣܬܢܐ، ܐܝ ܕܪܒܐ ܟܘܝܢܐ ܓܪܥܐ، ܢܩܐ ܕܓܚܙܝܢܐ ܩܘܪܐܢ، ܟܒܠܢ ܕܫܢܐ ܩܘܪܐܢ، ܡܝܕܝܢܐ ܠܗ، ܓܢܫܩܝܢܐ ܠܗ، ܐܘ ܓܡܚܬܝܢܐ ܠܗ ܥܠ ܪܫܝܢܐ، ܐܘ ܟܣܓܕܝܢܐ ܐܥܠܗ، ܐܘ ܥܕܐ ܡܬܠܐ ܚܪܢܐ ܓܕ ܡܫܓܠܝܢܐ ܥܠ ܚܣܝܐ ܓܘܪܓ ܨܠܝܒܐ ܐܡܝܕܐ ܕܡܫܓܠܗ ܒܠܒܢܢ، ܩܘܡ مجلس الشيعي الأعلى، ܛܡܐ ܣܬܢܐ ܓܚܙܬ ܟܠܗ ܡܥ ܥܝܢ ܕܡܐ ܚܘܝܐ. ܥܝܢ ܕܡܐ ܕܝܢ. ܐܘܟܝ، ܡܚܬܝܢܐ ܢܘܩܙܐ ܥܕܐ ܥܠ ܣܘܪܝܐ ܟܘܡܢܐ ܫܡܥܢ، ܗܘ ܦܐܫ ܡܕܐ. ܥܒܪܝܢܐ ܡܗܠܟܝܢܐ ܐܫܡܐ بسرعة، ܡܘ ܥܪܩ ܘܩܛܠܐ ܕܗܘܝ ܡܩܡ 50 ܫܢ̈ܐ ܣܘܪܝܐ ܒܩܪܝܬܐ. ܐܘ ܕܘܟܪܢܐ ܕܗܘܐ ܒܝܘܡܢ̈ܐ ܡܢ ܝܘ ܝܙܒܘܬܐ ܕܣܘܪܝܐ؟ 16، 1 ܐܬܡܠ، 16 ܐܝܠܘܠ 1969، ܩܪܝܬܐ ܕܣܘܪܝܐ، ܟܬܘܐ ܦܝܬܐ كرفان ܝܘ دورية ܝܘ ܬܠܬ ܐܪܒܥ ܪܕܝܘܬܐ ܕܓܝܣܐ ܕܬܪܡܝܢܐ ܕܥܝܪܩ، ܕܝܘܡܢܟ. ܦܝܬܘܢ ܛܡܐ ܘܒܬܪ ܡܥܒܪܝ ܠܩܪܝܬܐ ܕܣܘܪܝܐ، ܦܝܫܝ ܙܒܢܐ ܒܩܪܝܬܐ ܕܣܘܪܝܐ ܒܬܪ، ܝܥܢܝ ܐܘ ܚܕ ܙܒܢܐ ܟܪܝܐ ܬܢܝܚܝ ܫܡܢܬܐ ܒܬܪ ܩܡܝ ܡܟܡܠܢ ܒܕܪܒܬܐ. ܗܫ ܠܐ ܢܦܝܩܝ ܡܩܪܝܬܐ ܕܣܘܪܝܐ ܟܝܬܘ ܩܪܝܬܐ ܛܡܐ ܐܫܡܐ ܡܠܚܘܝܟܝ. ܗܝܘ، ܝܥܢܝ ܩܪܘܬܐ غلبة ܠܣܘܪܝܐ، ܗܫ ܠܐ ܦܝܬܝ ܡܛܡܐ ܒܝܬ ܒܘܡܒܝܐ ܛܡܐ. ܪܝܫܐ ܕܕܘܪܝܐ ܕܟܬܢܐ ܒܐܢܝ ܐܘ ܕܐܢܝ ܕܓܪܘܦܢܐ ܕܟܬܘܐ ܣܪܝܐ ܟܡܝܠܐ ܕܟܬܘܐ ܛܡܐ، ܐܫܡܗ عبد الكريم الجحيشي، ܟܬܘܐ lieutenant، ܟܬܘܐ ملازم، ܟܟܘܚܐ. ܢܩܐ ܕܗܘܝ ܗܘ ܚܕ طبعا ܣܡܠܗ التليفون ܕܝܕܗ ܡܘܕܥ ܠܗ ܫܠܛܢܘܬܐ ܕܒܓܕܕ ܡܢ ܗܘܝ ܡܢ ܠܗܘܝ ܐܥܡܐ، ܒܣ ܒܬܪ ܛܡܐ ܟܛܥܢ ܪܘܚܗ ܘܟܕܘܥܪ ܠܩܪܝܬܐ ܕܣܘܪܝܐ. ܘܟܐܡܪ ܐܠܐ ܓܕ ܕܡܝܬܘ ܠܢ ܡܢܝܘ، ܡܦܩ ܠܗ ܥܡܐ ܟܠܗ ܡܠܡ ܠܗ ܒܕܪܬܐ ܛܡܐ، ܐܡܪ ܠܗ ܠܙܡ ܕܡܝܬܘ ܠܢ ܡܢܝܘ ܕܣܡܠܗ ܐܡܝܕܢܐ. ܘܡܫܪܐ ܠܗ ܓܡܨܥܪ ܐܝܒܝܗ ܘܓإهانة ܘܓܡܢܚܬ ܡܩܕܪܬܐ ܠܢܘܫܐ ܟܠܗ. ܠܬܝܘ ܗܢܐ ܢܘܫܐ ܕܣܡܝ ܠܗ ܡܢܝܗ، ܝܥܢܝ، ܘܒܬܪ ܝܠܝ ܣܡܠܗ ܠܐ ܓܕܘܡܪ ܐܢܐ ܣܡܘܠܝ، ܝܥܢܝ. ܐܕܝܐ. ܦܐ direct ܩܫܐ ܕܩܪܝܬܐ ܩܐܡ ܦܘܬܝܗ، ܝܥܢܝ، ܐܡܪܗ ܠܐ ܟܩܬܟܘܢ ܗܘ ܚܕ ܣܡܝܬܘ، ܐܘ ܠܐ ܟܘܬ ܣܡܝܬܘ، ܐܘ ܐܚܢܐ ܠܐ ܚܪܘ ܠܢ. ܐܒܥܕ ܡܦܗܡܗ. Direct ܛܡܐ ܩܘܡ ܕܢܘܫܢܐ ܟܠܗ ܩܛܠܝ ܠܗ. ܩܐܡ ܐܡܚܬܪ ܕܩܪܝܬܐ، ܩܛܠܝ ܠܗ ܗܘ ܣܬܢܐ. ܥܡܐ ܫܚܢ ܫܡܢܬܐ ܡܒܠܒܠ ܠܗ، ܩܐܡܝ ܦܐܫ ܟܡܘܚܢ ܒܒܘܓܪܐ ܥܠ ܟܠܗ. ܩܛܝܠ 37، ܗܢ ܦܝܠܝ ܣܘܗܕܐ، ܘܟܝܬܘ ܩܪܝܒܐ ܕ23 ܣܬܢܐ ܓܪܝܚܘܝܐ. ܘܒܬܪ ܛܥܢܗ ܪܘܚܝܗ ܘܐܙܢܗ ܠܡܛܢ ܠܡܝܕܐ ܕܟܒܥܝ. ܗܢܘ ܣܬܢܐ ܩܛܘܠ ܡܥܡܘܝܘ، ܒܚܬܐ ܒܙܒܢܢܝ ܐܚܪܘܝܘ، يمكن ܗܢܘ ܒ69 ܩܛܘܠ ܥܡܘ ܚܪܘܝܘ ܕܗܘܝ ܒܝܢ ܕܥܡܝܕܢ، ܡܩܡ ܡܩܪܘܒܢܘ ܕܕܐܥܫ ܘܩܛܘܠ ܥܡܘ ܕܗܘܝ ܒܕܐܥܫ. ܗܢܘ ܣܬܢܐ ܓܡܝܬܚܬ ܒܥܝܢ ܕܫܒܝܠܘ، ܒܥܝܢ ܕܐܘܪܚܘ. ܗܢܘ ܣܬܢܐ ܠܬܝܘ ܒܙܒܢܘ ܕܫܠܛܢܘܬܐ ܕܥܕܘ، ܗܢܘ ܒܙܒܢܘ ܕܫܠܛܢܘܬܐ ܕܡܩܡܝܘ ܕܒܓܕܕ. ܫܦܥܝܢܐ ܐܝܢܩܝܘ ܫܡܥܢ، سيدنا ܦܛܪܝܪܟܐ ܠܘܝܣ ܣܟܘ، ܡܢ ܡܡܠܘ ܘܡܡܠܢܘ ܠܝܟܘ ܡܘܓܗܘ، ܝܥܢܝ ܠܝܟܘ ܟܘܒܥ ܡܫܕܪܝܐ ܐܓܪܬܐ ܕܝܗ؟ ܡܘܦܩ ܠܗ ܒܘܝܘܢܘ ܝܘܡܐ ܕ5، ܚܕ ܐܓܪܬܐ ܠܫܠܛܢܘܬܐ ܕܒܓܕܕ. ܟܠܗ ܟܛܘܠܒ ܡܝܢܐ ܟܕܥܝܢܐ ܐܒܠ ܒܘܠܐ ܕܟܝܬܘ ܒܕܫܬܘ ܕܢܝܢܘܐ، ܟܕܥܝܢܐ ܐܫܘܘܠܘ ܕܫܒܟ، ܘܒܩܪܝܬܘ ܕܒܛܢܝܐ ܘܠܐ ܒܪܛܠܗ، ܘܡܝܕܐ ܟܠܢ ܟܣܝܡܝ ܛܡܘ، ܐܚܝܠܘܬܐ ܕحشد شعبي ܕܟܬܢܐ ܛܡܘ، لواء 50 ܘܠܐ لواء 30. ܐܒܠ ܒܘܠܐ ܕܟܝܬ ܛܡܘ ܟܠܗ ܟܕܥܝܢܐ ܘܡܫܓܝܢܐ ܥܠܝܗ غلبة غلبة ܘܡܩܐ ܟܠܗ ܟܘܐ ܫܚܠܘܦܘ ܕܝܡܘܓܪܦܝ ܛܡܘ. ܐܡܝܕܐ ܕܟܠܗ ܓܚܙܐ ܠܗ إنه ܗܘܝ غلبة ܠܫܘܢܘ ܚܪܘܦܘ مقابل ܕالطوائف، مقابل ܕܚܕܘܕܐ، مقابل ܕܥܡܐ، مقابل ܕܥܕܬܐ، ܐܕܝܢܐ، مقابل ܕܚܕܘܕܐ، زايد ܡܝܕܢܘ ܒܕܫܬܘ ܕܢܝܢܘܐ غلبة غلبة. ܠܘ ܒܣ ܦܛܪܝܪܟܐ ܠܘܝܣ ܣܟܘ، غلبة ܢܘܫܐ ܡܫܓܝܠܢ حتى ܛܝܐ ܥܝܪܩܘܝܐ، ܡܪܗ ܐܠܗ ܫܘܢܢܘ ܕܟܝܬ ܐܝܒܗ ܟܠܗ ܟܣܝܡܝ ܟܠ ܚܓܡ ܡܚܘܢ ܐܚܪܢܘ، ܟܣܡܠܗ ܙܝܦܘܢܘ، ܡܥܬܒܪ ܠܗ خاين ܐܠܗ، ܡܥܬܒܪ ܠܗ ܟܦܘܪܘ، ܐܠܗ ܫܘܢܢܘ غلبة ܗܘܝ ܚܪܘܦܘ ܒܕܟܘܬܢܝ ܒܕܫܬܘ ܕܢܝܢܘܐ. ܦܛܪܝܪܟܐ ܠܘܝܣ ܣܟܘ ܟܘܡܪ ܥܠ ܐܡܝܕܢܘ ܕܟܠܗ ܟܘܐ، ܗܢܘ ܓܡ ܐܬܪ غلبة غلبة، ܟܠܗ ܟܣܘܝܡ ܫܚܠܘܦܘ ܕܝܡܘܓܪܦܝ، ܘܠܐ ܟܠܗ ܟܛܘܪܐ ܥܡܘ ܕܕܘܥܪ، ܘܟܘܡܪ ܗܪܟܣܬܝܢ ܡܢܝܘܢܘ إنه 100 ܒܣ ܡܥܘܡܘܪܐ ܕܒܛܢܝܐ ܘܒܪܛܠܗ، ܕܥܝܪܝ ܠܩܪܝܬܬ̈ܐ. ܡܡܢܝܢܘ ܪܒܘ ܕܢܦܩ ܡܢܝܗܝ، ܚܕ ܒܡܘ ܒܣ ܕܥܝܪܝ. ܚܒܪܢܘ ܥܝܢ ܕܝܕܗ ܡܬܚܫܚ ܠܗ، ܡܪ ܠܗ ܡܝܩܪܘ ܝܘܢܕܡ ܟܢܐ ܒܚܕܘ ܡܠܘܩܝܐ ܕܝܕܗ ܥܠ ܬܠܦܙܝܘܢ ܒܚܪܝܬܬ̈ܐ، ܡܪ ܠܗ إنه ܚܕ ܒܡܘ ܡܥܡܘ ܗܘ ܕܕܥܪ ܒܣ ܠܩܪܝܘܬܢܝ، ܕܟܝܬ ܥܠܝܗ ܐܒ ܠܒܘܠܢܝ. ܐܫܓܠܝܐ ܕܟܡܫܓܠܐ ܦܛܪܝܪܟܘ ܠܘܝܣܟܘ ܬܡܪ، ܟܐܡܪ ܐ ܡܫܝܚܝ̈ܐ ܠܐ ܟܡܩܒܠܝ ܐܕ ܟܘܬܬ̈ܐ ܕܡܝܕܒܪܝ، ܬܪܡܝܢܐ، ܐܘ ܕܡܝܕܒܪܝ ܡܓܒܘ ܚܕ ܟܬܠܗ ܡܨܝܪܘ ܝܘ ܒܥܝܬܘ ܚܕܘ، ܐܘ ܡܨܝܪܘ ܝܘ ܒܥܡܘ ܚܕ، ܐܘ ܒܕܝܢܘ ܚܕ، ܐܘ ܒܐܘܡܬܢܝܘܬܘ ܚܕܘ، ܒقومية ܚܕܘ. ܗܢܘ ܠܐ ܟܡܩܒܠܝ ܠܗ، ܗܢܐ ܟܒܥܝ إنه ܡܕܒܪܢܘܬܘ ܡܫܘܬܦܬܘ ܠܟܠܗ ܐ ܥܡܐ ܕܟܝܬܘ ܒܕܘܟܬܘ ܕܘܝܘ ܬܡܘ. ܕܬܪܝ، ܟܛܘܠܒ إنه ܐܡܝܕܗ ܐܫܚܠܘܦܘ ܕܝܡܘܓܪܦܝ ܘܘܠ ܚܘܝܘ ܕܥܡܘ ܡܫܝܚܝܘ، ܥܡܘ ܫܪܫܘܝܘ ܕܟܝܬܘ ܒܕܘܟܬܘ، ܗܢܘ ܦܠܢܝܘ ܟܠܗ ܡܚܬܘܝܘ، ܓܠܘܙܡ ܫܘܠܛܢܘܬܘ ܘܗܢܝ ܟܠܗ ܡܚܬܝ ܒܘܠܘ ܠܡܝܕܢܘ ܕܟܠܗ ܟܘܐ. ܕܬܠܘܬܘ ܟܐܡܪ ܐܦܣܩܘܢܘ ܕܡܕܠܗ ܪܫܘ ܕܘܙܝܪ̈ܐ إنه ܐ ܚܝܠܘܬ̈ܐ ܕحشد شعبي ܕܡܓܪܘܫܝ ܡܛܡܘ، ܓܠܘܙܡ ܐܦܣܩܘܢܢܘ ܡܬܚܬܘ ܙܒܢܘ ܚܪܝܬܘ ܕܐܘܒ ܕܡܓܪܘܫܝ، ܗܢܘ ܡܝܕܢܘ ܕܠܘܝ، ܘܓܠܘܙܡ ܥܒܕܘ ܡܛܒܩ ܘܚܕ ܥܕܐ ܘܢܘܚܬ ܠܝܪܥܘ. ܟܐܡܪ ܗܢܘ ܡܝܕܢܘ ܣܬܢܐ ܡܪ ܠܗ ܒܠܟܐ ܡܥܕܪ ܒܫܪܘܝܘ ܕܩܛܪܘ. ܕܢ ܐܪܒܥܐ ܟܛܘܠܒ ܟܐܡܪ ܐܫܝܢܘ ܕܕܘܟܬܬ̈ܐ ܓܠܘܙܡ ܡܝܕܘܠܗ ܐܫܘܠܛܢܘܬܘ ܕܒܓܕܕ، ܘܟܐܡܪ الشرطة الاتحادية ܗܬܐ ܚܕ ܡܦܠܩܘ ܡܓܝܣܘ ܕܥܝܪܩܝܘ، ܗܢܘ ܐܝ ܐܠܝܬܝܘ، ܥܝܠܘܝܢ ܕܬܐ، ܟܐܡܪ ܗܢܐ ܓܠܘܙܡ ܡܝܕܝ ܐܫܝܢܘ ܒܕܘܟܘܬܢܝ، ܘܓܠܘܙܡ ܣܬܢܐ ܟܠܗ ܐ ܚܝܠܘܬ̈ܐ ܕܘܟܬܢܘܝܐ ܥܒܪܝ ܒܚܝܠܘܬ̈ܐ ܪܫܡܘܝܐ ܕܥܝܪܩ. ܘܗܬܐ ܐܓܪܬܬ̈ܐ ܗܢܝ ܙܐ ܬܪ ܡܢܩܐ ܟܡܪ ܠܗ، ܘحتى ܡܪܘܠܗ ܥܠ NPU ܣܬܢܐ ܐ ܚܝܠܘܬ̈ܐ ܕܟܬܠܢ ܬܡܘ، ܡܪܗ ܗܢܝ ܟܠܗ ܠܐ ܟܘܐ ܕܘܝܠܢ ܚܝܠܘܬ̈ܐ ܕܘܟܬܢܘܝܐ، ܟܠܗ ܓܠܘܙܡ ܕܘܝܘ ܐܢܛܘܪܬ̈ܐ ܚܝܠܘܬ̈ܐ ܐܘ ܕܘܢ ܥܒܪܝ ܦܠܩܘ ܡܓܝܣܘ ܕܥܝܪܩ، ܐܘ ܡ بوليس، ܐܘ ܡ شرطة اتحادية، ܗܢܐ ܕܡܟܪܟܝ ܫܘܘܠܢܘ. ܕܢ ܐܪܒܥ ܟܠܗ ܟܐܡܪ إنه حتى ܐ ܥܡܘ ܕܕܘܟܬܘ ܕܟܘܒܥ ܕܠܬܢܐ ܒܣ ܡ ܚܝܠܘܬ̈ܐ، ܕܟܘܒܥ ܕܥܒܪ، ܬܪ ܗܢܐ ܕܡܝܕܝ ܥܒܪܝ، ܘܕܘܢ ܢܩܝܟܐ ܦܠܩܘ ܡ شرطة اتحادية ܐܘ ܡܓܝܣܘ ܕܟܝܬܘ ܟܠܗ ܟܢܘܛܪ ܐ ܕܘܟܘܬܢܟ، ܘܗܢܐ ܟܕܥܝ ܒܕܘܟܘܬܬ̈ܐ ܘܐܝ ܕܪܒܘܟ ܡܝܕܒܪܝ ܙܐ ܬܪ ܡܢܝ ܕܟܘܬܢ ܡ غير ܕܘܟܘܬܐ. ܝܥܢܝ ܟܘܒܥ ܕܡܥܒܪܝ ܢܩܐ ܚܪܝܬܘ. ܘܒܚܪܝܬܘ ܟܡܐܟܕ ܥܠ ܬܪܝ ܡܕܘܢ̈ܐ ܚܪ̈ܢܐ ܣܬܢܐ ܟܐܡܪ ܐ ܕܘܟܘܬܢܝ ܗܫ ܠܐ ܢܦܝܩܝ، ܝܥܢܝ ܡܙܥܬܘ ܕداعش ܘܡܝܕܐ ܕܗܘܝ ܡܒܬܪ ܡܝܢܐ، ܓܠܘܙܡ ܕܥܪܝ ܢܩܐ ܚܪܝܬܘ، ܡܛܝܒܝ ܐܢ ܟܬܝܘ ܡܢ infrastructure ܕܘܝܠܢ، إنه ܡܬܕܥܪܝ، ܡܬܥܡܪܝ، ܡܬܙܕ ܥܒܘܕܘ ܐܝ ܒܝܗ، ܡܦܬܚ ܬܪܡܝܘܬܐ، مشاريع ܚܕܬܐ، ܥܒܘܕܘ ܚܕܬܘ، ܠܓܢ إنه ܫܢܝ ܕܩܕܪܝ ܕܥܪܝ. ܘܕܬܠܘܬܘ ܡܫܓܠܐ ܒܫܘܘܠܘ ܗܢܘ، ܝܥܢܝ ܒܠܟܐ ܡܚܬܝܢܐ ܠܗ ܫܘܘܠܘ ܐܠܝܢܐ ܣܬܢܐ ܕܥܪܝܢܐ، ܟܐܡܪ إنه ܟܝܬܘ ܠܐ ܡܦܬܚ ܕܪܒܘ ܠܓܒܐ راديكال ܫܡܢܬܘ غلبة أصوليين ܢܘܟܪ̈ܘܝܐ، أجنبية، ܟܐܡܪ ܢܘܟܪ̈ܘܝܐ، ܗܢܝ ܕܟܘܬܢ ܒܐܫܡܘ ܡܫܝܚܘܝܘ، ܘܟܥܒܪܝ ܒܕܘܟܘܬܐ ܕܡܫܝܚܘܝܐ، ܘܟܡܒܫܪܝ ܣܬܢܐ ܒܕܘܟܘܬܐ ܕܡܫܝܚܘܝܐ، ܟܬܐ ܢܝܫܘ، ܗܢܝ ܟܠܗ ܟܡܥܕܪܝ ܐܘ ܟܬܐ ܢܝܫܘ، إنه ܕܡܚܪܒܝ ܗܝܡܢܘܬܝܕܢ، ܐܘ ܦܠܓܝ ܥܝܬܘܬܝܕܢ، ܐܘ ܡܥܒܪܝ ܪܢܝܐ ܚܕܬܐ ܒܕܘܟܘܬܝܕܢ. ܗܬܐ ܫܘܘܠܢܘ يمكن ܓܠܘܙܡ ܐܚܢܢ ܣܬܢܐ ܗܫ ܠܬܠܝ إنه ܝܕܥܬܘ ܥܬܝܩܬܘ ܚܕܬܘ ܐܥܠܝ، ܚܕܬܝܘ ܐܥܠܝ ܡܝܕܢܘ ܕܡܪ ܠܗ، ܒܠܟܐ ܐܚܢܢ ܣܬܢܐ ܓܠܘܙܡ ܫܝܠܝܢܐ ܬܡܘ ܡܢܝܘ ܫܘܘܠܢܘ. ܐܫܡܘ ܐܝܪܘܢܝܣܟܝܘ ܝܢܐ ܩܬ سيدنا ܦܛܪܝܪܟܘ ܠܘܝܣܟܘ ܡܫܓܠ ܥܠ ܦܠܝܓܘܬܘ ܕܥܝܬܘܬܐ. ܝܥܢܝ ܠܐ ܟܘܕܥ ܟܬܝܘ ܝܬܝܒܘ ܒܠܟܐ ܥܠ كرسي ܕܦܠܝܓ ܡ ܥܝܬܘ ܚܪܝܬܘ. ܝܥܢܝ ܗܝ ܚܕ ܡܦܠܘܓܝܘ. ܘܕܥܪܝܢܐ ܐܘ مكتب ܙܒܢܘ ܕܠܘܝܣܟܘ، ܚܕ ܡܢܝ ܕܡܫܬܚܐ ܠܗ ܕܘܪܘ غلبة ܡܪܝܡܘܢܘ ܚܕܘܪܐ ܕܘ ܥܡܝܕܢ ܡܐ 2000. ܡܝܢܐ ܩܬ ܟܬܘܐ ܚܣܝܘ كاردينال ܒܗܢܘ ܒܟܘܡܢܘ ܕܟܪܟܘܟ ܗܘܐ، ܘܢܦܩ مقابل ܟܠ ܡܝܕܐ ܕܟܬܝܘ ܕܡܫܒܗ ܫܘܠܛܢܘܝܘܬܘ، autonomie، ܘܟܠ ܡܝܕܐ ܡܢܝ ܢܦܩ مقابل ܕܝܕܗ active ܠܘܝܣܟܘ. ܘܗܪ ܟܝܣܬܐ ܗܫ ܠܐ ܦܗܡ، ܘܐܢܘ ܛܘܪܝܕܘܟ ܕܠܘܢ ܡܘ ܥܡܝܕܘܟ ܓܕ ܣܝܡ ܝܒܘ ܚܕܐ ܟܘܪܡܢܓ. ܕܣܡܐ ܒܝܢܐ ܒܘ ܕܫܬܘ ܕܢܝܢܘܐ، ܘܒܬܪ ܐܗܐ ܕܘܡܐ ܕܟܘ ܢܦܩܝ ܟܘ ܚܘܠܕܝ ܬܚܬ ܕܘ ܥܡܝܕܢ ܟܠܗ، ܟܠܗ ܡܝ ܥܝܬܝܕܢ، ܘܟܠܗ ܟܘ ܒܠܐ ܗܝ ܟܘ ܕܘܥܡܐ. ܡܝܕܝܢܐ ܡܝ ܣܪܐ ܠܪܐ ܝܘܣܦ، ܡܢܝ ܕܟܘ ܝܬܒܝ ܥܠ ܟܘܪܣܝܢܝ ܕܡܝܕܝ ܡܝ ܗܢܐ ܣܘܪܝܘܝܐ ܡܢܩܪܝܐ، ܝܥܢܝ ܒܘ ܕܫܬܘ ܕܢܝܢܘܐ ܘܒغير ܕܘܟܘܬܐ، ܟܠܗ ܐܗܐ ܕܘܡܐ ܕܝ ܥܝܬܝܕܢ ܥܠ ܕܗܝ ܡܒܝܢ ܠܗ ܚܛܘܛܘ ܕܦܠܘܓܘ. ܝܥܢܝ ܐܢܐ ܩܐ ܟܘܡܪ ܕܠܐ ܡܦܠܘܓܝܢܐ ܒܡܢ ܬܗܠܝܟܐ ܟܘ ܚܘܙܐ. ܒܠܟܐ ܕܘܥܪܝܢܐ ܐܥܠܐ. ܡܕܐ ܚܪܘܝܐ ܥܡܢܘܐܝܠ ܚܘܫܒܐ ܫܡܥܢ ܗܢܣܬܐ ܗܘܠܢ ܐܙܥܪܝܘܬܐ ܕܘ ܛܝܒܢܐ، بسرعة ܘܫܘܦܥܝܢܐ ܐܥܠܘ ܣܦܢܝ ܕܙܒܛܠ. ܗܝ ܗܬܐ ܣܢܐ ܟܕܥܝܢܐ ܡܫܬܘ ܗܘܢ ܓܘܒܘܝܐ ܕܦܪܠܡܢܬܘ ܕܒܓܕܕ، ܘܡܢܩܐ ܚܡܫܘ ܐܟܘܬܐ ܡܫܝܚܝܬܘ ܡܢܩܐ ܘ، ܒܝܢܘܬܝܗܝ ܟܬܘܐ ܥܡܢܘܐܝܠ ܚܘܫܒܐ، ܘܟܬܘܐ ܒܪܗܢ ܐܠܕܝܢ ܐܝܣܚܩ ܘܐܚܪ̈ܢܐ. ܒܣ ܥܡܢܘܐܝܠ ܚܘܫܒܐ ܕܟܬܝܘ ܡܠܝܣܬܐ ܕܪܦܝ ܕܝܢܘܐ، ܘܕܟܬܝܘ ܡܫܠܘ ܬܪܡܝܢܐ ܕܓܒܘ ܕܐܬܪܢܝܐ، APP، ܘܗܘ ܟܬܘܐ ܡܣܝܟܘ ܐܕܘܟܬܘ ܡܠܝܣܬܐ ܕܪܦܝܕܝܢ. ܒܣ ܐܡܢܝܘܢܐ ܕܩܘܠܐ ܕܟܬܠܗ، ܠܬܢܐ ܐܡܢܝܘܢܐ ܩܘܠܐ ܕܟܬܠܗ ܡܝܩܪܘ ܝܘܢܕܡ ܟܢܐ، ܝܘܢܕܡ ܟܢܐ ܟܬܘܠܗ 6000 ܩܘܠܐ، 6800، ܗܢܘ ܟܬܘܠܗ ܢܘܩܨ ܡܐ 1000 ܩܘܠܐ، ܘܗܘܝ ܗܘ ܒܕܘܟܬܗ. ܒܬܪ ܡܕܢ ܡܥܬܪܕ ܠܗ ܝܘܢܕܡ ܟܢܐ ܘܡܥܠܐ ܠܗ ܠܒܝܬ ܕܝܢܘ ܥܠܘܝܘ، ܡܝܬ ܦܘܣܩܘܢܘ ܐܢܘ ܝܘܢܕܡ ܟܢܐ ܗܘ ܝܘ ܕܩܬܠܗ ܡܘܝܕ ܟܘܪܣܝܢܘ ܕܠܝܣܬܐ ܕܪܦܝܕܝܢ، ܐܢܩܝܘ ܝܬܘ ܘܥܒܪ ܘܝܡܐ ܠܗ ܠܐܘܠ ܕܦܪܠܡܢܬܘ ܥܒܪ. ܒܣ ܥܒܪ ܗܘ، ܒܣ ܒܥܒܘܪܢܘ ܕܝܕܗ ܗܘ ܥܒܪ ܥܠ ܟܘܪܣܝܘ ܕܒܓܕܕ. ܕܩܬܠܢ ܠܒܓܕܕ. ܢܩܝܟܐ ܢܦܩ ܒܪܗܢ ܐܠܕܝܢ ܐܝܣܚܩ ܕܟܬܝܘ ܡܠܝܣܬܐ ܕܒܒܠܝܘܢ، ܢܦܩ ܗܘ ܠܐܢܘ ܥܒܪ ܝܘܢܕܡ ܗܘ ܡܕܠܗ ܟܘܪܣܝܢܘ ܗܘ ܢܦܩ. ܒܣ ܡܢ ܦܐܫ ܗܘܝ ܗܪܟܐ ܬܪܝ ܪܦܝܕܝܢ، ܗܘ ܠܐ ܩܬܠܐ غير ܚܐ، ܘܗܘܝ ܢܩܝܨܝ ܕܒܒܠܝܘܢ ܟܬܘܢ ܬܪܝ ܦܐܫܝ ܚܐ. ܐܥܕܘ ܢܩܐ ܚܪܝܬܘ ܒܫܘܠܢܘ ܡܕܪܒܐ ܕܒܪܗܢ ܐܠܕܝܢ ܐܝܣܚܩ، ܥܒܝܪܘ ܒܝܕܐ ܚܕܪ، ܘܡܚܡܕ ܚܠܒܘܣܝ ܟܬܝܘ ܪܝܫܘ ܕܦܪܠܡܢܬܘ، ܡܪܠܗ ܠܐ ܦܬܝܚܘ ܝܘ ܕܪܒܘ ܐܠܐ ܒܐܘܠ ܟܢܫܝܘ ܒܬܪ ܦܫܬܘ ܡ ܦܪܠܡܢܬܘ، ܘܒܡܕܐ ܕܥܒܪܘ ܒܝܕܐ ܠܚܕܪ ܢܩܝܟܐ ܥܡܢܘܐܝܠ ܚܘܫܒܐ ܓܠܘܙܡ ܢܘܦܩ، ܕܟܬܝܘ ܡܣܝܟܘ ܟܘܪܣܝ ܕܢܘܗܕܪܐ، ܗܘ ܝܘ ܕܓܠܘܙܡ ܢܘܦܩ ܡܢܐ، ܘܗܘܟܐ ܗܢܘ ܡܕܐ ܕܗܘܝ ܐܬܡܠ ܢܦܩ ܡܝܩܪܘ ܥܡܢܘܐܝܠ ܚܘܫܒܐ، ܘܟܬܘܐ ܡܩܡ ܥܒܪܘ ܝܘܢܕܡ ܟܢܐ، ܒܪܗܢ ܐܠܕܝܢ ܐܝܣܚܩ ܢܦܩ، ܘܥܒܝܪܘ ܒܝܕܐ ܚܕܪ ܠܟܘܪܣܝ ܕܐ، ܘܕܥܪ ܡܢܝܘܢܘ ܚܡܫܘ، ܘܚܕܡܐ ܦܘܣܩܘܢܘ ܕܒܝܬ ܕܝܢܘ ܥܠܘܝܘ ܕܡܕܠܗ. ܝܐ. ܐܘܟܝ، ܢܩܝܘ ܓܙܢܘ ܠܘ ܓܠܝܘܢܪܢܘ ܐܘܣܦܢܝ، ܐܘܢܘܢ ܬܚܩܒܠܝ ܘܫܝܠܐ ܕܐ ܐܫܡܘ، ܘܡܕܐ ܕܟܘܕܥܢܘ ܗܢܘ ܐܙܐ ܓܠܒܐ ܢܩܘܬܐ ܠܘ ܥܝܪܩ، ܘܕܝܠܢܘܝܘ ܠܘ ܓܪܒܝܘ ܕܘ ܥܝܪܩ، ܘܒܕܟܘܬܐ ܕܘ ܥܡܝܕܢ، ܘܬܡܘ ܝܘ، ܡܩܡ ܒܝܪܚܘ ܦܠܓܐ ܡܕܐ، ܘܬܪܝ ܝܘ ܗܘܟܐ ܡܕܐ، ܒܢܗܠܐ ܙܒܛܐ. ܠܝ ܟܘܪܓܐ، ܠܐ ܚܝܠܐ ܕܝ ܟܘܪܓܐ، ܠܝ ܦܫܡܪܓܐ، ܙܒܛܐ. ܡܘܦܩܢܐ حجة ܠܐ ܬܬܪܟܐ ܕܠܘ، ܠܬܠܘܟ دستور ܘܠܘ ܟܘܕܥܢܘ ܡܘܢܐ، ܡܐ حتى ܒܘܚܒܫܝܘ ܝܪܚܘ ܟܡܝܠܘ، ܠܘ محكمة، ܠܘ ܡܕܐ، ܠܘ ܬܡ ܡܕܐ، ܝܥܢܝ، ܠܘ، ܝܥܢܝ، ܡܢܝܘ ܝܚܬܝܬܘ، ܡܢܝܘ ܘܣܘܓ ܣܡܠܗ، ܠܘ ܬܡ ܡܕܐ، ܗܘܟܐ ܡܐ حتى ܐܝܕܘ ܐܥܠܗ ܝܪܚܘ، ܒܬܪ ܡܘܦܩܐ ܡܘܥܪܩܣܬܐ، ܝܥܢܝ، ܡܚܠܩܐ. ܡܢܝܘ ܣܡܠܗ ܗܢܘ، ܗܢܘ ܐܙܐ ܠܗ ܟܬܘܠܗ ܥܠ ܙܒܘܬܘ ܕܘ ܥܡܝܕܢ ܓܠܒܐ ܢܩܘܬܐ. ܗܢܘ، ܐܝܕܘܟܬܘ، ܐܥܕܘ ܐܝܢܐ ܩܕ ܙܒܛ ܘܠܐ ܣܬܐ ܒܢܗܠܐ ܗܘܐ. ܒܢܗܠܐ ܟܘܕܥܝܢܐ ܡܩܝܣ ܟܬܘ ܩܛܪܐ ܒܠܒܘܠܐ ܚܝܕܘܪܐ. ܐܢܐ ܪܥܘܬܐ. ܐܢܐ ܪܥܘܬܐ، ܐܩ ܩܪܝܘܬܐ ܕܘ ܥܡܝܕܢ ܐܝ ܕܪܒܐ ܐܩ ܟܘܪܡܢܓ ܟܘ ܓܢܘܢܐ. ܘܬܠܘܙܝܘܢ ܕܘ ܣܘܝܕ ܣܬܐ ܣܡܠܗ ܗܢܘ ܐܥܠܗ، reportage ܐܥܠܗ ܥܡ ܐܝܟܪܐ ܗܪܡܣ، ܕܐܥܕܘ ܕܟܬܝܘ ܪܝܫܘ ܕܘ ܚܝܘܕܘ ܬܘܪܘܝܘ. غير ܡܬܐ، ܫܘܬܘܣܐ ܬܒܝܠܝܐ ܓܪܫܐ ܘܙܘܗܘܪܘ ܥܠܘ ܫܝܘܠܐ ܕܢܗܠܐ. ܗܢܣܬܐ، ܝܥܢܝ، ܚܙܐ ܠܢ ܓܠܒܐ ܢܩܘܬܐ ܘrégime ܕܘ ܒܪܙܢܝ أبداً ܠܬܠܗ فرق ܘܐܦܝܣܬܪܝܣܬܐ ܡܐ régime ܕܟܝܬܘ ܚܝܕܘܪܐ. ܓܠܝܘܢܘܪܐ ܕܟܬܘܐ ܢܐ ܟܘܪܡܢܓܣܬܐ، ܒܣ ܟܬܘܐ ܢܐ ܣܩܒܠܘܝܐ ܝܐ ܩܛܝܠܝ، ܝܐ ܡܣܟܪܝ، ܘܝܐ ܣܬܐ ܚܒܝܫܝ. ܚܒܝܫܝ ܝܥܢܝ. ܥܝܢܝ موديل، ܟܠ ܚܕ ܡܘܦܩ ܘܥܓܩ ܕܘ ܒܪܙܢܝ، ܘظلم ܕܟܘܣܘܝܡ ܐܝ ܓܢܘܢܐ ܕܐܢܐ ܪܥܘܬܐ ܕܘ ܥܡܝܕܢ، ܚܕ ܐܘܣܦܢܝܢܘ ܓܕ ܡܝ ܣܡܐ ܒܗ. ܐܚܢܢ ܟܡܢܣܝܢܘ ܕܡܨܪܢܘ ܐܝ ܣܘܪܐ ܐܚܡܕ ܩܘܕܪܝܢܐ ܡܝܕܝܢܐ ܡܝܢܐ، ܝܥܢܝ ܡܩܒܠܘܢܘܬܘ ܚܘܙܝܢܐ ܗܝܐ ܡܢ ܟܝܬܘ ܕܡܚܟܐ، ܓܕ ܥܪܝܢܐ ܐܠܗ ܒܬܪ، ܒܣ ܡܢ ܟܝܬܐ ܫܡܐ ܡܘܥܪܩ ܟܘܡܢܘ ܡܚܬܝܢܐ ܢܘܩܙܘ، ܠܝܬ ܡܕܐ ܚܪܢܘ. ܠܝܬ ܡܕܐ ܢܘ. ܐܘܟܝ، ܫܘܦܥܝܢܐ ܐܝܢܐ ܩܝܘ ܟܘܡܢܘ ܒܘܕܝܢܐ direct بحث ܘܠܘܟ ܡܐ سيدنا ܚܣܝܘ ܓܘܪܓ ܨܠܝܒܐ، ܥܠܘ ܐܫܬܓܠܝܐ ܕܡܪܘܐ ܠܗ ܗܢܘܐ ܡܢ مجلس ܕܫܝܥܐ. مجلس الشيعة الأعلى. ܐܝ. ܟܘܡܢܘ ܡܩܡ ܒܘܕܝܢܐ ܡܫܓܘܠܝܢܐ ܐܥܠܗ، ܡܫܓܘܠܝܢܐ، ܛܘܪܝܢܐ ܗܝܐ ܡܫܓܠ. ܚܘܙܝܢܐ ܗܝܐ ܡܢ ܡܫܓܠܐ، ܡܢ ܡܪܠܗ ܬܡܘ، ܘܗܠ ܗܢܘ ܡܩܝܣ ܟܡܠܩ ܠܚܣܝܘ ܕܟܘܗܢܘ ܡܕܐ، ܡܨܝܬܝܢܐ ܐܥܕܘ ܠسيدنا ܚܣܝܘ ܓܘܪܓ ܨܠܝܒܐ. السلام عليكم ورحمة الله وبركاته. ونحن نطلب شفاعة الحسين في هذا اليوم الأغر المبارك. سررت بالعبارة التي صدرت بها هذا الصرح: بالحسين ننتصر. والحسين قبل أن يكون إماما ورجلا مسؤولا ومن سلالة النبي من آل البيت، كان جوهرة أرسلها الله من السماء لتنير الطريق وتسهل أمور الخلق، أمور العباد وحالة البلاد. هذا الرجل يمتاز عن سواه في التاريخ، وأمثاله قليلون، والدهر بأمثاله لضنين. لكن الله لم يحرم البشر من النخبة التي اختارها لتكون عناوين لرسالته ومشيئته وإدارته للكون. هذا الذي توجه المسلمون ليقولوا: إننا باسمه ننتصر. والنصر دائما هو من الله، والله يكرس لهذا النصر أناسا مختارين، نسميهم في المفهوم الديني أصفياء الله، هؤلاء هم القدوة والنخبة والمصفيين المصطفين من الله تعالى اسمه وتعظم. ܗܢܝ ܘܝܢܐ ܐܬܪܬܐ ܕܩܝܩܐ ܕܘܡܕܐ، ܡܫܬܓܠ ܕܣܡܠܠ ܣܚܣܝܘ جورج صليبة ܒܘ ܡܓܠܣܢܘ ܕܫܝܥܐ، ܘܩܘܠܘ غلبة ܠܬܘܐ ܛܒܐ، ܒܣ ܟܘܡܢܘ ܐܘܚܕ ܠܦܗܡ، ܝܥܢܝ ܐܘܚܕ ܦܗܡ ܒܘ عربي ܦܗܡ، ܒܣ ܐܘܚܕ ܠܦܗܡ ܫܪܚܬ ܠܢ ܝܘ ܟܪܝܘ ܫܡܥܢ. ܒܩܡܝܬܘ، ܚܣܝܘ جورج صليبة، ܝܥܢܝ ܥܝܘܕܐ ܝܢܐ ܗܢܝ ܟܘܢ ܒܡܕܢܚܐ ܟܕ ܥܝܢܐ ܠܢ، ܒܥܐܕܐ ܒܝܢ ܕܛܝ̈ܐ ܘܡܫܝܚܘܝܐ، ܟܘܐ ܣܥܪܘܬܘ، ܟܘܐ ܟܠܝܬܘܬܐ، ܟܘܐ ܡܡܠܐ. ܒܣ ܗܪܟܐ ܚܣܝܘ جورج صليبة ܐܙܝܘ ܒܝܘܡܐ ܕ7 ܕܥܫܘܪܐ، ܬܪܡܝܢܐ ܕܫܝܥܐ 7 من محرم ܟܡܝܠܗ، ܝܘܡܐ ܕ7 ܡܝܪܚܐ ܕܡܚܪܡ، ܒܡܘܬܒܐ ܕܫܝܥܐ ܥܠܘܝܐ ܬܪܡܝܢܐ ܒܠܒܢܢ. ܝܬܘ ܘܐܡܪ ܠܗ ܡܠܬܝܕܐ ܟܕ ܕܘܬܐ ܟܕ غلبة ضيفܐ ܚܪܢܐ ܝܥܢܝ، ܘܟܕ غلبة ܢܘܫ ܫܝܥܐ. ܟܕ ܟܠܝܢܘ ܗܘܟܐ ܟܪܝܘ، ܠܝ ܕܡܫܓܠܢ، ܡܫܓܠܢܘ ܥܠ ܫܡܢܬܘ ܡܕܐ ܕܡܫܓܠܐ. ܒܣ ܟܕ ܚܕܘ ܚܕܘ ܓܡܠܟܢܘ. أول ما ܡܫܪܐ ܠܗ ܡܡܠܝܕܐ، ܟܘܡܪ: السلام عليكم ورحمة الله وبركاته. ܝܥܢܝ، ܗܢܘ ܫܠܘܡܘ ܝܘ، طبعا ܡܝܕܬ ܠܗ ܟܚܒܪܘ ܒܚܒܪܘ، ܠܝܒܗ ܬܡܝܕܐ، ܝܥܢܝ، ܠܝܒܗ ܡܕܐ مقابل ܕܡܫܝܚܘܝܘܬܘ. ܒܣ ܗܢܘ ܠܬܝܘ ܐܘ ܚܒܪܘ ܕܟܡܝܠܗ ܐܡܫܝܚܘܝܐ. ܐܚܢܐ ܟܡܝܢܐ ܫܠܘܡܘ ܠܟܘܢ. ܐܕܝܐ ܡܫܝܚܐ ܟܘܡܪ، ܫܠܘܡܝ ܟܒܝܢܘ ܠܗ ܐܠܝܟܘܢ. ܘܓܡܫܪܝܢܐ ܚܣܝܘ ܝܘ، ܓܠܘܙ ܡܫܪܐ ܒܫܡ ܐܒܐ ܘܒܪܐ ܘܪܘܚܝܘ ܩܕܝܫܐ ܚܕܠܘ ܫܪܝܪܘ ܐܡܝܢ. ܐܝܟܘ ܡܐ ܕܘܝ ܡܡܠܝܕܐ. ܐܛܝ ܐܝܟܘ ܡܐ ܕܙܡܐ ܟܡܝ بسم الله الرحمن الرحيم ܓܡܫܪܢ. ܒܣ ܐܚܢܐ ܢܩܕ ܟܘܝܢܐ ܝܬܝܒܐ ܒܝܢܘܬܝܗ ܥܡ ܚܒܘܠ. ܝܥܢܝ، ܓܡܝܕܝܢܐ ܐܡܝܠܬܐ، حتى لو ܐܡܝܠܬܘ ܠܝܒܐ ܡܕܐ، ܥܕܘ الله أكبر ܠܝܒܐ ܡܕܐ، ܐܠܗܘ ܪܒܘ ܠܝܒܐ ܡܕܐ. ܝܥܢܝ، ܚܒܪܘ ܠܝܒܐ ܡܕܐ، ܒܣ ܢܩܕ ܡܣܬܥܡܠܬ ܐܡܝܚܘ ܐܘ ܐܘܪܚܘ ܕܫܓܠܝܐ، ܕܓܡܫܓܠܝ ܠܗ ܐܛܝ، ܓܡܣܬܥܡܠܬ ܠܗ ܥܡ ܝܘܡܐ، ܟܘܐ ܚܒܪܢܘ ܕܝܕܘܟ، ܟܘܐ ܟܠܘܟ ܡܩܒܠܬ ܟܠ ܡܕܐ، ܟܠ ܟܣܝܡܝ ܠܗ ܐܛܝ. ܗܢܘ ܓܡܫܓܠܝܢܐ ܥܕܘ ܡܫܝܚܘܝܘܬܘ. ܠܟܠܝ ܓܡܫܓܠܢܘ غير ܡܕܐ. ܥܠ ܕܝܢܐ ܩܕ ܟܡܝ الله أكبر، ܩܛܥܝ ܘܐ ܩܪܥܣܬܐ ܝܥܢܝ. ܡܘ ܒܡܘ. ܦܗܪܟܣܬܢܐ ܟܡܝ السلام عليكم ورحمة الله وبركاته. ܗܬܐ ܚܕܘ. ܡܪܘ ܠܗ ܟܕ ܡܐ ܟܡܝ ܠܗ ܐܛܝ. ܥܡ ܡܬܣܬܢܐ ܓܡܥܬܒܪܢܘ ܠܗ ܫܠܘܡܘ، ܝܠܦ ܠܗ ܟܕ ܡܐ ܥܘܕܢ ܓܡܫܓܠܢܘ، ܐܢ ܓܡܛܝܢܐ ܕܪܓܘ ܓܝܠܦܝܢܐ ܠܗ ܟܘܐ ܥܝܘܕܘ، ܩܛܥܝܢܐ ܫܠܘܡܘ ܠܟܘܢ، ܐܘ ܫܠܘܡܘ ܥܠܝܟܘܢ، ܡܣܬܥܡܠܝܢܐ ܗܢܘ. ܟܬܝܢܐ ܠܚܒܪܘ ܚܪܢܐ ܕܒܬܪܗ. ܟܘܡܪ ܒܝܘܡܢܘ، ܟܛܠܒܝܢܐ ܐܡܨܥܘܝܘܬܘ، ܐܫܦܥܐ ܕܚܣܝܢ. ܝܥܢܝ، ܐܝ ܕܪܒܐ ܟܛܠܒ الشفاعة ܕحسين؟ ܐܝ ܕܪܒܐ ܟܛܠܒ إنه حسين ܕܗܘܐ واسطة بين ܕܐ ܚܣܝܐ، ܠܐ ܟܕܡܫܓܠܢܗ ܥܡܗ ܡܫܝܚܝܐ، ܟܠܗ ܟܡܫܓܠ ܒܐܫܡܗ ܕܥܡܗ ܡܫܝܚܝܐ، ܠܐ ܟܡܬܝܩܢܗ، ܟܠܗ ܟܡܫܓܠ ܒܐܫܡܗ. إنه بينه وبين ܕܐܠܗܐ. ܐܚܢܐ الشفيع ܕܝܕܝܢܐ بينينا وبين ܕܐܠܗܐ هو حسين ܝܗ، حتى ܕܟܛܠܒ الشفاعة ܕܝܕܗ، ܕܟܡܩܒܠ ܐܝܒܗ، ܡܩܒܠܢܗ ܩܕܝܫܐ ܠܐ ܬܝܗ ܩܕܝܫܐ. ܐܚܢܐ الشفاعة ܕܩܕܝܫ̈ܐ ܠܐ ܟܘܕ ܡܩܒܠܝܢܐ ܠܗ ܟܕ ܟܬܝܗ. ܐܚܢܐ ܟܡܩܒܠܝܢܐ دايمًا إنه ܕܐܠܗܐ، حتى ܐܩ ܩܕܝܫ̈ܐ ܢܩܕ ܟܬܒܢ، ܠܐ ܟܡܝܘܐ ܐܢܐ ܟܡܪܢܐ ܠܘܟ نوح أو قم أو ܡܠܘܟ أو ܥܕܐ ܟܕܢܚ ܠܘܟ، أو ܟܕ ܐܚܛܘܬ ܕܝܕܘܟ ܟܕܙܢܗ، ܠܐ ܟܡܝܘܐ ܐܢܐ ܟܡܪܢܐ، ܟܡܝ ܐܠܗܐ ܟܐܡܪ. ܦܐܝ ܕܪܒܐ ܟܘܬܬ ܐܘ ܥܕܐ ܗܬ ܚܣܝܐ، ܡܗܝܡܢܐ، ܡܪܐ ܕܥܕܬܐ، ܡܪܐ ܕܗܝܡܢܘܬܐ، ܡܪܐ ܕعقيدة ܟܝܬ ܓܒܘܟ، ܘܟܡܬ ܟܛܠܒܢܐ شفاعة ܕحسين. ܟܠܘܟ ܛܠܒܬ ܠܗ ܐܠܝܗ، ܬܪ ܗܢܐ ܛܠܒܝ ܠܗ. ܒܣ ܛܠܒܬ ܠܗ ܠܥܡܝ، ܠܗܬ ܛܠܒܬ ܠܗ ܐܠܘܟ، ܗܬܐ ܢܦܝܩܬ ܡܢ ܡܫܝܚܝܘܬܐ ܟܠܗ. ܗܬܐ ܚܕܬܪ. ܕܬܠܘܬ. ܓܙܢܐ ܡܢܝ، ܗܢܝ ܕܡܝܢܐ ܐܬܪܝܐ، ܡܪܢܐ ܗܢܝ ܒروتوكولاتܢܐ ܟܡܢܗ ܒܫܘܪܝܐ. ܓܙܝܐ ܒܡܡܠܝܕܐ، ܟܐܡܪ إنه الحسين، ܟܡܬܪܓܡܢܗ ܫܡܢܬܐ ܡܫܓܠܝܕܐ، ܠܬܘܐ ܒܣ إمام، ܡܠܐ ܝܥܢܝ ܕܬܐ، ܘܟܬܝܗ ܡܫܫܠܬܐ ܕܡܚܡܕ، ܕܢܒܝܐ ܡܚܡܕ، ܘܠܬܝܗ آل البيت ܟܡܢܗ، ܡܢ ܢܫ̈ܐ ܕܒܝܬܐ ܕܡܚܡܕ، ܒܣ ܗܘܐ ܟܬܘܐ ܣܬܢܐ، ܒܪܘܠܐ جوهرة، ܒܪܘܠܐ ܢܚܘܬܐ، ܡܫܕܪܐ ܡܫܡܝܐ ܠܝܪܥܐ. ܝܥܢܝ، ܟܠܝܢܐ ܗܪܟܐ، ܐܢܐ ܟܐܡܪ، ܒܪܘܠܐ ܡܫܕܪܐ ܡܐܠܗܐ، ܠܓܢ ܡܢܗܪ ܐ ܕܪܒܐ ܘܡܚܘܐ، أو ܡܦܫܛ ܐܩ ܬܪܬܟܝܬܐ بين ܕܥܡܐ، ܝܥܢܝ، ܕܗܢܝ، ܘܡܬܪܨ ܐܝܟܢܝܘܬܐ ܕܒܬܪܐ. ܝܥܢܝ، ܐܚܢܐ ܕܟܕܥܝܢܐ ܕܢܚܬ ܡܫܡܝܐ، ܒܣ ܡܫܝܚܝܐ. إذا حسين ܣܬܢܐ ܢܚܬ ܡܫܡܝܐ، معناتها حسين ܣܬܢܐ ܡܫܝܚܝܐ. أو ܡܫܝܚܐ ܐܚܪܢܐ. ܐܝ ܕܪܒܐ ܟܡܩܒܠ ܚܣܝܐ ܒܥܕܬܐ ܣܘܪܝܝܬܐ، ܒܥܕܬܐ ܡܫܝܚܝܬܐ، ܟܐܡܪ إنه ܒܪܘܠܐ ܢܚܬ ܡܫܡܝܐ. ܐܢܐ ܟܡܫܓܠܢܐ ܗܪܟܐ ܬܘܕܝܬܐ ܡܫܝܚܝܬܐ. ܠܬܢܐ ܐܢܐ ܝܕܘܥܐ ܒܬܘܕܝܬܐ ܡܫܝܚܝܬܐ. ܒܣ ܗܢܝ ܟܡܪܢܐ، ܗܢܝ ܡܕܢ̈ܐ basic ܢܐ ܝܥܢܝ. Basic ܢܐ، ܗܢܝ ܫܪܫܘܝܐ ܢܐ، ܗܢܝ ܡܕܐ. ܐܬܢܐ ܡܟܡܠ ܫܓܠܝܕܐ. ܟܐܡܪ ܣܬܢܐ، ܘܗܘܐ ܟܕ ܒܪܢܫܐ، الحسين، ܗܘܐ ܡܫܚܠܦܘܝܐ، ܝܥܢܝ ܡܝܙܘܝܐ على ܢܫ̈ܐ ܕܟܬܘܢ عن غير ܡܐܢܐ ܒܡܟܬܒ ܙܒܢܐ، ܘܕܟܬܢܐ ܟܕܘܬܐ غلبة ܫܡܢܬܢܐ، ܘܒܐܫܡܗ ܟܙܘܟܝܢܐ. ܗܢܐ symbol ܕܡܚܬܐ الشيعة ܒܟܢܫܝܢܐ، ܕܡܚܬܐ الشيعة ܛܡܐ على اللوجو ܕܬܐ، إنه ܗܘܐ ܟܐܡܪ ܛܡܐ إنه ܪܚܡ ܠܝ ܐܡܝܕܐ ܕܟܬܘܟܘܢ، إنه بالحسين ننتصر. ܟܙܟܝܢܐ ܒܚܘܣܝܢ. ܟܪܒܚܝܢܐ ܒܚܘܣܝܢ. ܟܐܡܪ ܣܬܢܐ، ܘܒܐܫܡܗ ܟܙܘܟܝܢܐ. ܝܥܢܝ ܘܙܘܟܘܬܐ ܡܐܠܗܐ. ܝܥܢܝ ܠܐ ܒܘ ܚܝܠܐ ܕܐܠܗܐ، ܒܘ ܚܝܠܐ ܕܚܘܣܝܢ ܝܥܢܝ. ܟܐܡܪ ܠܐ، ܟܐܡܪ ܒܬܪ ܡܐܢܐ. ܐܝ. ܒܐܫܡܗ ܕܚܘܣܝܢ، ܘܙܘܟܘܬܐ ܡܐܠܗܐ. ܡܓܒ ܐܠܗܐ. ܝܥܢܝ ܟܕ ܡܐ ܐܚܢܐ ܟܡܝܢܐ ܐܡܫܝܚܝ̈ܐ، إنه ܐܚܢܐ ܡܫܝܚܐ ܗܘܐ ܝܐ ܕܪܒܝܕܢ، ܗܘܐ ܝܐ ܙܘܟܘܬܝܕܢ، ܗܘܐ ܝܐ ܨܠܝܒܝܕܢ، ܝܐ ܗܘܐ ܝܐ ܕܟܛܥܢܝܢܐ ܠܗ، ܗܘܐ ܝܐ ܕܟܦܪܩ ܠܢ. ܐܕܝܐ ܟܠ ܡܕܐ ܡܐܠܗܐ ܝܐ. ܒܣ ܐܚܢܐ ܐܬܪܝܐ ܚܢܐ. ܗܪܟܐ ܣܡ ܠܗ ܗܘܐ ܡܫܝܚܐ، ܐܕܝܐ، ܘܐܡܪ ܠܗ ܣܬܢܐ ܙܘܟܘܬܐ ܡܐܠܗܐ ܝܐ. ܘܟܐܡܪ، ܘܐܠܗܐ ܗܘܐ ܝܐ ܕܟܪܫܡ ܠܓܢ ܕܙܘܟܘܬܬܐ ܢܫ̈ܐ ܡܢܩܝ̈ܐ. ܐܚܢܐ ܟܡܝܢܐ ܠܢ ܐܡܢܩܝ̈ܐ، أصفياء باللغة العربية، ܗܢܝ ܕܟܡܨܦܬ، ܟܡܫܦܬ، ܐܡܫܦܝ̈ܐ، الشفية. ܘܟܐܡܪ ܗܢܐ ܟܘܢ ܐܠܝܢܐ ܡܬܠܐ، قدوة، ܟܘܢ ܐܠܝܢܐ، ܘنخبة، ܝܥܢܝ ܡܡܢܩܝ̈ܐ كمان ܟܘܢ، ܘܗܢܐ ܕܟܘܢ ܐܕܝܠܘܢܘܝܐ ܓܒ ܐܠܗܐ. ܝܥܢܝ، ܡܟܡܠܢܐ ܐܫܓܠܝܐ ܟܡܪܢܐ، ܝܥܢܝ، ܠܬܝܗ ܒܣܡܬܐ أبدًا ܚܕ ܡܟܡܠܐ. ܕܡܬܪܓܡ ܗܝܟ ܙܬܪ. ܐܢܐ ܥܕܐ ܟܡܫܓܠܢܐ ܒܣ ܟܕ ܚܣܝܐ، ܐܝ ܕܪܒܐ ܟܡܩܪܒ ܠܦ الشيعة، ܥܕܐ ܡܫܓܠܢ ܡܩܡ ܫܡܢܬܐ على ܫܘܠܐ ܕإنه مقايس ܟܬܠܢ ܐܓܪܥܝܘܬܐ ܠܐ ܫܠܛܢܘܬܐ، ܒܣ ܗܪܟܐ الشيعة ܒܠܒܢܢ ܠܬܢܐ ܗܢܐ ܫܠܛܢܘܬܐ ܣܬܢܐ. ܒܣ ܗܢܐ ܚܝܠܢ̈ܐ. ܟܦܗܡܢܐ ܗܢܐ ܚܝܠܢ̈ܐ. مقايس ܟܪܘܚܡ إنه ܚܣܝܐ جورج صليبا ܕܡܫܓܠ ܒܐܘܪܚܢܐ، ܥܕܐ ܐܢܐ ܕܘܬܐ ܚܕ ܡܠܐ ܕܡܫܓܠ ܥܠ ܡܫܝܚܐ، ܒܥܝܢ ܕܫܘܝܘܬܐ ܕܟܡܫܓܠ ܐܝܒܗ ܥܠ ܡܚܡܕ، ܥܝܢ ܕܫܘܝܘܬܐ ܐܚܢܐ ܡܬܕܡܪܝܢܐ، ܡܣܬܓܪܒܝܢܐ. ܒܡܢܛܩ ܐܝܕܗ. ܒܣ ܗܘ ܓܒܗ ܡܚܡܕ ܠܐ ܟܒܥܐ ܠܗ ܒܐܠܗܐ ܩܛܝܐ. ܗܢܐ ܓܒܗ ܟܐܡܪ ܐܢܐ ܓܡܬܢܐ ܠܐ ܟܐܡܪ ܠܗ ܓܢ ܕܐܠܗܐ، ܟܐܡܪ ܠܗ ܓܢ أمة محمد. ܒܣ ܐܚܢܐ ܡܫܝܚܐ، ܠܓܕ ܡܪܢܐ ܡܩܐ فاروق ܘܡܩܐ ܛܘ ܘܡܩܐ ܐܫܘ ܘܠܢܝ ܐܡܫܝܚܝ̈ܐ ܕܒܪܝܬܐ ܟܠܗ ܟܕܥܝ ܠܗ. ܟܠ ܚܕ ܟܘܕܐ ܥܠ ܡܫܝܚܝܘܬܐ ܘܚܣܝܐ ܟܡܪܢܐ ܓܠܘܙܡ ܕܕܥܝ ܠܗ ܝܥܢܝ. ܐܕܝܐ ܐܚܢܐ ܓܡܕܡܝܢܐ ܐܡܝܕܗ ܕܣܡ ܠܗ الحسين، ܝܠܝ ܐܥܡܐ ܟܦܠܛ، ܓܡܚܢ ܪܘܚܝܐ، ܩܛܠܝ ܪܘܚܝܐ، ܐܘܥܕܐ تكنولوجيا ܚܪܝܬܐ ܚܙܝܐ ܠܘܟ، ܦܐܫ ܓܡܘܚܢ ܒܙܝܢܐ ܪܘܚܝܐ. ܠܐ ܒܣ ܒܣܟܝܢܐ ܘܒܢܝ، ܦܐܫ ܓܡܘܚܢ ܡܣܟܝ مسدس ܒܐܝܕܝܗ، ܙܝܢܐ، ܘܓܡܘܚܢ ܒܒܓܪܐ ܒܓܫܡܝܗ. ܗܬܐ ܝܐ ܐܘ ܬܘܕܝܬܐ ܕܬܗ، ܝܠܝ ܐܘܥܕܐ ܗܬܐ حسين ܐܡܛܐ ܠܗ، ܘܝܠܝ ܚܣܝܐ جورج صليبا ܐܘܥܕܐ ܟܠܗ ܟܛܠܒ ܕܘܐ ܠܢ ܗܐ ܢܘܣܬܢܐ ܡܬܠܐ، ܘܗܐ ܢܘܣܬܢܐ ܕܟܬܝܐ ܒܪܘܠܐ جوهرة ܢܚܬ ܡܫܡܝܐ. ܠܟ ܕܥܢܐ ܡܢ ܟܝܒܗ ܚܕ ܡܫܓܠ ܣܬܪ. ܝܐ. ܗܢܘ ܐܡܝܕܘܢܐ ܕܡܪ ܠܗ ܚܣܝܐ جورج صليبا. ܒܣ ܐܝܢܐ ܩܕ، ܝܥܢܝ، ܓܘܪܫܝܢܐ parallèle ܠܘ منطق، ܠܝ mentalité ܕܐܬܐ ܟܝܬܘ ܬܪܝ ܡܝܕܘܢ̈ܐ. ܝܐ ܚܣܝܐ جورج ܟܘܕܥ ܐܝܟܐ ܝܘ، ܟܘܕܥ ܐܢܘܫ ܕܟܝܬܘ ܚܕܪܐ. ܟܡܫܓܠ ܒܘ شكل ܕܗܢܐ ܟܪܚܡܝ ܫܡܥܝ. ܘܚܕ ܚܕ ܐܡܪ، ܡܘܕܢ ܚܘ، ܡܪ ܠܝ ܦܘܡܦܝܬ. ܦܘܡܦܝܬ ܡܚܝܠܝ، ܘܡܫܘܥ ܝܥܢܝ. ܘܝܣܬܐ ܟܝܬ ܡܝܕܐ ܐܚܪܢܐ، ܟܝܬܘ collective mentalité ܒܓܘܗ ܕܝ ܥܕܬܐ. ܕܡܝܢܐ ܡܚܬܝܢܐ ܡܬܠܐ غير. سيدنا ܦܛܪܝܪܟܐ زكاء عيواظ ܕܡܩܡ سيدنا أفرام كريم. ܡܢ ܡܪ ܠܗ؟ ܐܡܪ ܐܚܢܐ ܥܪܒܢܐ، ܟܘܪܚ ܐܘ ܕܡܘܕܐ ܥܪܒ ܒܘܪܝ ܕܝܕܢ. ܡܩܡ ܠܘ غلبة، ܚܣܝܐ يوحنا أيدين ܒܐܠܡܢܝܐ، ܦܠܓܐ ܕܝܓܪܫ ܟܝܬܘ ܒܪܠܝܢ، ܡܪ ܠܗ ܠܘ ܘܙܝܪܐ ܕܬܘܪܟ، ܐܡܪ ܗܬܐ ܒܒܝܢܐ ܗܬ. ܝܥܢܝ، ܕܡܢܘܟ ܡܝܕܐ ܐܚܪܢܐ ܐܘ ܚܣܝܐ ܕܐܕܝܡܢ ܡܠܟܐ ܝܘܪܟ، ܡܕܠܝܘܬܐ ܕܬܘܪܟ، ܟܡܗܠܟ ܒܩܡܘܬܐ. ܒܘ ܝܘܡܐ ܕܘ ܕܘܟܪܢܐ ܕܝ جمهورية ܟܡܢ ܗܘ ܚܕ ܡܝܕܐ. ܝܥܢܝ، ܗܘܝ ܬܘܪܟ ܬܪܡܐ ܬܘܪܟ. ܡܕܠܘܟ، ܐܘܥܕܐ ܒܝ ܚܪܝܬܐ ܕܚܣܝܐ جورج صليبا، ܥܝܢܝ ܡܝܕܐ. ܝܥܢܝ، ܗܬܐ ܡܢ ܟܡܚܘܝܐ ܠܢ، ܗܬܐ ܟܡܚܘܝܐ ܠܢ mentalité collective ܫܒܚܐ ܠܘ ܚܝܠܐ. ܝܐ، ܝܥܢܝ، ܫܒܚܐ ܠܘ ܚܝܠܐ ܘܗܬܐ ܟܘܬܠܝܐ ܒܓܘܐ ܐܝ ܬܘܝܪܘܬܬܐ. ܐܝ ܬܘܝܪܘܬܐ ܕܡܚܬ ܥܠܝܢܐ، ܕܐܚܢܐ دايم ܟܡܩܒܠܝܢܐ ܪܘܚܝܢܐ ܓܪܥܐ، ܘܟܠܘܙܡ ܬܘܝܢܐ ܬܘܪܟܬܪ ܡܐ ܬܘܪܟ، ܟܘܪܕܬܪ ܡܐ ܟܘܪܡܢܓ. ܝܥܢܝ ܓܢܘܦܩ ܥܪܒܬܪ ܡܐ ܥܪܒ. ܐܝ، ܥܪܒܬܪ ܡܐ ܥܪܒ. ܕܘܟܬܐ، ܝܥܢܝ ܚܣܝܘܬܐ، ܝܥܢܝ ܚܕ ܚܣܝܘܬܐ، ܕܘܟܬܐ ܐܫܡܐ ܕكردستان ܠܝܬܐ، ܐܘܥܕܐ سيدنا ܐܘ ܦܛܪܝܪܟܐ ܘܗܢܘ نيقوديموس داود شرف، ܡܘܦܩܐ ܗܢܘ ܕكردستان ܣܬܐ، ܝܥܢܝ ܚܣܝܘܬܐ. ܝܥܢܝ ܟܚܘܙܬ ܗܬܐ ܟܠܗ ܫܒܚܐ ܠܘ ܚܝܠܐ ܝܘ، ܒܣ ܒܥܝܢܝ ܙܒܢܐ ܬܘܝܪܘܬܐ ܘمنطق mentalité ܚܕ ܠܐ ܟܦܪܩܝ. أكيد ܗܢܟ بشكل ܐܚܪܢܐ ܟܡܦܬܟܪܝ ܠܗ، ܒܣ ܗܬܐ ܟܘܣܗܕܐ ܥܠ ܓܪܥܝܘܬܐ ܕܝܕܢ ܝܥܢܝ. ܥܠ ܓܪܥܝܘܬܐ ܕܥܕܬܘܬܐ ܕܝܕܢ. لويس ساكو ܥܝܢܝ ܡܝܕܐ ܟܘܣܘܝܡ، أفرام كريم ܥܝܢܝ ܡܝܕܐ ܟܘܣܘܝܡ. ܢܕܥܪܝܢܐ ܠܗ ܡܘ ܐܘܫܢܐ، ܢܦܩ ܐܘ ܥܡܐ ܕܝܕܢ ܡܘ ܣܝܦܐ. ܩܛܝܠ ܡܐ ܐܝܕܐ ܕܬܘܪܟ ܘܕܟܘܪܡܢܓ، ܟܙܢ ܒܡܪܕܐ ܟܘܐܟ ܢܫܝܐ، ܝܥܢܝ، ܠܓܢ ܕܝ ܙܒܘܬܐ ܕܘ ܥܡܐ ܕܝܕܢ، الياس شاكر ܐܘ ܦܛܪܝܪܟܐ ܕܘ ܙܒܢܐ ܘܟܐܡܪ ܐܚܢܐ ܠܐ ܟܡܩܒܠܝܢܐ ܚܝܠܐ ܢܘܟܪܝܐ ܡܚܠܛ ܗܪܟܐ ܘܦܠܢ ܘܒܗܒܢ، ܟܘܟܠܗ ܟܠܝܬܐ ܥܡ ܩܛܘܠܐ ܕܘ ܥܡܐ ܕܝܕܗ. ܝܥܢܝ ܐܝܕܐ ܗܬܐ ܠܬܝܐ منطق ܕܝ ܙܘܚܬܐ ܕܝ ܓܪܥܝܘܬܐ، ܠܬܝܐ ܡܝܕܐ ܐܚܪܢܐ. ܝܥܢܝ ܐܘ ܚܛܘܛܢܐ ܟܡܕܘܡ ܒܓܘܗ ܕܝ ܥܕܬܐ ܕܝܕܢ ܗܢܘ ܫܟܝܚܐ ܝܘ. ܘܗܫ ܗܬ ܥܘܕܐ ܟܡܬ، ܥܕܬܘܬܐ ܕܝܕܢ ܐܝܟܘܢܐ ܡܫܘܘܠܐ ܕܬܪܝ ܒܢܘܬܢܝ ܐܡܫܝܚܝ̈ܐ، ܕܩܠܝ ܒܝ ܗܘܢ ܛܝܐ، ܩܝܠܝ ܟܒܝ ܬܫܓܠ ܐܝ ܒܝܐ ܒܐܝ ܣܘܪܬܐ ܥܡ ܫܠܛܢܘܬܐ. ܠܐ، ܐܝ ܣܘܪܬܐ ܥܡ ܫܠܛܢܘܬܐ، ܠܬܢܐ ܒܣ غير إنه ܕܘܢ ܓܪܥܐ، ܕܡܚܘܢܐ مقاييس ܗܢܟ ܫܡܥܝ ܚܒܪܐ، ܡܩܐ ܗܢܟ ܣܝܡܝ ܨܒܝܢܐ ܕܫܠܛܢܘܬܢܝ، ܡܩܐ ܗܢܟ ܫܡܥܝ ܚܒܪܐ ܕܫܠܛܢܘܬܢܝ وفق ܕܘܢܬܐ، ܠܟ ܡܗܡܐ. ܐܝܙܐ ܥܡܬܐ ܠܟ ܡܗܡܐ ܡܨܛܦܠܝ. ܐܝܙܐ ܐܒܢܝܘܢܐ ܕܥܕܬܘܬܐ ܠܟ ܡܗܡܐ ܡܨܛܦܠܝ. ܐܝܙܐ ܐܣܟܝܡܘ ܕܟܬܝܘ ܠܒܝܫܐ ܠܟ ܡܗܡܐ، ܒܣ ܗܝܡܢܘܬܐ ܡܫܝܚܝܬܐ ܕܟܬܝܘ ܒܠܒܝܐ. ܗܝܘܣܬܢܐ ܥܘܕܐ ܦܐܫ ܟܡܚܠܩܝ ܠܗ، ܒܢܫܘܩܐ ܕܘ قرآن، ܘܬܚܝܬܬܐ ܥܠ ܪܫܝܐ، ܘܠܐ ܟܝܦܝ ܪܫܝܐ ܩܘܡܐ، ܘܐܠܐ ܕܘܬܢ ܗܪܟܐ ܕܣܝܡܝ الحسين ܟܕ ܡܫܝܚܐ، ܠܝܟܐ ܐܙܘܠܢܐ ܒܫ ܘܠܢܝ. ܠܝܟܐ ܐܙܘܠܢܐ ܒܫ ܘܠܐ ܕܡܫܝܚܐ ܝܬܘ. ܡܢ ܝܘ، ܝܥܢܝ، ܥܕܢܐ ܟܒܥܢܐ ܕܡܪܢܐ. ܐܝ ܕܪܒܐ ܟܡܢܛܪ ܡܐ ܥܡܐ ܕܪܢܐ ܫܡܢܬܐ، ܐܢܐ ܕܫܡܥ ܠܘܟܐ ܚܣܝܐ ܥܕܐ ܕܘܬܐ ܟܘܪܙ ܐܝܒܝ. ܡܢ ܓܘ ܟܘܪܙ ܐܝܒܝ. ܐܢܐ ܥܕܐ ܟܠ ܚܒܪܐ ܓܢܘܦܩ ܡܦܝܡܕ ܐܢܐ ܫܢܝ ܕܟܣܝܡܝ ܗܘܟܐ، ܐܢܐ ܠܝ ܒܚܙܢܐ ܠܗ ܒܚܙܝܬܐ ܡܫܝܚܝܬܐ. ܬܪܝ ܡܢ ܫܘܘܠܐ، ܟܬܝܐ ܐܡܬܢܝܐ ܐܘ ܟܬܝܐ ܡܨܝܪܐ ܒܐܫܡܐ ܐܘ ܒܠܫܢܐ، ܠܐ. ܐܢܐ ܐܝ ܕܪܒܐ ܓܕܦܗܡܢܐ ܠܗ. ܟܕ ܡܫܝܚܝܐ ܐܝ ܕܪܒܐ ܓܡܩܒܠܢܐ ܠܗ. ܐܝܙܐ ܗܘ ܗܘܟܐ ܟܣܝܡ ܒܩܪܝܚܐ ܩܘܡ ܕܐܢ ܢܫ̈ܐ ܟܠܗ. ܝܥܢܝ ܐܫܓܠܝܐ ܕܡܫܓܠܘ ܠܗ ܛܡܐ. ܐܢ ܢܫ̈ܐ ܠܐ ܟܫܡܥܝ ܠܗ غير ܛܡܐ؟ ܟܠܢ. ܐܢܐ ܠܬܘܝ ܒܠܒܢܢ. ܐܚܢܐ ܗܪܟܐ ܪܚܘܩܐ ܝܢܐ ܡܢܝܗܝ ܙܬܪ ܡܐ 1500 ܟܝܠܘܡܬܪ̈ܬ. ܟܠܢ. ܟܡܢܐ ܒܠܟܐ ܗܢܐ ܝܘ ܩܛܪܬܐ ܘܪܒܐ ܝܢܐ ܩܕ ܟܣܝܡܝ ܡܡܠܠܐ ܟܡܫܓܘܠܝ، ܟܘܬܐ ܠܒܠܝ ܐܘ ܡܡܠܠܐ ܕܣܡ ܠܗ ܗܢܐ ܚܣ ܝܘܚܢܢ ܐܝܕܝܢ، ܐܘ ܡܕܕ ܓܪܫ ܗܘܐ ܠܗ ܐܘ ܙܘܗܪܝܕܝ، ܝܥܢܝ ܟܕܝ ܥܕܐ، ܐܟ ܟܗܢ̈ܐ ܕܥܕܬܐ ܐܝܕܢ، ܠܐ ܟܘܕܥܝ ܐܝܡܐ ܟܠܙܡ ܣܘܟܪܝ ܦܡܗ ܘܠܐ ܡܫܓܘܠܝ. ܐܝܢܐ ܟܠܝܟܐ ܕܡܝܬܒܪܚ ܐܠܗ ܐܘ ܡܝܟܪܘܦܘܢ، ܝܐ ܕܡܝܬܘܟܘ ܡܫܓܠ، ܟܘܪܗܬܝ ܟܡܫܓܘܠܝ. ܝܥܢܝ ܚܘܙܝ ܝܘܡܐ ܕܡܝܘܐ، ܠܐ ܗܢܐ ܠܬܝܘ ܫܘܓܠܝ، ܐܢܐ ܠܐ ܟܒܥܢܐ ܡܚܠܛܢܐ ܐܝܒܗ. ܝܥܢܝ ܕܘܕܥ ܠܐ ܡܫܓܠ ܗܘܐ، ܗܢܐ ܝܘ ܕܠܐ ܟܘܕܥܝ، ܘܠܐ ܟܘܕܥܝ ܐܫܬܓܠܝܬܐ ܒܬܪ ܠܝܟܐ ܓܡܛܝܘ. ܠܐ ܟܦܗܡܝ ܠܗ. ܢܩܚ ܕܘ ܣܘܡܠܗ، ܢܩܐ ܕܥܕܘ ܪܫܡܗ ܦܘܬܘܚܐ ܕܥܕܬܐ ܒܐܣܛܢܒܘܠ، ܐܪܕܘܓܢ ܡܫܝܠܗ ܠܢ ܓܕ ܡܨܠܝܬܘ، ܩܡ ܡܪܗ ܠܐ. ܗܝ ܐܣܬܝ ܡܪܘܠܗ ܝܠܝ ܛܘܪܝ ܐܝܒܗ ܙܬܪ. ܢܩܐ ܗܟܐ ܟܠܙܡ ܦܘܬܚ ܗܘܐ ܦܡܗ ܡܫܓܠ ܗܘܐ ܝܐ ܕܡܨܠܐ ܗܘܐ، ܗܝ ܐܣܬܝ ܣܝܡܐ ܠܗ. ܟܡܢܐ ܡܕܘܡܝܢܐ ܒܥܝܢܝ ܚܛܘܛܐ، ܦܬܚ ܠܢ ܡܟ ܟܗܢ̈ܐ، ܡܕܘܡܝܢܐ، ܡܕܡ ܐܝ ܫܘܝܘܬܐ، ܐܝ إرادة ܒܝܢ ܕܐܟ ܟܗܢ̈ܐ ܕܢ ܗܘܟܐ ܝܘ، ܗܘܐ ܚܣܝܐ، ܗܘܐ غير، ܥܕܘ ܚܙܐ ܠܢ سيدنا ܦܛܪܝܪܟܐ ܐܦܪܝܡ ܟܪܝܡ ܣܡ ܠܗ، ܝܥܢܝ ܓܕ مسرح ܚܣܝܐ ܚܕܬܐ. ܒܣ ܐܘ ܡܕܕ ܓܪܫ ܠܗ ܐܘ ܙܘܗܪܝܕܝ ܚܕ ܡܢܗ ܟܡܝܬܘܡܪ ܕܟܬܝܘ ܗܝ ܒܚܠܒ، ܚܕ ܕܝܪܘܝܐ ܒܚܠܒ ܝܘ. ܗܢܐ ܠܝܟܐ ܓܣܘܝܡ ܠܗ، ܐܝܕܐ ܓܣܘܝܡ ܠܗ ܠܚܠܒ، ܐܝ معنى ܐܝܕܐ ܨܒܪܐ ܒܚܣ ܝܘܚܢܐ ܐܒܪܗܝܡ، ܗܘ ܦܐܫ، ܝܥܢܝ، ܐܝ معنى ܐܝܕܐ. طبعا ܠܐ ܓܕܡܝ ܒܚܝܐ ܘܛܪܝܨܐ ܝܣܬܐ، ܝܥܢܝ، ܐܚܢܐ ܠܐ ܓܡܩܒܠܝܢܐ ܠܗ ܕܟܬܝܘ ܩܛܝܠܐ ܝܘ ܗܘܕ ܠܐ ܚܘܙܝܢܐ ܠܫܐ، ܝܐ بشكل ܡܕܐ حشارة ܕܟܡܐܟܕܐ ܒܡܡܘ ܩܛܝܠ ܚܣ ܝܘܚܢܢ ܐܒܪܗܝܡ. ܒܣ ܗܬܐ ܡܢ ܟܡܕܝܪܐ ܝܢܐ ܩܐܝܐ؟ ܝܥܢܝ ܒܩܡܝܬܐ ܐܛܝܒܘ ܐܢܐ ܡܘܦܩ ܠܗ ܦܛܪܝܪܟܘܬܐ، ܐܢܐ ܝܘܡܐ ܕܥܪܘܒܬܐ 18 ܒܝܪܚܐ ܕܬܫܪܝܢ ܩܡܝܐ ܓܡܪܫܡ ܬܪܝ ܚܣܝ̈ܐ ܚܕܬ̈ܐ، ܕܝܪܘܝܐ ܒܛܪܘܣ ܩܣܝܣ، ܓܕ ܗܘܐ ܡܝܛܪܘܦܘܠܝܛܐ ܡܥܕܪܢܐ ܕܦܛܪܝܪܟܐ. ܘܕܝܪܘܝܐ ܝܥܩܘܒ ܦܦܘܝ، ܕܓܕ ܗܘܐ ܡܝܛܪܘܦܘܠܝܛܐ ܐܦܛܪܘܦܝܐ ܦܛܪܝܪܟܝܐ ܕܨܒܘܬܐ ܕܕܝܪܘܝܐ ܘܕܡܕܒܪܢܘܬܐ ܕܐܟܠܝܪܝܟܝܬܐ ܕܡܪܝ ܐܦܪܝܡ. ܓܕ ܗܘܐ ܠܛܡܐ، ܝܥܢܝ ܗܘ ܠܐܟܠܝܪܝܟܝܐ ܕܝܥ ܠܝܟܐ ܝܘ. ܒܣ ܕܝܪܘܝܐ ܒܛܪܘܣ ܩܣܝܣ ܕܟܬܝܘ ܥܕܘ ܕܝܪܘܝܐ ܕܡܫܕܪ ܗܘܐ ܠܗ ܦܛܪܝܪܟܘܬܐ. ܒܬܪ ܡܐ ܐܬܝ ܚܣ ܝܘ ܐܦܪܝܡ ܬܪܝܢܐ ܟܪܝܡ ܡܫܕܪ ܠܗ ܒܬܪ ܡܐ ܚܛܝܦ ܚܣ ܝܘܚܢܢ ܐܒܪܗܝܡ، ܘܒܙܒܢܐ ܦܐܫܘ ܡܪܥܝܬܐ ܕܚܠܒ ܕܠܐ ܚܣܝܐ ܝܠܗ، ܦܐܫܘ ܒܟ ܟܗܢ̈ܐ ܕܟܝܬ ܐܝܒܗ، ܐܟ ܟܗܢ̈ܐ ܕܣܬܢܐ ܐܙܢ ܗܪܟܐ ܘܛܡܐ ܟܝܬ ܟܡܘ ܡܢܝܗܝ، ܘܗܘܝ ܩܛܪܐ ܣܬܢܐ ܒܝܢ ܕܚܣܝ̈ܐ ܘܒܝܢ ܕܟ ܟܗܢܢܝ ܘܒܝܢ ܕܦܛܪܝܪܟܘܬܐ ܘܟ ܟܗܢܢܝ، ܠܬܝܘ ܗܘ ܫܘܘܠܐ، ܒܣ ܒܚܪܝܬܐ ܡܫܕܪ ܠܗ ܕܝܪܘܝܐ ܒܛܪܘܣ ܩܣܝܣ، ܗܘ ܣܬܢܐ ܕܥܒܕ ܘܡܕܒܪ ܡܪܥܝܬܐ ܛܡܐ. ܗܢܝ ܗܘܝ ܠܗ ܛܡܐ ܠܐ ܟܕܥܢܐ ܛܪܝܨܐ، ܗܘܝ ܠܗ ܩܪܝܒܐ ܕܬܪܝ ܫܢ̈ܐ ܒܠܟܐ ܙܬܪ ܣܬܢܐ، ܗܘܝ ܠܗ ܒܚܠܒ. ܥܕܘ ܓܡܪܫܡ ܚܣܝܐ. ܒܪܫܘܡܝܕܐ ܠܐ ܟܬܘܒܐ ܠܝܟܐ، ܟܕ ܡܐ ܪܫܝܡ ܠܗ ܚܣܝܐ ܚܪܢܐ، ܐܢܐ ܕܗܘܐ ܗܘ ܠܐܟܠܝܪܝܟܝܬܐ ܠܫܘܘܠܐ ܕܕܝܪܘܝܐ ܕܗܘܐ ܘܠܝܬܝܕܐ. ܒܣ ܚܣܝܢܐ ܠܐ ܟܬܝܒ ܠܝܟܐ. ܒܣ ܐܝܙܐ ܓܕ ܕܘܥܪ ܠܚܠܒ، ܠܓܢ ܡܟܡܠ، لأنه ܠܐ ܫܡܥܝܢܐ ܡܫܕܪ ܠܗ ܕܝܪܘܝܐ ܚܕܬܐ ܒܕܘܟܬܐ ܠܛܡܐ. ܦܟܝܢܘܝܐ ܒܠܟܐ ܕܙܝܘ ܠܛܡܐ ܠܚܠܒ. ܘܐܝܙܐ ܐܙܝܘ ܠܚܠܒ، ܒܪܫܘܡܝܕܐ ܚܣܝܐ ܒܠܟܐ ܗܘ ܟܫܘܐ ܐܢܐ ܕܡܝܪܣܡ ܚܣܝܐ ܠܐ ܟܕܥܢܐ. ܠܬܠܝ ܝܕܥܬܐ ܦܪܨܘܦܝܬܐ ܥܡ ܚܣܝܐ، ܥܡ ܕܝܪܘܝܐ ܒܛܪܘܣ ܩܣܝܣ. ܒܠܟܐ ܟܫܘܐ ܕܗܘܐ ܚܣܝܐ، ܒܠܟܐ ܕܗܘܐ ܛܘܛܪ ܚܣܝܐ ܟܝܬ ܓܒܝܢܐ ܛܡܐ. ܒܣ ܫܘܘܠܐ ܫܡܢܬܐ ܚܣܣܝܐ ܟܕ ܡܐ ܡܪܠܘܟ ܫܘܘܠܐ ܕܚܣ ܝܘܚܢܢ ܐܒܪܗܝܡ ܕܟܬܝܘ ܚܛܝܦܐ. ܥܕܬܐ ܗܠ ܥܕܘ ܠܐ ܟܡܐ ܠܝܬ ܓܒܐ ܛܝܒܐ، ܟܕ ܡܕܪ ܡܫܓܘܠܐ ܥܕܬܐ ܘܦܛܪܝܪܟܐ ܟܠ ܕܘܟܘܬܐ، ܐܢܐ ܗܫ ܟܛܠܒܝ ܥܕܪܢܐ ܡܒܪܝܬܘ ܟܠܗ ܕܐܝܢܐ ܚܕ ܟܕ ܓܒܐ ܝܕܥܬܘ ܥܠ ܫܘܘܠܢܘ ܕܒܝܠܢ ܝܘ. ܡܢ ܗܘܝ ܒܗ، ܚܛܝܦܘ ܝܘ، ܚܒܝܫܘ ܝܘ، ܩܛܝܠܘ ܝܘ، ܡܣܟܪܘ ܝܘ، ܐܝܟܘ ܝܘ، ܓܠܘܙܡ ܝܕܥ. ܗܘܠ ܠܥܕܘ ܥܝܬܘ ܥܠ ܫܓܠ ܝܕܥ ܠܫܢܘ ܕܦܛܪ ܝܪܚܘ، ܘܒܣ ܣܘܢܗܕܘܣܬܐ ܓܡܝܣܘܡܝ، ܒܟܢܫܝܐ ܓܡܝܣܘܡܝ، ܗܘܟܐ ܓܡܝܬܡܪ. ܘܐܚܢܐ ܓܡܝܠܝܢܐ ܐܫܓܠܝܬ̈ܐ. ܦܐ ܐܝܙܐ ܗܘ ܥܕܘ ܡܣܟܪܘ ܝܘ، ܠܬ ܝܘ ܝܕܝܥܘ، ܬܪ ܩܪܝܚܘ ܡܝܬܘܕܥ ܠܢ ܢܘܫ̈ܐ ܡܢ ܝܘ. ܐܘ ܬܪ ܡܝܬܡܪ ܐܢܘ ܗܢܘ ܓܡܝܣܡ ܚܣܝܘ ܥܐܕܘܢܘܝܘ ܠܚܠܒ ܗܘܠ ܡܐ ܕܡܫܪܐ ܐܩܬܪܘ ܕܚܣܝܘ، ܕܐܣܒܘܬܘ ܕܟܝܬܘ ܥܡ ܚܣܝܘ ܝܘܚܢܐ ܐܒܪܗܝܡ. ܬܪ ܡܝܣܡ ܗܘܟܐ، ܒܣ ܥܢ ܢܘܫ̈ܐ ܕܝܕܥܝ. ܒܣ ܢܩܐ ܕܓܡܚܬܬ ܠܗ ܒܐܫܡܢܘ ܡܝܛܪܘܦܘܠܝܛܘ ܡܥܕܪܘܢܘ ܦܛܪܝܪܟܘ ܝܘ، ܚܣܝܘ ܡܥܕܪܘܢܘ ܕܦܛܪܝܪܟܘ، ܘܒܬܪ ܓܡܫܕܪܬ ܠܗ ܠܛܡܘ، ܘܒܬܪ ܥܡ ܝܘܡܐ، ܚܠܨ ܚܣܝܘ ܛܡܘ، ܚܣܝܘ ܛܡܘ، ܒܠܟܐ ܡܪܥܝܬܘ ܕܚܠܒ ܕܘܝܘ ܐܦܛܪܘܦܘܝܘܬܘ، ܒܣ ܠܦܝܫܘ ܚܣܝܘܬܘ، ܡܪܥܝܬܘ. ܗܢܘ ܣܢܐ ܫܘܘܠܘ ܝܘ. ܕܬܪܝ، ܐܝܙܐ ܟܝܬܘ ܝܕܥܬܘ ܚܪܝܬܘ، ܓܠܘܙܡ ܚܣܝܘ ܦܛܪܝܪܟܘܬܘ ܦܐܫ ܠܙܡ ܡܘܕܥܘ ܡܢ ܝܘ. ܝܥܢܝ ܐܫܓܠܝܬ̈ܐ ܕܟܡܝ ܐܢܘ ܚܣܝܘ ܝܘܚܢܐ ܚܛܝܦ ܡܓܪܘܦܐ ܕܡܪܗܒܘܢܐ، ܡܣܪܕܘܢܐ ܕܟܬܘܢ ܕܫܝܫܢ، ܘܒܬܪ ܐܫܝܫܢ ܗܘܢܗ ܠܙܢܟܝ، ܘܙܢܟܝ ܡܕܥܪܗ ܘܠܐ ܡܕܥܪܗ، ܐܫܘܘܠܢܝ ܡܪܗ ܛܡܘ ܩܛܝܠ، ܟܝܬ ܫܓܠܝܐ ܐܢܘ ܐܫܝܫܢ ܩܛܝܠܢ. ܐܫܘܘܠܢܝ ܠܝܟܘ ܐܙܘܠܢܐ. ܟܘܡܢܘ ܟܘܠܝܢܐ ܥܠܬܐ parenthèse ܦܬܚܝܢܐ ܠܗ ܐܝܙܒܘܬܘ ܕܚܣܝܘ ܝܘܚܢܐ ܐܒܪܗܝܡ. ܥܠ ܟܘ ܫܡܥܢܘ ܡܐ ܓܠܒܐ ܕܟܘܬܐ ܡܢܝ ܟܝܬ interest ܒܓܘ ܕܝ ܣܩܒܠܘܝܘܬܘ. ܟܘ ܡܚܟܢ ܡܐ ܕܚܪܢܘ، ܟܘ ܡܣܒܪܝ ܬܫܥܝܬܘ ܚܪܝܬܘ. ܘܠܬ ܝܘ ܓܠܒܐ ܪܚܩܬܘ ܡܘ منطق، ܒܣ ܗܬܐ، ܝܥܢܝ، ܚܕ théorie، ܐܝܢܐ ܩܕ ܡܫܓܘܠܝܢܐ ܐܚܠܐ ܒܘ ܦܬܝܚܘ، ܝܥܢܝ، ܐܘ ܡܕܐ ܕܐܘܢܘ ܟܘ ܕܥܢܘ، ܐܘ ܚܒܪܐ ܕܢ ܐܪܩܢ ܡܬܝܢ ܡܢ ܐܣܛܢܒܘܠ ܣܡܐ ܠܗ ܚܕܝ ܥܕܐ ܫܘܓܠܘ ܛܒܘ، ܒܘܚܘܢܘ ܛܒܘ ܥܠ ܐܘ ܫܝܠܘ ܕܚܣܝܐ ܕܡܗܙܡܝ. ܘܐܘܢܘ ܣܬܡ ܟܡܠ ܗܘܐ ܠܝ ܐܚܠܐ ܬܚܪܣܝܘܬܐ ܥܡ ܐܘ ܐܪܩܢ. ܝܥܢܝ ܟܬ ܗܘܐ ܣܪܛܘ ܪܟܘܬܘ ܗܢܝ ܐܟܟܢ ܡܗܙܡܢܗ ܘܩܛܝܠܢܗ ܒܝܘܡܐ ܩܡܘܝܐ ܣܬܐ ܝܥܢܝ. ܒܣ ܡܢ ܢܘܫ̈ܐ ܕܟܬܢܐ ܒܝ ܣܩܒܠܘܝܬܘ ܟܡܝ ܠܘ، ܡܐ ܕܚܪܢܘ ܝܘ. ܘܟܡ ܚܠܩܝ حتى ܐܘ régime ܟܬ ܠܗ interest ܡܝܕܕ ܡܡܛܝܢܐ ܠܒܘܠܝܢܐ، ܘܗܬܐ ܠܬ ܝܘ ܠܪܘܐ ܡܘ منطق، ܚܣܝܘ ܝܘܚܢܐ ܐܒܪܗܝܡ ܣܡܐ ܠܗ ܡܩܪܒܚܢܘܬܐ ܓܠܒܐ ܩܪܝܚܐ ܩܒܠ ܕܘ régime، ܡܐ ܩܡ ܡܝܬܗܙܡ. ܗܢܘ ܐܫܡܘ ܒܘ parenthèse ܢܘ ܡܢ ܟܡܝ ܬܘܡܪ ܒܚܐ ܣܒܪܢܝ ܫܡܥܢ ܚܠ ܚܣܝܘ ܝܘܚܢܐ ܐܒܪܗܝܡ. ܝܥܢܝ ܐܫܘܘܠܘ ܕܐܢܘ ܕܗܘܐ ܩܛܝܠ ܥܠ ܐܝܕܐ ܕܫܝܫܢ، ܗܬܐ ܬܫܓܠ ܐܝ ܒܣܬܢܐ ܓܠܒܐ ܘܬܐܘܪܝܘ ܫܟܚܬܘ ܝܘ. ܘܗܢܐ ܐܢ ܢܘܫ̈ܐ ܕܚܛܦ ܠܗ ܒܩܡܝܬܘ، ܗܬܐ ܣܬܢܐ ܟܠܗ ܐܬܫܥܝܘܬܐ ܥܝܢ ܕܡܐ ܕܟܡܝ، ܐܢܘ ܕܚܛܦ ܠܗ ܒܩܡܝܬܘ ܗܢܐ ܫܝܫܢ ܗܘܝ. ܡܘܚܐ، ܡܛܝܢܐ ܠܛܡܘ ܡܬܦܩܝܢܐ ܟܠܗ ܐܥܠܐ. ܒܬܪ ܡܝܢܐ ܢܘܫ̈ܐ ܟܡܝ ܩܛܝܠ، ܗܬܐ ܚܕܘ ܡܪܢܝ، ܢܘܫ̈ܐ ܚܪ̈ܢܐ ܟܡܝ، ܐܫܝܫܢ ܡܣܠܡܐ ܠܢܘܪ ܐܠܕܝܢ ܐܠܙܢܟܝ ܗܢܘ group ܚܪܢܘ ܕܡܙܝܢܐ، ܟܬ ܝܘ ܥܒܝܪܘ ܘܩܪܝܒܘ ܟܬ ܗܘܐ ܐܣܘܪܐ ܒܝܢܘܬܝܗ، ܘܝܕܝܥܘ ܗܘܐ ܟܬ ܗܘܐ ܐܣܝܪ̈ܐ ܒܝܢ ܕܐ group ܬܢܝ ܕܣܩܒܠܘܝܘܬܘ ܐܡܙܝܢܐ، ܓܠܒܐ ܟܒܢܘ ܟܫܩܠܝܘ ܒܝܢ ܕܚܕܘܕܐ ܒܐܣܝܪ̈ܐ. ܟܠ ܚܕ ܐܢܘ ܟܬ ܠܝ ܐܣܝܪ̈ܐ ܓܒ ܕܝܟܪܢ، ܕܒܢܘ ܐܣܝܪ̈ܐ ܡ غير group، ܓܒܝܢܘ ܠܝܢܐ ܠܕܝܟܪܢ، ܕܝܟܪܢ ܡܕܥܪ ܠܝ ܐܣܝܪ̈ܐ ܕܝ ܐܢܘ ܡܕܥܪܢܘ ܐܣܝܪ̈ܐ ܛܡܘ، ܗܢܘ ܡܝܕܢܘ ܫܟܝܚܘ. ܝܥܢܝ ܚܕ ܟܠܘܬ ܡܚܠܦܝ ܗܘܐ ܐܝ ܐܣܝܪ̈ܐ ܡܩܒܠ ܕܐ ܢܘܫܬܐ. ܓܡܣܬܥܡܠܝ ܗܘܐ ܡܝܕܢܘ ܒܝܢ ܕܐ ܓܪܘܦܬ، لأنه ܓܠܒܐ ܗܘܝ ܗܘܐ ܓܪܘܦܬ. ܠܬ ܗܘܐ ܓܫܡܐ ܪܒܐ ܠܓܪܘܦܬ ܬܢܝ ܡܚܝܕܐ. ܝܥܢܝ ܥܘܕܘ ܓܚܙܝܢܐ مثلا، ܐܡܕܢ ܚܘܕܦܪܘ ܕܟܘܠܗ SDF ܝܘ. ܓܚܙܝܢܐ ܒܐܕܠܒ، ܟܬܠܘܟ جبهة النصرة ܗܘܝܘ هيئة تحرير الشام، ܘܟܬܠܘܟ ܣܬܢܐ group ܚܪܢܘ ܗܘܝ الجيش الوطني ܟܕܥܢܘ ܡܢ ܗܘܝ ܐܫܡܗ دعم تركيا، ܐܚܝܠܘܬ ܚܪܢܐ. ܦܐ ܟܝܬܘ ܓܫܡܘܢܐ ܪܒ ܡܝܕܢܐ ܗܘܢ ܗܘܟܐ. ܡܝܩܡ ܠܬ ܗܘܐ ܒܫܘܪܘܝܘ ܕܐ ܩܨܐ، ܓܡܫܓܠܝܢܐ ܒܬܪ 2013، ܓܡܫܓܠܝܢܐ ܒܐܝܠܘܠ 2013، ܡܝܕܢܘ ܗܫ ܠܬ ܗܘܐ ܓܠܒܐ ܥܠ ܝܪܥܘ. داعش ܢܦܝܩܘ ܒܬܪ 2014. ܦܐ ܐܡܕܘܢܢܝ ܗܘܢ ܒܬܪ. ܦܐ ܚܕܘ ܡܪܢܝܐ إنه غير ما إنه ܗܝܘ théorie ܟܡܝ إنه والله، ܡܕܐ نور الدين الزنكي ܒܬܪ ܗܘܝ ܡܗܘܐ ܘܫܩܘܠܘ ܥܡ جماعة نور الدين الزنكي، ܘܗܢܟ ܡܕܐ ܡܪܦܝܠܢ ܚܣܝܘ ܝܘܚܢܐ ܐܒܪܗܝܡ. ܟܝܬܘ ܗܘܟܐ théorie ܘܗܬܐ ܐܣܩܒܠܘܝܘܬܐ ܓܡܫܓܘܠܘ ܐܝܒܐ ܓܠܒܐ ܝܥܢܝ، ܒܐ ܐܣܘܪ̈ܐ ܕܟܝܬܘ ܥܡ ܓܝܣܘ ܚܝܪܘ ܒܢܩܝܟܐ ܝܥܢܝ. ܦܐ ܟܡܝ إنه والله ܡܬܪܦܝܘ ܘܡܘܨܠ ܠܗ ܣܬܢܐ ܠܩܪܝܬܘ، ܬܪܡܝܢܐ ܐܢܘܩܙܬܘ ܚܪܝܬܘ، checkpoint ܚܪܝܬܘ، ܕܟܬܝܘ ܐܫܠܛܘܢܘܬܘ ܐܝܒܐ ܒܓܪܒܝܘ ܕܚܠܒ، ܘܛܡܘ ܡܪܦܝܠܢ ܛܡܘ ܚܣܝܘ ܘܚܣܝܘ ܛܡܘ. ܘܡܢܩܐ ܕܥܒܪ ܡܛܡܘ ܢܩܐ ܚܪܝܬܘ ܡܣܟܪ ܚܣܝܘ. ܢܩܐ ܡܪܟܐ ܟܬܝܘ ܐܣܒܘܬܘ ܕܐܢܘ ܡܣܟܪ ܛܡܐ ܟܝܕܘܝܐ ܐܫܠܛܢܘܬܐ ܡܕܠܐ ܘܐܣܝܪܘܝܐ ܓܒܐ، ܘܟܡܨܝܪܝ ܐܫ ܒܘܬܬ̈ܐ، طبعا ܒܬܪܝ ܫܘܘܠ̈ܐ. ܐܘܠ ܢܩܐ ܐܫ ܫܘܘܠܐ ܕܐܢܗ ܐܟܠܝ ܬܬܐ ܡܩܒܝܠ ܕܫܠܛܢܘܬܐ ܕܒܫܐܪ، ܗܘܠ ܠܥܕܐ ܐܡܝܕܐ ܕܟܣܝܡܐ ܠܗ ܒܫܐܪ ܕܡܩܕ ܨܘܥܬ̈ܐ ܐܥܨܪܐ ܣܬܢܐ ܓܕܡܝ ܗܢܐ ܕܝܟܬܬܘܪܝܐ ܗܢܐ ܠܟܘܕܐ، ܐܚܝ ܛܬܐ ܕܣܩܒܠܘܝܘܬܐ ܫܟܚܬܐ ܝܐ ܥܠ ܫܠܛܢܘܬܐ ܕܣܘܪܝܐ، بغض النظر ܬܪܨܬܐ ܝܐ ܘܠܐ ܠܬ ܝܐ ܬܪܨܬܐ، ܝܥܢܝ ܗܢܐ ܓܝܪ ܫܘܘܠܐ ܝܐ. ܒܣ ܝܥܢܝ ܣܩܒܠܘܝܘܬܐ ܠܬ ܠܗ ܬܟܠܢܐ أبدا، ܠܬ ܠܗ ثقة أبدا ܒܫܠܛܢܘܬܐ، ܣܩܒܠܘܝܘܬܐ. ܢܩܝܟܐ ܟܡܐ ܐܢܗ ܗܘ ܠܟܡܗܡ ܠܗ ܡܢ ܡܕܘܝ، ܪܒܐ ܢܥܝܡܐ، ܚܣܝܐ ܠܐ ܚܣܝܐ، ܒܪܢܫܐ عادي، ܓܡܡܣܟ ܘܓܡܝܬܟ ܠܗ ܢܩܐ ܕܟܠܦܘܬܐ ܕܫܠܛܢܘܬܐ. ܒܣ ܙܒܢܐ ܚܪܝܐ ܕܚܣܝܐ ܝܘܚܢܐ ܐܒܪܗܝܡ، ܟܕܥܝܢܐ غلبة ܢܫ̈ܐ ܟܕܥܝ ܐܢܗ ܚܣܝܐ ܝܘܚܢܐ ܐܒܪܗܝܡ ܓܡܢܣܐ ܗܘܐ ܒܫܘܪܝܐ ܓܢܦܩ ܗܘܐ غلبة ܥܠ ܡܕܝܐ. ܒܣ ܒܚܪܝܬܐ ܦܐܫ ܟܡܗܙܡ ܗܘ ܣܬܢܐ ܡܢ ܡܕܝܐ ܕܢܘܦܩ. ܘܐܢܐ ܟܬܠܝ ܝܕܥܬܐ ܒܫܘܘܠܢܐ حتى ܕܟܐܡܪ ܐܢܗ ܠܟܒܥܢܐ دايما ܢܦܩܢܐ. ܚܒܪܢܐ ܡܪ ܠܗ. ܐܕܝܐ ܠܟܒܥܢܐ دايما ܢܦܩܢܐ ܥܠ ܡܕܝܬ. ܒܣ ܒܙܒܢܐ ܣܬܢܐ ܢܦܩ ܥܠ ܟܡܐ ܡܕܝܬ ܘܟܕ ܡܐܡܪ ܠܘܟ ܡܫܓܐ ܠܗ ܫܘܘܠܐ ܕܟܬܢܐ ܡܩܒܝܠ ܕܫܠܛܢܘܬܐ ܥܠ ܫܘܘܠܐ ܕܐܝ ܕܪܒܐ ܓܡܝܬܪܨܐ ܐܝܟܢܝܘܬܐ ܒܣܘܪܝܐ، ܡܢܗ ܟܝܬܐ ܦܘܕܐ ܒرجيم ܕܣܘܪܝܐ لازم ܡܝܫܚܠܦܝ ܗܢܝ ܐܡܕܘܢܢܝ ܟܡܝ ܠܗ إصلاحات ܫܪܝܪ̈ܐ، ܛܘܪ̈ܨܐ ܫܪܝܪ̈ܐ ܥܠ ܝܪܥܐ، ܓܠܘܙܡ ܡܝܣܘܡܝ ܣܝܡܘ ܠܗ ܫܠܛܢܘܬܐ، غلبة ܒܪܚܢܢܐ ܓܡܫܓܐ ܗܘܐ ܠܗ ܚܣܝܐ ܝܘܚܢܐ ܐܒܪܗܝܡ، ܘܚܣܝܐ ܝܘܚܢܐ ܐܒܪܗܝܡ ܣܬܢܐ ܟܬ ܗܘܐ ܠܗ ܕܘܟܬܐ، ܟܬ ܗܘܐ ܠܗ ܫܡܘܥܐ، ܘܟܬ ܗܘܐ ܠܗ ܐܣܘܪܐ ܣܬܢܐ ܠܪܘܐ ܠܓܠܒܐ، غلبة ܐܢܫ̈ܐ ܟܠܗ ܟܕܥܝ ܟܫܡܥܝ ܒܗ. ܦܡܪܟܐ ܐܢܫ̈ܐ ܣܩܒܠܘܝܬܐ ܟܡܐ ܟܝܬܐ ܕܗܘܝܐ ܫܠܛܢܘܬܐ ܓܒܐ ܝܐ. ܒܣ ܫܘܘܠܐ ܕܟܘܬܐ ܠܒܬܪܐ، ܗܢܝ 2013، ܐܕܐ ܐܚܢܐ 2019، ܗܢܝ 6 ܫܢ̈ܐ. 6 ܫܢ̈ܐ ܓܒ ܫܠܛܢܘܬܐ. ܡܢ ܗܘܝ ܒܗ. ܦܐܫ، ܠܐ ܦܐܫ، ܩܛܝܠ، ܠܐ ܩܛܝܠ، ܒܩܚܪܝܬܐ ܓܕܥܪܝܢܐ نفس ܫܘܘܠܐ ܐܝܟܐ ܝܐ. حتى ܒܣ ܐܫܓܠܝܐ ܝܥܢܝ ܐܢܗ ܓܡܫܓܠܢܐ ܠܗ دايما ܐܢܗ ܦܛܪ ܝܪܚܘܬܐ، ܝܠܝ ܣܡܘܐ ܠܗ زمنية ܣܥܬܐ ܠܓܢ ܕܫܘܘܠܐ ܕܬܪܝ ܚܣܝܐ ܚܛܝܦܐ، ܗܘ ܥܡ ܐܠܝܣ ܝܙܓܝ، ܚܣܝܐ ܕܪܘܡ، ܘعلى أساس ܟܠܢ ܓܡܥܒܕ ܐܥܠܗ، ܒܣ ܡܢ ܩܕ ܣܝܡܐ ܣܥܬܐ، ܠܐ ܢܦܩ ܘܠܐ ܬܫܪܪܐ ܩܪܝܚܐ ܠܥܡܐ ܟܠܗ، ܓܡܘܕܥ ܠܐܝܟܐ ܐܙܐ ܫܘܘܠܢܐ، ܦܢܩܝܟܐ ܩܝ ܣܝܡܐ ܣܥܬܬ̈ܐ، ܩܝ ܫܘܘܠܐ ܗܘܟܐ ܟܝܬܐ ܒܗ ܫܠܝܘܬܐ، ܠܟܠܗ ܓܡܝܬܫܓܠ ܐܝܒܗ، ܩܝ ܟܝܬܐ ܬܥܬܝܡܐ ܐܥܠܗ، ܘܗܕܝ ܗܕܝ ܓܡܝܬܦܝܬܝ ܫܘܘܠܐ ܣܬܢܐ، ܟܕ ܪܫܘܡܐ ܕܚܣܝܢܐ ܟܝܬܐ ܕܗܘܐ، ܐܢܗ ܡܘܕܝܢܘܬܐ ܝܐ، ܒܐܢܗ ܚܣܝܐ ܝܘܚܢܐ ܐܒܪܗܝܡ ܠܐ ܦܐܫ ܟܕܥܪ. ܐܘ ܙܒܢܐ ܓܡܚܘܐ ܗܬܐ، ܒܣ ܐܝܙܒܘܬܐ ܕܚܣܝܐ ܝܘܚܢܐ ܐܒܪܗܝܡ ܘܕܘ ܚܣܝܐ ܚܪܢܐ ܗܘܝܐ ܙܬܪ populism ܠܗܢܐ ܟܗܢ̈ܐ ܘܣܝܡܝ ܐܝܬܘܝܬ̈ܐ ܘܡܠܝ ܡܝܟܠܘܬ ܘܐܙܠ ܠܦܘܬܐ ܕܘ ܫܝܘܠܐ ܠܕܘܟܬܐ ܚܪܬܐ. ܝܥܢܝ ܙܬܪ ܡܝ ܚܣܝܐ ܝܘܚܢܐ ܐܒܪܗܝܡ ܐܘܥܕܐ ܐܚܐ ܐܝܕܐ ܒܣ، ܝܥܢܝ ܒܠܟܐ ܥܠܘܨܐ ܟܘܪܝܕܐ ܗܘܝ ܐܘܥܕܐ تجارة ܝܥܢܝ. ܟܘܡܢܐ ܓܡܠܝܡܝܢܐ ܬܪܝ ܗܢܐ ܚܪܝܐ ܫܡܥܢ، ܒܝܙܒܘܬܬ̈ܐ ܣܬܐ ܡܚܬܝܢܐ ܣܘܚܪܝܢܐ parenthèse. ܬܪܝ ܡܕܢ̈ܐ، ܚܐ ܡܢܗ ܟܡܝܬܐܡܪ ܗܘܝ ܟܢܫܝܐ ܣܝܡ ܦܪܠܡܢܬܐ ܒܗܢܐ ܒܐܪܡܢܝܐ، ܝܐ ܣܝܡ ܣܘܚܬܐ ܕܠܓܢ ܕܣܝܡܐ ܦܪܠܡܢܬܐ، ܗܢܘ ܛܝܒܢܐ ܡܢܝܐ ܕܠܐ ܥܡܘܩܐ غلبة، ܒܙܬܢ ܠܝܬ ܡܘܕܥܢܘܬܐ غلبة ܐܥܠܗ، ܒܣ ܡܫܓܘܠܢܐ ܬܪܝ ܚܒܠܐ ܐܥܠܗ ܗܬ ܡܪܐ، ܘܟܬܠܢ ܟܬܒܬܐ ܕܘܙ ܓܢ ܟܠܕܘ ܝܥܩܘܒ ܪܘܥܝܐ ܡܢ ܚܬܐ ܒܡܓܠ ܬܘܪܒܬܐ ܕܘܣܘܝܬ ܒܕܘܓܢ ܣܢܝܗܬܪ، ܡܫܓܘܠܢܐ ܒܩܡܝܬܐ ܡܢܝܐ ܛܝܒܢܐ ܕܦܪܠܡܢܬܐ. 12 ܘ13 ܒܝܪܚܐ ܕ9 ܐܝܠܘܠ ܗܢܘ ܕܐܚܢܐ ܐܝܒܗ، ܣܝܡ ܟܢܫܝܐ ܒܝܪܝܒܢ، ܐܪܫܟܝܬܐ ܕܐܪܡܝܢܝܐ، ܘܟܬܘ ܐܝܫ ܒܫܟܝܚܢ ܗܕܘܡܐ ܡܢ ܦܪܠܡܢܬܐ ܕܐܪܡܝܢܝܐ، ܘܟܬܘ ܢܫ̈ܐ ܣܬܢܐ ܡܫܠܐ، ܟܬܘ ܟܬܠܢ ܗܕܘܡܐ ܒܦܪܠܡܢܬܐ ܐܫܡܗ ܕܐܪܡܝܢܝܐ، ܐܫܡܗ ܐܪܣܝܢ ܡܝܚܝܠܘܦ، ܡܥܡܝܕܢܝܐ، ܘܟܝܬܘ ܢܫ̈ܐ ܚܪ̈ܢܐ ܣܬܢܐ ܫܟܝܚܐ غلبة، ܘܟܬܘ ܣܬܢܐ ܚܘܝܐ ܕܘ ܬܒܝܠܘܝܐ ܐܬܘܪܝܐ، AUA، ܫܟܝܚܐ ܗܘܐ، ܘܟܬܘ ܣܬܢܐ ܓܒܐ ܕܬܪܡܝܢܐ ܕܚܘܪܪܐ ܕܐܫܘܪ. ܝܥܢܝ ܟܝܬܘ غلبة ܫܘܬܐܣܐ ܣܬܢܐ ܒܝܢ ܕܐܥܐ ܡܝܕܢ ܐܕܘܪܢܝܐ ܫܟܝܚܐ ܗܘܝܐ ܛܡܐ ܒܟܢܫܝܢܐ. ܦܐ ܣܝܡ ܛܡܐ ܟܢܫܝܐ ܘܒܚܪܝܬܐ ܕܝܕܗ ܢܦܩ ܒܘܝܘܢ، طبعا ܗܘܝ ܡܝܠܐ ܣܬܢܐ، ܘܒܬܪ ܗܘܝ ܬܪܡܝܢܐ ܒܘܝܘܢܐ ܚܪܝܐ ܢܦܩ، ܐܢܗ ܟܠܗ ܓܡܝܛܝܒ، طبعا ܡܕܐ ܕܢܦܩ ܐܝܒܗ ܟܪܝܐ ܟܡܪܢܐ ܐܥܠܗ ܗܘܟܐ، ܐܢܗ ܐܛܘܝܐ ܒܘܕ ܡܝܣܡ ܦܪܠܡܢܬܐ ܐܬܘܪܝܐ ܒܓܠܘܬܐ، برلمان آشوري في المنفى ܟܡܝܠܗ ܒܥܪܒܝܐ. ܘܝܥܢܝ ܕܡܕܪܫ ܐܫܘܐ ܠܗ ܐܝ ܕܪܒܐ ܓܡܝܣܡ ܘܐܢܘ ܩܙܝܘܬܐ ܩܢܘܢܝܐ ܘܠܐ ܩܢܘܢܝܐ. طبعا ܠܙܡ ܕܡܪܢܘܣܬܢܐ إنه ܟܬܘܐ ܐܝܒܗ ܡܡܬܠܢ̈ܐ ܡܥ ميدان ܡ ܐܘܪܝܦܝ، ܟܬܘܐ ܡ ܐܘܣܬܪܠܝܐ، ܟܬܘܐ ܡ ܐܬܪܗ، ܟܬܘܐܣܬܢܐ ܡ ܐܡܪܝܟܐ، ܟܬܘܢ ܫܟܝܚ̈ܐ ܒܢܗ. ܐܫܘܐ ܠܗ ܚܪܢܐ ܕܡܫܓܠܢ ܐܝܒܗ إنه ܕܡܝܣܡ ܓܘܒܘܝܐ ܕܡܝܢܩܐ ܣܥܬܗ ܒܐܘܪܚܐ ܕܝܡܘܩܪܛܝܬܐ، ܗܝ ܕܡܟܪܘܟ ܐܫܘܐ ܠܢܗ، ܐܝܟܢܝܘܬܐ ܕܐܥܐ ميدان ܒܥܝܪܩ ܘܒܣܘܪܝܐ، ܘܫܪܘܝܐ ܕܩܛܪܐ إنه ܕܐܝ ܕܪܒܐ ܕܗܘܐ ܢܛܘܪܐ ܠܐܥܐ ميدان ܒܕܟܘܬܢܐ ܟܐܬܝܣ ܚܕܐ ܡܢܗ ܩܙܝܘܬܐ ܕܡܫܓܠܢ ܐܝܒܗ. ܡܫܓܠܢܣܬܢܐ ܐܝ ܕܪܒܐ ܓܡܝܣܡ ܢܡܘܣܐ ܠܓܢ، ܘܗܘܟܐ ܛܘܟܣܐ ܘܠܐ ܢܡܘܣܐ ܠܓܢ ܡܫܪܐ ܩܛܪܐ ܕܐܥܐ ميدانܣܬܢܐ ܩܛܪܝܕܢ، ܘܛܠܝܒܣܬܢܐ ܡ ܟܢܫܐ ܬܒܝܠܝܐ ܕܚܘܙܐ، ܝܥܢܝ، ܐܘܪܚܐ ܡܕܐ ܠܓܢ ܡܢܛܘܪܝ ܐܕܟܘܬܝܕܢ ܐܡ مكتب ܙܒܢܘܝܐ. ܗܬܣܬܢܐ ܚܕܐ ܡܢܗ ܩܙܝܘܬܐ ܕܡܫܓܠܢ ܐܝܒܗ، ܘܒܬܪ إنه ܡܛܠܒ ܡ ܐܬܪ̈ܘܬܐ ܪܒܐ، ܘܡ ܛܘܟܣܐ ܬܒܝܠܝܐ، ܠܓܢ ܕܥܘܕܝ ܠܓܢ ܡܟܠܢ ܐ ܓܘܠܘܬܐ ܘܬܗܙܝܡܐ ܢܦܩܐ ܕܥܡܐ ܡܢ ܐܪ̈ܥܬܝܕܢ ܛܡܐ، ܟܕ ܥܡܐ ܫܪܫܝܐ ܕܠܟܘܠܢ ܐܕܟܘܬܢܟ. ܡܫܓܠܢܣܬܢܐ إنه ܕܡܝܣܡ ܐ ܟܢܫܝܐ ܕܚܪܢܐ ܒܙܒܢܐ ܩܪܝܒܐ. ܘطبعا ܬܘܕܝܘܬܐ ܡܐ ܬܘܕܝܘܬܐ ܠܢܫ̈ܐ ܕܡܫܬܘܬܦ̈ܐ ܘܐܝܩܪܐ ܠܘܕܡܐ ܕܣܗܕ̈ܐ ܘܠܦܝܘܫܝܕܢ. ܗܬܐ ܡܚܬܐ ܐܫܡܐ، إنه ܗܬܐ ܡܕܐ ܕܢܦܩ ܡܢܗ ܗܝ ܐ ܣܥܬܐ ܡܚܝܕܬܐ ܠܫܘܬܐܣܐ ܕܦܪܠܡܢܬܐ ܐܬܘܪܝܐ ܒܓܘܠܘܬܐ. ܐܘܟܝ. ܗܘܟܐ ܡܚܬܐ ܐܫܡܐ. ܝܥܢܝ غلبة ܡܕܐ ܠܟܘܕܥܝܢܐ ܘغلبة ܣܬܐ ܡܕܐ ܡܢ ܟܝܬܘ ܐܝܒܗ ܗܝ ܣܬܐ ܠܟܘܕܥܝܢܐ ܝܥܢܝ، ܒܣ ܡܘ reflex ܙܘ ܡܕܐ، ܝܥܢܝ ܡܢ ܢܣܝܘܢܐ ܕܚܕ ܕܐܡܪ، ܗܬܐ ܠܬܝ ܦܪܠܡܢܬܐ ܩܗܡܝܬܐ. ܚܙܐ ܠܢ ܒܠܟܐ ܩܣܬܐ ܐܪܒܥܐ ܚܡܫܐ شخص 30 ܝܘܡ ܟܣܝܡܝܢܐ ܥܘܕܐ مجلس ܠܟܘܕܥܢܐ ܡܘܢܐ، ܗܘܟܐ ܡܗܠܟܬܐ ܡܨܪܬܐ ܥܡ ܟܘܪܡܢܓܘܐ. ܗܪ ܟܐ ܡܢܝܢܗ ܪܒܐ ܗܘܐ، ܗܪ ܟܐ ܗܘܠܐ 40 ܗܘܐ. ܐܝ، ܐܘܟܝ، ܐܢܕܝܣܐ ܦܪܠܡܢܬܐ ܡܕܐ ܗܢܘܝܐ. ܟܝܬܘ ܦܪܠܡܢܬܐ ܕܐ ܕܘܪܢܘܝܐ ܙܬܢ، ܡܘܬܒܐ ܘܠܟܘܕܥܢܐ ܡܘܢܐ. ܐ ܦܪܠܡܢܬܐ ܐܬܠܬܢܐ ܚܬܐ. ܒܣ ܐܢܐ ܟܘ ܚܘܝܪܢܐ ܒܘܫ ܝܘܠܢܐ ܐܫܡܐ، ܝܥܢܝ ܕܘܫܪܐ ܠܗ ܚܕ ܠܓܢ ܩܕܪ ܡܘܝܕܐ ܓܕܝ، ܝܥܢܝ ܐܘ ܬܥܡܝܪܐ ܗܫ ܢܫ̈ܐ ܚܙܐ ܠܗ ܐܝܢܐ ܩܕ ܡܥܡܪ ܒܝܬܐ. ܒܩܡܝܬܐ ܟܘ ܒܕܐ ܡܘ ܩܛܪܐ، ܟܘ ܩܛܪ ܐܘ ܩܛܪܝܕܐ؟ ܠܐ. ܝܥܢܝ، ܐ ܦܪܠܡܢܬܐ، ܐܘ ܩܛܪܐ ܕܘ infrastructure ܕܝܗܢܐ، ܕܐܬܪܐ ܝܣܬܐ، ܕܡܕܐ structure ܕܟܘܒܥ، ܝܥܢܝ ܟܡܥܡܪ ܝܘ. ܐܝ ܦܪܠܡܢܬܐ ܐܘ ܩܛܪܝܕܐ ܝܘ. ܟܡܐ ܕܐܢܐ ܣܡܠܝ ܩܛܪܐ، ܒܣ ܫܘܪܢܐ ܠܝܬ، ܪܟܢ ܠܝܬ، ܬܪܥܐ ܫܒܟܐ ܠܝܬ، ܐܢܐ ܣܡܠܝ ܦܪܠܡܢܬܐ. ܐܘܟܝ، ܡܢ ܓܡܘܝܕ، ܡܝܟܘ ܓܡܝܕܐ legitimität ܕܐ ܐܝ ܦܪܠܡܢܬܐ ܐܬܐ؟ ܡܝܟܘ ܓܕܘܬܐ؟ ܝܥܢܝ مقاييس، ܟܬܘ ܚܒܪܐ ܒܘ ܣܘܝܕܝ gräsrotsrörelse، ܝܥܢܝ ܡܢܝܘ ܗܕ ܟܬܠܘܟ ܩܘܪܡܐ، ܩܘܪܡܐ ܥܠ ܐܪܥܐ، ܝܥܢܝ ܘܪܝܕܐ. ܘܪܝܕܐ ܡܨܪܐ ܒܘ ܥܡܐ، ܠܐ. ܐܢܐ ܡܚܬܠܝ ܟܐܬܝܢܐ ܡܠܠܥܠ ܥܠ ܡܩܪܥܟܘ، ܐܢܐ ܓܡܩܪܢܐ ܗܬܘ ܓܣܝܡܝܬܘ. ܠܟܣܡܢܘ. ܗܝ مثل ܠܟܣܡܢܘ ܝܥܢܝ. ܡܢ ܓܣܝܡܬ؟ ܗܝ ܝܥܢܝ ܠܓܢ ܕܘܝܢܐ ܫܪܝܪܐ ܣܬܢܐ ܕܡܪܢܐ إنه ܝܥܢܝ ܗܢܐ ܟܠܢ ܡܕܐ ܕܟܕܥܢܐ ܠܗ ܝܥܢܝ، إنه ܗܢܐ ܟܠܢ ܓܪܢܢ ܘحتى ܒܐܘܪܚܐ ܐܝ ܕܪܒܐ ܕܣܝܡܝ ܓܘܒܘܝܐ ܠܓܢ ܡܢܩܢ ܗܘܟܐ ܦܪܠܡܢܬܐ. ܝܥܢܝ ܟܠܢ ܟܒܥܝ ܕܣܝܡܝ ܠܗ ܒܐܘܪܚܐ ܩܪܝܒܐ، ܒܣ ܒܥܝܢ ܕܙܒܢܐ ܣܬܢܐ ܟܝܬܘ ܢܫ̈ܐ ܟܡܝ ܦܪܠܡܢܬܐ ܗܘ ܕܟܣܘܝܡ ܢܡܘܣܐ ܝܘ. ܗܘ ܕܟܡܨܕܩ ܐ ܦܠܚܘܢܐ ܕܓܡܝܣܘܡܝ، ܓܡܐܟܕ عليه ܘܓܡܘܩܥ عليه. طيب، ܐܝܟܘܢܐ ܐܢ ܢܡܘܣܐ ܠܝܢܐ ܐܬܪܐ ܓܡܝܣܘܡܝ، ܠܝܢܐ ܕܘܟܬܐ، ܓܠܘܙܡ ܢܩܝܟܐ ܡܝ ܬܚܬܝ ܐ ܬܚܘܡܐ، ܡܝ ܬܚܬܝ ܐܢ ܢܫܡܘܢܐ، ܡܝ ܬܚܬܝ، ܝܥܢܝ ܟܡܪܢܐ ܐܫܘܐ ܠܗ ܟܝܒܐ ܩܛܪܐ غلبة، ܒܣ ܕܘܣܐ ܝܘ ܣܝܡܐ ܐܚܢܐ ܠܟܡܝܢܐ ܠܘ ܚܪܒܐ ܠܘ ܛܘܒܐ، ܒܣ ܡܕܐ ܗܘܝ ܒܝܢ ܕܐܥܐ ميدان ܓܠܘܙܡ ܡܫܓܠܝܢܐ ܥܠܗ. ܘܓܚܙܝܢܐ ܐܝ ܝܘܡܐ ܩܘܡܝܢܢܐ، ܟܛܠܒܝܢܐ ܟܘܫܘܪܐ ܟܠ ܫܘܬܐܣܐ ܡܫܘܬܐܣܐ ܕܐܥܐ ميدان ܕܡܛܐ ܠܨܒܘܬܐ ܕܐܥܐ ميدان ܒܐܘܪܚܐ ܕܓܚܙܐ ܠܗ ܗܘ ܠܚܝܡܐ. ܒܣ ܟܡܝ ܚܕ ܡܐ ܟܡܝ دايماً ܙܒܢܐ ܝܘ ܗܘ ܕܟܚܘܟܡ مقاييس ܗܢܐ ܡܝܕܢܐ ܛܪܝܨܐ ܘܠܐ ܠܐ. ܐܘܟܝ، ܫܘܦܥܝܢܐ ܥܠ ܐܘ ܚܪܘܝܐ، ܗܬܐ ܡܘܕܥܢܘܬܐ، ܝܥܢܝ غلبة ܢܩܘܬܐ ܐܚܢܐ ܒܘ تلفزيون ܟܘ ܡܫܓܘܠܝܢܐ ܥܠ ܐܘ ܗܢܐ ܕܝܛܝܘܬܐ ܘܥܠ ܣܬܪܘܟܬܘܪܐ ܕܟܘ ܗܢܐ ܒܐܘܪܘܦܐ ܘܒܘ ܣܘܝܕ، ܘܐܚܢܐ ܣܬܐ ܣܗܡܐ ܡܟܢܫܢܝ ܦܠܩܘ، ܝܥܢܝ ܟܠܘܙܡ ܡܝܕܝܢܐ ܐܝ ܡܫܬܐܠܢܘܬܝܕܢ، ܐܗ ܚܒܪ̈ܢܐ ܕܢܘܙܓܢ ܟܠܕܘܝܐ ܚܩܘ ܒܪܘܚܝܘ، ܝܥܢܝ ܗܢܝ ܟܡܐ ܟܬܒܝܘܬܐ ܟܡܢܚܬܝ ܒܝ ܡܕܝܐ ܕܣܘܝܕܝܐ، ܘܡܐ ܩܡ ܒܟܡܐ ܝܘܡܐ ܡܢܚܬܐ artikel ܥܠܝܗܢ، ܥܠܘ ܩܛܠܘ، ܥܠܘ ܗܓܘܡܘ، ܥܠܘ ܡܚܘܝܘ، ܝܥܢܝ ܒܘ ܣܠܚ، ܝܥܢܝ ܟܝܒܘܟ ܕܡܐ ܕܟܝܬܘ ܩܪܘܒܘ ܐܕܝܘܡ ܒܘ ܣܘܝܕ. ܙܬܪ ܡܘ ܣܘܝܕ، ܒܠܟܐ ܒܐܘܪܘܦܐ ܣܠܚ ܠܐ ܟܡܝܬܣܬܥܡܠ. ܝܥܢܝ ܠܝܬܘ ܝܘܡܘ ܕܠܐ ܟܫܘܦܥ، ܕܠܐ ܟܡܝܬܩ ܒܕܘܟܬܘ ܡܕܐ. ܐܢܐ ܩܐ ܐܘܙܓܢ ܘܝܥܩܘܒ ܐܡܝ، ܝܥܢܝ ܠܐ ܟܡܛܝܬܘ ܠܕܘܟܬܘ ܒܘ شكل، ܒܝ Mentalität، ܒܘ ܣܝܣܬܡܢܘ. ܝܥܢܝ ܗܢܝ غلبة ܢܩܘܬܐ ܟܡܨܒܪܝ، ܐܝ ܥܠܬܘ ܕܡܣܠܢܝ ܕܟܘܐ ܒܘ ܣܘܝܕ، ܐܘ ܡܕܐ ܕܟܘܐ ܐܘ ܚܬܘ، ܡܐܦܝܐ ܕܟܬܝܘ ܡܨܪܬܘ ܒܥܫܪܝܘܬܐ. ܐܝ ܥܫܪܬܘ ܟܡܣܝܡܘ ܐܘ ܫܘܓܠܘ ܒܚܕ، ܘܟܡܚܬܘܠܗ ܒܩܕܘܠܐ ܕܚܕ ܢܥܝܡܘ ܒ15، 16 ܫܢ̈ܐ، ܘܗܢܘ ܠܐ ܟܘܟܠ ܚܒܫܝܘ ܒܘ ܣܘܝܕ. ܓܕܘ ܒܠܗ ܐܘܟܐ ܗܢܘ program ܕܝ ܥܠܝܡܘܬܘ، ܝܥܢܝ ܗܢܘ ܠܐ ܬܝܘ حبس. ܘܗܢܝ ܟܡܕܘܡܝ ܒܘ ܫܘܓܠܬܐ. ܡܘܟܐ ܟܡܝ، ܐܝܕܐ ܟܒܥܝܬܘ ܡܛܝܬܘ ܠܘ ܩܘܪܡܘ ܕܘ ܫܘܠܢܘ، ܓܚܟܡܝܬܘ ܐܢܐ ܡܘܬܬܐ، ܐܡܐ ܐܒܒܘܢܐ، ܝܥܢܝ ܐܪܒܬܐ ܓܙܒܛܝܬܢ، ܡܝܕܝ ܕܗܢܝ موديل ܡܘ ܡܕܢ ܚܘܡܨ ܗܘܝܘ ܟܘܬܐ، ܓܡܣܝܡܝ، ܘܗܬܐ غلبة ܡܕܐ ܫܟܚܬܘ ܝܘ، ܒܬܘܪܟܝܐ ܣܬܐ، ܒغلبة ܡܢܬܪܐ ܐܘܬܢܝ ܝܥܢܝ، ܐܘ ܫܘܓܠܘ ܓܡܣܝܡܝ ܠܗ ܡܚܬܝ ܠܗ ܒܩܕܘܠܐ ܕܢܥܝܡܐ ܠܐ ܓܢ ܗܢܟ ܠܐ ܡܝܚܫܒܝ. ܠܐ ܡܝܚܫܒܝ. ܝܥܢܝ، ܐܘ ܡܕܐ ܐܘ ܙܒܕܝܕܐ ܟܝܬܘ ܩܛܪܘ ܕMentalität، Struktur ܚܬܘ ܝܘ، ܘܐܘ system ܕܟܝܬܘ ܪܟܝܘ ܒܘ ܣܘܝܕ ܠܐ ܬܝܘ ܚܕܝܪܘ ܠمسائل ܐܢܝ. ܘܟܘܛܠܒܝ، ܝܥܢܝ ܐܘܢܘ ܟܘܐܠܝ ܡܗܘܐ ܫܩܘܠܘ ܥܡ ܓܠܝܘܢܘܪ̈ܐ غلبة ܒܘ ܣܘܝܕ، ܠܐ ܟܘܦܗܡܝ، ܠܐ ܟܘܚܘܙܢ ܐܘ ܫܝܘܠܘ ܡܝ ܚܣܪܬܐ، ܘܗܪܟܐ ܐܚܢܢ ܐܢܐ ܟܠܘܙܡ ܡܦܗܡܝܢܢ ܐܗ ܩܛܪܐ ܐܢܝ، ܘܐܗ ܚܒܪܘܢܐ ܕܢܘܙܓܢ ܘܝܥܩܘܒ ܡܕܐ ܐܝ مسؤولية ܟܡܚܝܣܝ ܐܘ ܪܥܝܘܢܘ ܥܡܘܝܘ ܒܘ ܣܘܝܕ، ܥܠܘ ܫܝܘܠܢܘ. ܟܘܡܢܘ ܓܚܬܡܝܢܐ ܠܗ ܫܡܥܢ ܡܕܐ ܚܪܘܝܘ؟ ܠܝܬ ܡܕܐ ܚܬܘ. ܐܘܟܝ، ܡܦܪ̈ܓܘܢܐ ܡܝܩܪ̈ܐ ܗܬܐ ܒܐܝ ܬܫܪܝܬܐ ܕܢ ܕܛܝܒܐ ܕܐܕܝܘܡܐ، ܕܚܙܝܠܟܘ ܘܚܕܘ ܥܠܘ ܕܪܒܘ ܕܘ Facebook، ܕܘ YouTube live. ܟܒܥܝܢܐ ܡܢܟܘ ܒܪܒܙܝܬ ܠܗ، ܦܠܓܝܬ ܠܗ، ܟܬܒܝܬܘ ܐܟ comment ܘܠܘ ܠܐ ܟܘܩܕܪܝܢܐ ܘܚܕܘ ܩܘܪܝܢܐ ܢܣܬܐ ܕܡܦܢܝܢܐ ܥܠܝܟܘ. ܒܣ غلبة ܛܘܝܘ، ܐܘ ܡܕܐ ܕܟܘܡܝܬܫܓܠ ܗܪܟܐ، ܡܝܣܡ ܕܘܪܫܘ ܥܠܗ، ܡܝܣܡ débat ܥܠܗ، ܒܝܢ ܕܡ ܦܪ̈ܓܘܢܐ ܣܬܐ. ܝܘܡܘܬܐ ܟܘܩܕܪܝܢܐ ܡܝܕܝܢܐ ܩܘܪܝܢܢ، ܝܘܡܘܬܐ ܠܐ ܟܘܩܕܪܝܢܐ. ܚܕܡܠܢ ܗܘܝܘ ܗܕܘܡܐ ܒܩܢܠܐ ܕܢ ܒܘ YouTube ܘܒܘ Facebook، ܟܠ ܬܘܒܐ ܬܚܪܙܬܘ live، ܓܕ ܢܦܩܘ ܓܒܝܟܘ direct، ܓܕ ܗܘܠܟܘ ܚܒܪܘܡܝܢܐ. ܗܘ ܚܒܪ̈ܢܝ ܟܡܝܢܢܟܘ ܬܘܕܝ ܕܡܦܪܓܟܘ، ܦܝܫܝܬܘ ܒܫܠܘܡܐ ܘܠܠܝܘ ܛܘܒܘ.